ܡܢ ܓܘ ܣܗܡܐ ܬܪܝܢܐ ܕܚܘܪܙܢ ܩܐ ܐܕܝܘܡ ܝܘܡܐ. ܫܪܚ ܠܗ ܣܗܡܐ ܕܚܘܪܙܢ ܒܨܠܘܬܐ ܡܪܢܝܬܐ ܕܡܫܝܚܐ ܡܘܠܦܐ ܠܗ ܩܐ ܬܠܡܝ̈ܕܗ، ܐܝܡܢ ܛܠܒ ܠܗܘܢ ܡܢܗ ܕܐܟܝ ܨܠܝ ܨܠܘܬܐ. ܘܐܗܐ ܨܠܘܬܐ ܗܠ ܐܕܝܐ ܐܚܢܢ ܐܫܘܪ̈ܝܐ ܨܠܚ ܠܗ ܒܕܐܢܝ ܚܒܪ̈ܝܐ ܐܨܠܝ̈ܐ ܕܡܫܝܚܐ ܪܬܝܡܐ ܠܗ، ܝܥܢܝ ܗܘܡܙܡܐ ܠܗ ܩܐ ܬܠܡܝ̈ܕܗ، ܝܥܢܝ ܒܠܫܢܐ ܣܦܪܝܐ ܐܬܘܪܝܐ ܕܢܘܟܪ̈ܝܐ، ܕܝܠܢܝܐ ܕܝܗܘܕܝ̈ܐ ܡܘܬܒ ܠܗܘܢ ܥܠܗ ܠܫܢܐ ܐܪܡܝܐ، ܝܥܢܝ Aramaic language. ܐܗܐ ܨܠܘܬܐ ܗܠܒܬ ܐܝܟ ܡܘܬܒ ܠܝ ܩܐ ܕܝܘܟܘܢ ܐܚܢܢ ܐܝܬܠܢ ܡܢܗ ܒܥܒܪܬܐ ܓܘ lobby ܕtelevision station ܒܝܬ ܢܗܪܝܢ. ܐܗܐ ܠܘܚܐ ܒܕܐܢܝ ܚܒܪ̈ܢܐ ܐܨܠܝ̈ܐ ܡܘܬܒܐ ܠܓܘܕܐ ܬܡܐ. ܩܪܢ ܩܐ ܕܝܘܟܘܢ، ܘܐܘ ܕܡܚܙܐ ܠܗ ܐܗܐ ܠܘܚܐ، ܐܝܬܠܢ ܚܕ photograph، ܚܕ ܫܟܠܐ ܕܫܩܝܠܗ، ܡܚܙܐ ܠܗ ܩܐ ܕܝܘܟܘܢ ܐܗܐ ܨܠܘܬܐ. ܡܢܗ ܡܢܝ ܩܪܚ ܠܗ ܐܗܐ ܨܠܘܬܐ، ܝܥܢܝ ܟܠܢ ܡܘܕܠܐ ܨܠܚ ܠܗ ܐܗܐ ܨܠܘܬܐ. ܐܗܐ ܨܠܘܬܐ ܗܕܟܐ ܡܪܢ ܡܘܠܦܐ ܠܗ ܩܐ ܬܠܡܝ̈ܕܗ: ܐܒܘܢ ܕܗܘ ܫܡܝܐ، ܒܝܬ ܐܝܬܠܗ ܛܦܐ ܚܘܬܗ، ܒܬ ܗܘܝܐ ܐܒܘܢ ܕܗܘ ܫܡܝܐ، ܠܐ ܕܒܝܬ ܫܡܝܐ. ܐܒܘܢ ܕܗܘ ܫܡܝܐ، ܢܬܩܕܫ ܫܡܟ، ܬܐܬܐ، ܬܐܬܐ ܡܥܢܝܐ ܐܬܐ ܠܗ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܐܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܝܢ ܩܐ ܐܕܝܘܡ ܝܘܡܐ. ܘܫܒܘܩ ܠܢ ܚܘܒܝܢ ܘܚܛܗܝܢ. ܓܘ ܨܠܘܬܢ ܒܠܫܢܐ ܣܘܕܝܐ ܐܚܢܢ ܐܚܟܝ ܡܕܟܪܚ ܚܒܪܐ ܕܚܘܒܝܢ. ܚܘܒܝܢ ܡܥܢܝܐ ܝܠܗ ܓܢܗ̈ܬܢ. ܐܝܢܐ ܡܪܢ ܡܘܦܠܚ ܠܗ ܬܪܝ ܚܒܪ̈ܐ: ܚܘܒܝܢ ܘܚܛܗܝܢ، ܝܢ ܚܛܝܬ̈ܢ ܘܚܠܛܢ. ܐܢܐ ܠܐ ܝܘܢ ܒܝܕܥܝܐ ܐܢܝ ܕܝܢܐ ܬܘܪܓܡܗ ܝܢ ܡܥܒܪܗ ܐܗܐ ܨܠܘܬܐ ܥܬܝܩܬܐ ܠܠܫܢܐ ܣܘܕܝܐ ܩܡܘܕܝ ܡܘܢܫܝܐ ܝܢܐ ܒܚܒܪܐ ܕܚܛܗܝܢ. ܚܛܗܝܢ ܝܗܒܠ ܚܕ ܡܥܢܝܐ ܦܪܝܫܐ ܡܢ ܚܝܒܝܢ. ܗܕܟܐ ܚܕ ܒܨܘܪܘܬܐ ܒܚܙܝܐ ܝܘܚ. ܝܥܢܝ ܐܢ ܐܡܪܚ ܐܚܢܢ ܨܠܝܘܚ ܗܝ ܨܠܘܬܐ ܕܡܪܢ ܡܘܠܦܐ ܠܗ ܩܐ ܬܠܡܝ̈ܕܗ، ܐܚܢܢ ܡܢܕܘܝܐ ܚܕ ܚܒܪܐ ܡܢܗ. ليش؟ ܩܡܘ؟ So ܐܝܡܢ ܨܠܚ ܠܗ ܐܗܐ ܨܠܘܬܢ، ܡܪܢ ܗܕܟܐ ܨܘܠܝܐ ܠܗ: ܘܫܒܘܩ ܠܢ ܚܘܒܝܢ ܘܚܛܗܝܢ، ܐܝܟܢܐ ܕܐܦ ܐܚܢܢ ܫܒܩܢ ܠܚܝܒܝܢ. ܠܐ ܝܠܗ ܒܐܡܪܐ ܕܝܢܢ ܕܪܢ، ܠܚܝܒܝܢ، ܝܥܢܝ ܐܢܝ ܕܝܢܐ ܥܒܝܕܐ ܓܢܗܐ ܥܠܢ. ܘܠܐ ܬܥܠܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܛܠ ܕܝܠܟ ܝܠܗ، ܝܢ ܕܝܘܟ ܝܠܗ، ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ ܐܡܝܢ. ܚܙܝ ܟܡܐ ܨܠܘܬܐ. ܐܢܝ ܝܢܐ ܐܢ ܚܒܪ̈ܢܐ ܦܝܫ ܠܗܘܢ ܪܬܝܡܐ ܒܡܫܝܚܐ ܡܢ ܦܘܡܐ ܩܕܝܫܐ ܕܡܫܝܚܐ ܕܝܗܘܐ ܐܠܗܐ. ܐܝܢܐ ܒܚܙܝܐ ܝܘܚ ܐܝܡܢ ܬܘܪܓܡܘܚ ܠܫܢܐ ܣܘܕܝܐ ܐܝܟ ܥܝܕܐ، ܡܘ ܝܘܚ ܫܘܚܠܦܐ ܓܘܗ؟ ليش؟ ܩܡܘ؟ ܩܪܢ ܩܐ ܕܝܘܟܘܢ ܚܕܐ ܓܗܐ ܐܚܪܬܐ. ܐܒܘܢ ܕܗܘ ܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܐܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܘܚܛܗܝܢ، ܐܝܟܢܐ ܕܐܦ ܐܚܢܢ ܫܒܩܢ ܠܚܝܒܝܢ، ܘܠܐ ܬܥܠܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܛܠ ܕܝܠܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ ܘܐܡܝܢ. ܚܕܟܡܐ ܐܡܪܝ ܐܢ ܘܐܡܝܢ، ܠܐ ܝܠܗ؟ ܚܕܐ ܓܗܐ. ܒܠܫܢܐ ܣܘܕܝܐ، ܐܝܐ ܟܠܘܟܘܢ، ܨܠܘܬܐ ܠܐ ܟܠܘܟܘܢ. ܐܝܢܐ ܐܗܐ ܝܠܗ ܨܠܘܬܐ ܕܨܠܚ ܠܗ ܒܠܫܢܐ ܣܘܕܝܐ، ܕܐܡܪܚ ܐܒܘܢ ܕܒܫܡܝܐ ܦܐܫ، ܐܒܘܢ ܡܥܢܝܐ ܒܒܢ ܒܫܡܝܐ، ܐܒܘܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܝܥܢܝ ܨܒܝܢܘܟ ܡܥܢܝܐ ܝܠܗ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܢ ܕܣܘܢܩܢܐ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܘܒܝܢ، ܠܐܟܐ ܚܘܒܝܢ، ܚܛܗܝܢ ܠܐ ܡܕܟܪܚ ܠܗ، ܘܫܒܘܩ ܠܢ ܚܘܒܝܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܚܝܒܝܢ. ܝܥܢܝ ܫܒܘܩ ܠܗܘܢ ܓܢܗ̈ܬܐ ܕܝܢ، ܐܝܟ ܕܐܚܢܢ ܫܒܝܩ ܠܢ ܓܢܗ̈ܬܐ ܕܐܚܪ̈ܢܐ. ܚܝܒܝܢ ܐܢܝ ܕܝܢܐ ܥܒܝܕܐ ܓܢܗܐ ܥܠܢ. ܡܓܕ ܕܐܡܪܚ ܘܠܐ، ܐܚܢܢ ܐܚܟܝ ܐܡܪܚ ܠܐ ܫܒܘܩ ܠܢ، ܠܐ ܡܘܪܬ ܠܢ ܓܘܪܒܐ. ܐܝܢܐ ܒܘܫ ܕܘܙ ܬܪܓܡܬܐ ܡܥܒܪܬܐ ܝܠܗ ܠܐ ܫܒܩܬ ܠܢ، ܝܡܪܚ ܒܠܫܢܐ ܣܦܪܝܐ ܝܠܗ ܘܠܐ، ܝܥܢܝ ܡܢ ܒܬܪ ܗܡܙܘܡܐ ܝܠܗ ܒܘܬ ܚܘܒܝܢ ܓܢܗ̈ܬܢ، ܐܚܢܢ ܓܢܗ̈ܬܐ ܐܚܪ̈ܢܐ ܫܒܝܩܐ ܠܢ. ܒܐܡܪܐ ܝܠܗ ܘܠܐ، ܝܥܢܝ ܝܠܗ ܗܘ ܡܢܕܝ ܕܬܪܝ ܕܒܛܠܒܚ ܡܢ ܐܠܗܐ. ܠܐ، ܒܐܡܪܐ ܫܒܘܩ ܠܢ ܚܘܒܝܢ، ܒܬܪ ܒܬ ܐܬܚ ܘܘ ܬܡܐ ܝܠܗ، ܡܥܢܝ ܗܘ ܡܢܕܝ ܕܬܪܝ ܒܛܠܒܚ ܡܢ ܐܠܗܐ، ܓܘ ܠܫܢܐ ܣܦܪܝܐ ܒܐܡܪܐ، ܘܠܐ، ܡܘܕܝ ܝܠܗ ܒܐܡܪܐ؟ ܘܠܐ ܬܥܠܢ، ܠܐܟܐ ܡܥܢܝܐ ܝܠܗ ܠܐ ܫܒܩܬ ܠܢ ܕܥܒܪܚ ܓܘ ܓܘܪܒܐ. ܠܐ ܝܠܗ ܩܕ ܐܚܢܢ ܝܡܪܚ ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܚܬܘܢ ܡܫܝܚܐ ܐܠܗܢ ܘܡܚܝܢܢ ܒܫܩܠܐ ܝܠܗ ܒܐܝܕܢ ܒܐܩܠܢ، ܪܦܘܝܢ ܝܠܗ ܓܘ ܓܘܪܒܐ ܩܕ test ܥܒܕ ܠܢ، ܓܪܒ ܠܢ. ܐܠܗܐ ܠܐ ܥܒܪ ܓܘ ܕܐܢܝ ܫܘܠܢ̈ܐ. ܐܠܗܐ ܫܒܘܩ ܡܢ ܚܘܒܐ ܕܐܝܬ ܠܗ ܩܐ ܒܪܢܫܐ ܚܕ ܡܢܕܝ ܐܚܪܢܐ ܠܝܬ ܠܗ. ܝܥܢܝ ܥܒܕ ܐܚܬܘܢ ܐܠܗܐ ܐܝܬ ܠܗ ܣܢܝܬܐ ܕܪܩܘܒܠ ܕܝܢ، ܡܥܒܘܪܢ ܠܓܘ ܓܘܪܒܐ، ܒܐܡܪܐ ܕܚܘܠ ܚܙܚ ܕܐܟܝ ܦܠܛܬ ܠܗ ܓܢܘܟ ܡܢ ܕܐܗܐ ܓܘܪܒܐ. ܠܐ، ܡܥܒܪܬܐ ܚܠܛܐ ܝܠܗ. ܘܠܐ ܫܒܘܩ ܠܢ ܕܥܒܪܚ ܓܘ ܓܘܪܒܐ. ܝܥܢܝ ܐܢܬ ܒܪܙܐ ܕܝܘܟ ܠܐ ܫܒܩܬ ܠܢ ܕܥܒܪܚ ܓܘ ܓܘܪܒܐ. ܐܠܐ ܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܚܕܐ ܓܗܐ ܐܚܪܬܐ. ܐܒܘܢ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܢ ܣܘܢܩܢܐ ܐܕܝܘܡ ܝܘܡܐ، ܘܫܒܘܩ ܠܢ ܚܘܒܝܢ، ܐܝܟܐ ܕܐܦ ܐܚܢܢ ܫܒܝܩ ܠܢ ܚܝܒܝܢ. ܘܠܐ ܫܒܘܩ ܠܢ ܕܥܒܪܚ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. So ܐܘܐ ܗܝ ܨܠܘܬܐ ܟܪܝܬܐ ܘܚܠܝܬܐ ܕܡܪܢ ܡܘܩܪܒܐ ܠܗ، ܣܒܒ ܐܝܡܢ ܓܘ ܬܪܝ ܐܘܢܓܠܣܛ̈ܐ ܝܢ ܬܠܬܐ ܐܘܢܓܠܣܛ̈ܐ، ܐܢܝ ܕܝܢܐ ܟܬܝܒܐ ܚܕܬܐ، ܟܬܒܐ ܕܚܕܬܐ، ܡܢܐ ܩܕ ܬܠܡܝ̈ܕܐ ܛܠܒ ܠܗܘܢ ܡܢܗ، ܠܐ ܝܠܗ؟ ܩܪܝܡܘܢ ܠܗ ܩܕ ܚܙܝܬܘܢ ܐܢܐ ܫܪܝܢ ܓܘ ܕܐܗܐ ܗܡܙܡܬܐ. ܐܝܢܐ ܓܘ ܚܕ ܝܢ ܬܪܝ ܬܠܡܝ̈ܕܐ، ܡܬܝ ܚܕ ܡܢܝܗܝ ܝܠܗ، ܠܐ ܝܠܗ ܟܬܝܒܐ ܗܕܟܐ ܩܕ ܬܠܡܝ̈ܕܐ ܒܛܠܒܐ ܝܢܐ ܡܢܗ. ܗܘ ܐܝܡܢ ܡܠܘܦܐ ܝܠܗ ܕܐܟܝ ܨܠܝ ܨܠܘܬܐ، ܗܪ ܚܕ ܪܫܐ ܥܒܪܐ ܝܠܗ ܓܘ ܕܐܗܐ. ܠܐ ܝܠܗ ܒܐܡܪܐ ܩܐ ܬܠܡܝ̈ܕܐ، okay، ܐܚܬܘܢ ܛܠܒ ܠܘܟܘܢ ܡܢܝ ܩܕ ܐܢܐ ܡܠܦܢܘܟܘܢ ܕܐܟܝ ܨܠܝܬܘܢ ܨܠܘܬܐ. ܓܘ ܐܘܢܓܠܝܘܢ ܡܬܝ ܠܝܬ ܐܗܐ ܡܢܕܝ ܩܕ ܬܠܡܝ̈ܕܐ ܒܛܠܒܐ ܝܢܐ ܡܢܗ. ܘܟܐ ܐܡܪܝ ܩܕ ܐܘܢܓܠܣܛܐ ܡܬܝ ܐܨܠܗ ܝܗܘܐ ܐܫܘܪܝܐ، ܘܐܝܐ ܪܒܐ ܫܪܝܪܬܐ ܝܠܗ. ܣܒܒ ܐܚܟܝ ܗܘ ܟܬܝܒܐ ܠܗ ܐܘܢܓܠܝܘܢ ܡܫܝܚܝܬܐ ܒܠܫܢܐ ܐܬܘܪܝܐ ܐܨܠܝܐ. ܣܒܒ ܟܐ ܐܡܪܝ ܚܕܟܡܐ ܡܢ ܟܬܒ̈ܐ ܫܬܐ ܐܡܪܝ ܩܕ ܠܘܩܐ، ܡܪܩܘܣ، ܝܘܚܢܢ، ܐܢܝ ܐܘܢܓܠܝܘܢ ܡܫܝܚܐ ܟܬܝܒܐ ܠܗܘܢ ܒܠܫܢܐ ܓܪܝܟܝܐ. ܟܡܐ ܕܘܙ ܟܡܐ ܚܠܛܐ، ܚܘܫܘܢ ܗܡܙܡܘܢ ܡܢ ܕܐܢܝ ܕܝܠܗ ܪܫܐ ܕܚܕ ܒܘܫ ܓܘܪܐ ܡܢ ܕܐܗܐ ܪܫܐ ܕܝܝ. ܒܘܫ ܝܕܥܝ ܕܐܢܝ ܒܣܠܐ. ܐܝܢܐ ܐܝܟ ܕܐܢܐ ܩܪܝܘܢ ܓܘ ܡܒܘܥ̈ܐ ܦܪ̈ܝܫܐ، ܩܕ ܐܚܟܝ ܐܘܢܓܠܣܛܐ ܡܪܝ ܡܬܝ ܟܬܝܒܐ ܠܗ ܬܫܥܝܬܐ ܕܡܫܝܚܐ، ܐܢܐ مذكرات ܕܝܗ، ܐܢܐ ܗܡܙܡܝܬ̈ܐ ܕܝܗ. ܡܬܝ ܘܐܢܐ ܬܠܬܐ ܐܘܢܓܠܣܛ̈ܐ ܠܐ ܝܢܐ ܚܙܝܐ ܘܪܩܐ ܟܬܝܒܐ ܓܘܗ ܐܘܢܓܠܝܘܢ ܡܫܝܚܝܬܐ، ܝܢ ܡܫܚܕܬܐ ܕܡܫܝܚܐ. ܐܢܝ ܟܠ ܐܢܐ ܡܛܥܢܘܝܬ̈ܐ ܚܙܝܬܘܢ ܓܘ ܕܐܢܐ ܐܪܒܥܐ ܟܬܒ̈ܐ ܕܝܗ ܟܬܝܒܐ ܝܢܐ ܡܢ ܣܦܝܢܘܝܬ̈ܐ ܕܝܗܘܐ ܓܘ ܥܠܡܐ. ܝܥܢܝ ܫܢ̈ܐ ܡܢ ܒܬܪ ܡܪܢ ܝܫܘܥ ܡܫܝܚܐ ܣܩܠܗ ܠܘܬ ܒܒܗ، ܣܘܠܩܐ ܕܡܫܝܚܐ ܠܫܡܝܐ، ܥܒܪܘ ܪܒܐ ܫܢ̈ܐ، ܚܕܟܡܐ ܡܢܗ 10، 20، 30 ܫܢ̈ܐ، ܡܢ ܒܬܪ ܗܕܐ ܐܢܐ ܐܘܢܓܠܣܛ̈ܐ ܟܬܝܒܐ ܠܗܘܢ ܐܗܐ ܐܘܢܓܠܝܘܢ. So ܬܡܐ ܠܝܬ ܗܘܐ ܠܗܘܢ ܚܕ ܟܬܒܐ، ܐܙܠܝ ܗܘܘ reference ܥܒܕܝ ܗܘܘ ܠܟܬܒܐ ܚܙܝ ܗܘܘ، ܘܡܪܢ ܝܫܘܥ ܡܫܝܚܐ ܕܠܐ ܝܠܗ ܟܬܝܒܐ ܐܘܦ ܚܕ ܟܬܒܐ، ܘܠܐ ܝܠܗ ܟܬܝܒܐ ܐܘܦ ܚܕ ܐܓܪܬܐ، ܫܒܘܩ ܡܢ ܕܗܝ ܐܓܪܬܐ ܕܚܢܢ ܛܘܠܪܐ، ܕܢܘܒܠܐ ܠܗ ܡܢܗ ܝܗܒܐ ܠܗ ܩܐ ܐܒܓܪ ܘܟܡܐ، ܐܝܢܐ ܠܐ ܝܗܘܐ ܐܓܪܬܐ، ܡܫܝܚܐ ܫܩܝܠܗ ܩܢܝܐ ܩܠܡܐ ܘܟܬܝܒܐ، ܚܢܢ ܛܘܠܪܐ ܘܣܦܪܐ ܕܡܠܟܐ ܐܚܝܩܪ، ܝܢ ܐܒܓܪ ܘܟܡܐ، ܐܡܝܪܗ ܫܩܘܠ ܠܗ ܢܒܠܐ ܩܐ ܡܪܘܟ. ܠܐ، ܬܫܥܝܬܐ ܒܐܡܪܐ ܝܠܗ ܐܝܡܢ ܚܢܢ ܛܘܠܪܐ ܒܫܡܥܐ ܗܘܐ، ܐܝܡܢ ܟܕ ܠܗ ܕܐܙܠ ܗܘܐ ܠܐܘܪܗܝ، ܒܣܡ ܗܘܐ ܠܗ ܡܪܗ، ܡܫܝܚܐ ܐܡܝܪܗ ܐܕܝܐ ܠܝܬ ܠܝ ܥܕܢܐ. ܐܡܝܪܗ ܐܝܡܢ ܝܣܩܢ ܠܘܬ ܒܒܝ ܒܫܡܝܐ ܒܫܕܪܢ ܠܘܟ ܚܕ ܡܢ ܬܠܡܝ̈ܕܐ ܕܝܝ. So، ܚܢܢ ܛܘܠܪܐ ܒܐܡܪܐ ܗܘ ܐܢܐ ܡܐܡܪ̈ܐ ܟܬܝܒܐ ܝܠܗ ܐܝܡܢ ܕܝܗܘܐ ܒܕܝܪܐ ܠܒܝܬܐ ܕܓܢܗ ܓܘ ܐܘܪܗܝ، ܒܐܘܪܚܐ ܒܐܡܪܐ ܐܢܐ ܡܘܕܝ ܗܘܐ ܫܡܝܥܐ، ܡܘܕܝ ܗܘܐ ܫܡܝܥܬܐ ܢܬܗ ܡܢ ܡܫܝܚܐ ܟܬܝܒܐ ܝܠܗ، ܐܝܡܢ ܡܛܝܐ ܝܠܗ ܠܐܘܪܗܝ ܐܢܐ ܚܒܪ̈ܢܐ ܒܩܪܝܐ ܝܠܗ ܩܐ ܕܝܗ. So ܡܪܢ ܝܫܘܥ ܡܫܝܚܐ ܐܘܦ ܚܕ ܐܓܪܬܐ ܠܐ ܝܠܗ ܟܬܝܒܐ، ܐܘܦ ܚܕ ܟܬܒܐ ܠܐ ܝܠܗ ܟܬܝܒܐ. ܐܢܐ ܡܢܕܝܢ̈ܐ، ܐܢܐ ܡܐܡܪ̈ܐ، ܐܢܐ ܦܬܓܡ̈ܐ ܕܝܬܘܢ ܡܫܡܘܥܐ ܓܘ ܕܐܢܐ ܐܪܒܥܐ ܐܘܢܓܠܣܛ̈ܐ، ܐܢܝ ܝܗܘܐ ܓܘ ܣܦܝܢܘܬܐ، ܦܝܫܐ ܝܗܘܐ ܓܘ ܥܠܡܐ. ܐܠܗ ܣܒܒ ܒܬ ܚܙܝܬܘܢ contradiction. ܐܢ ܥܒܕܝܬܘܢ ܦܘܚܡܐ comparison ܓܘ ܕܐܢܐ ܐܪܒܥܐ ܐܘܢܓܠܝܘܢ̈ܐ، ܒܚܙܝܬܘܢ ܡܪܝ ܡܬܝ ܚܕ ܡܢܕܝ ܒܟܬܒܐ، ܠܘܩܐ ܚܕ ܡܢܕܝ ܐܚܪܢܐ ܒܟܬܒܐ ܝܠܗ، ܡܪܩܘܣ ܚܕ ܡܢܕܝ ܐܚܪܢܐ ܒܟܬܒܐ ܝܠܗ، ܝܘܚܢܢ ܗܘ ܕܐܘܢܓܠܝܘܢ ܕܝܗ ܒܘܫ ܝܪܝܟܬܐ ܝܠܗ، ܒܘܫ ܡܠܝܬܐ ܝܠܗ، ܒܘܫ ܐܝܬܢ ܓܘܗ evidence، ܗܡܙܘܡܐ ܝܠܗ ܡܢܕܝܢ̈ܐ ܐܚܪ̈ܢܐ ܕܠܐ ܝܢܐ ܒܚܙܝܬܘܢ ܓܘ ܕܐܢܐ ܬܠܬܐ ܐܘܢܓܠܣܛ̈ܐ ܐܚܪ̈ܢܐ. ܟܠܗ، ܟܠܗ، ܟܠܗ ܦܝܫܐ ܝܢܐ ܟܬܝܒܐ ܡܢ ܣܦܝܢܘܝܬ̈ܐ ܕܝܗ ܦܝܫܐ ܓܘ ܥܠܡܐ. ܘܡܢܕܝ ܐܚܪܢܐ ܝܠܗ ܡܘܕܟܪܝ ܩܐ ܕܝܘܟܘܢ، ܐܘܢܓܠܝܘܢ ܕܡܪܝ ܡܬܝ ܝܡܪܝ ܐܝ ܦܝܫܬܐ ܟܬܝܒܬܐ ܒܠܫܢܐ ܐܬܘܪܝܐ ܣܦܪܝܐ، ܗܘ ܕܐܝ ܩܪܝ ܠܗܘܢ Aramaic language. ܐܢܐ ܬܠܬܐ ܐܚܪ̈ܢܐ ܟܬܝܒܬܐ ܝܗܘܐ ܓܘ ܠܫܢܐ ܓܪܝܟܝܐ، ܝܢ Hebrew ܠܐ ܡܢ ܠܫܢܐ ܓܪܝܟܝܐ، ܒܚܫܒܢ ܣܡܐ ܙܘܕܐ ܝܗܘܐ. ܐܠܗ ܣܒܒ ܚܙܝܬܘܢ ܐܢܐ contradiction، ܐܢܐ ܒܨܘܪܘܝܬ̈ܐ ܓܘ ܚܕ ܡܢܗ ܡܙܝܬܐ، ܚܕ ܡܢܗ ܩܨܐ ܡܕܟܘܪܐ ܝܠܗ ܚܕ ܚܩܐ ܒܟܡܝܠܘܬܐ ܒܡܠܝܘܬܐ، ܐܢ ܐܚܪܢܐ ܐܚܟܝ reference ܥܒܕܐ ܝܢܐ ܥܠܗ، ܚܕ ܬܪܝ ܬܠܬܐ ܚܒܪ̈ܢܐ ܥܒܪܐ ܝܢܐ ܡܢ ܥܠܗ. ܝܢ ܚܙܝܬܘܢ ܚܕܟܡܐ ܩܘܡܝܬ̈ܐ ܕܝܢܐ ܩܘܡܐ ܓܘ ܟܬܒܐ ܕܐܘܢܓܠܣܛܐ ܡܪܝ ܡܬܝ، أصلاً ܠܐ ܝܢܐ ܡܘܕܟܪܐ ܓܘ ܕܐܢܐ ܬܠܬܐ ܐܘܢܓܠܣܛ̈ܐ ܐܚܪ̈ܢܐ. ܝܢ ܠܐ ܡܨܬ ܥܒܕܬ ܦܘܚܡܐ ܘܚܙܝܬ ܠܗܘܢ ܩܕ ܐܪܒܥܢܬܝܗܝ ܗܡܙܘܡܐ ܝܢܐ ܗܪ ܒܕܐܢܝ ܡܢܕܝܢ̈ܐ. ܗܘ ܣܒܒ ܛܛܝܢܘܣ ܐܫܘܪܝܐ، ܐܝܡܢ ܝܗܘܐ ܓܘ ܕܪܐ ܕܬܪܝ ܗܘܐ، ܛܛܝܢܘܣ ܐܬܐ ܠܗ، ܐܢܐ ܐܪܒܥܐ ܐܘܢܓܠܝܘܢ̈ܐ ܡܘܬܒܐ ܠܗ ܚܕ ܠܕܦܢܐ ܕܗܘ ܐܚܪܢܐ. ܚܫ ܠܗ ܡܢ ܡܐܡܪܐ ܠܡܐܡܪܐ، ܟܠܗ ܩܕܝܚܐ ܠܗ، ܐܗ repetition ܕܝܗܘܐ ܗܘܝܐ ܓܘ ܕܐܢܐ ܐܪܒܥܐ ܐܘܢܓܠܣܛ̈ܐ ܡܘܬܒܐ ܠܗ ܚܕ ܓܒܐ، ܟܬܒ ܠܗ ܚܕ ܐܘܢܓܠܝܘܢ ܡܚܘܝܕܬܐ. ܘܐܒܗ̈ܬܢ ܩܪܝܐ ܠܗ ܐܘܢܓܠܝܘܢ ܦܫܝܛܬܐ، ܝܥܢܝ simple New Testament. ܦܫܝܛܬܐ. ܗܠ ܐܕܝܐ ܐܝ ܐܘܢܓܠܝܘܢ ܦܫܝܛܬܐ ܝܠܗ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܓܘܗ ܠܐ ܚܙܝܬܘܢ repetition. ܝܠܗ ܚܕ ܚܩܐ ܒܬ ܩܪܝܬܘܢ ܠܗ. ܚܩܐ ܕܡܫܝܚܐ ܠܐ ܩܪܝܬܘܢ ܠܗ ܓܘ ܐܪܒܥܐ ܚܩܬ̈ܐ، ܐܪܒܥܐ ܐܘܢܓܠܝܘܢ̈ܐ. ܚܕ ܐܘܢܓܠܝܘܢ ܡܚܘܝܕܬܐ، ܩܕܚܬܐ ܒܥܘܕܠܐ. ܝܥܢܝ ܥܒܕ ܠܗ ܚܕ ܫܘܠܐ ܛܒܐ ܩܐ ܒܢܝ̈ܢܫܐ ܕܠܝܬ ܠܗ ܗܩܘܝܐ، ܗܘ ܛܛܝܢܘܣ. ܗܠܒܬ ܫܡܗ ܠܐ ܝܗܘܐ ܛܛܝܢܘܣ، ܒܚܙܝܬܘܢ ܣܡܟܐ ܕܛܢܐ ܝܗܘܐ، ܫܡܗ ܐܬܘܪܝܐ ܐܨܠܝܐ ܝܗܘܐ ܛܛܝܢܐ. ܛܛܝܢܐ ܝܗܘܐ ܫܡܗ، ܠܐ ܝܗܘܐ ܛܛܝܢܘܣ. ܛܛܝܢܐ ܝܗܘܐ ܫܡܗ. So، ܐܙܠܚ ܠܕܐܢܝ ܨܠܘܝܬ̈ܐ، ܚܕ ܡܢܗ ܩܪܝܐ ܠܝ، ܠܐ ܝܠܗ ܨܠܘܬܐ ܕܡܪܢ. ܘܡܪܢ ܒܗܝ ܥܕܢܐ ܒܝܕܥܝܐ ܝܗܘܐ ܩܕ ܕܥܬܝܕ ܒܪܢܫܐ ܚܛܝܐ، ܐܗܐ ܨܠܘܬܐ ܕܝܗ ܡܐ ܝܗܘܐ ܫܘܚܠܦܐ ܠܗ. ܐܝܟ ܕܗܘܝܬܐ ܝܠܗ ܓܘ ܩܘܪܐܢ، ܐܝܟ ܕܗܘܝܐ ܝܠܗ ܓܘ ܥܕܬܐ ܡܫܝܚܝܬܐ، ܐܢܐ ܥܕܬ̈ܐ ܐܚܪ̈ܢܐ ܓܘ ܕܘܢܝܐ. ܒܫܪܝܬܐ ܗܠܒܬ ܐܗܐ ܨܠܘܬܐ ܒܢܝܬܐ ܝܗܘܐ ܠܚܕܟܡܐ ܡܐܡܪ̈ܐ، ܚܕܟܡܐ ܣܛܘܟܣ̈ܐ. ܪܒܐ ܦܪܝܫܐ ܡܢ ܕܐܢܝ ܕܒܚܙܝܐ ܝܘܚ ܐܕܝܐ ܓܘ ܟܬܒܐ ܩܕܝܫܐ ܕܝܢ ܐܚܢܢ ܡܫܝܚܝ̈ܐ، ܐܢ ܝܠܗ ܓܘ ܐܘܪܝܬܐ، ܐܢ ܝܠܗ ܓܘ ܚܕܬܐ، ܘܗܪ ܗܕܟ ܓܘ ܩܘܪܐܢ. ܐܗܐ ܩܘܪܐܢ ܕܝܢܐ ܓܘ ܥܕܬܐ ܕܡܫܠܡܢ̈ܐ ܐܕܝܐ، ܒܚܫܒܢ ܗܘ ܝܠܗ ܩܘܪܐܢ ܡܘܚܡܕ؟ ܠܐ. أصلاً ܟܠܢܐܝܬ ܦܪܝܫܐ ܝܠܗ ܡܢܗ. ܟܢܝܬܐ ܝܠܗ ܒܪܢܫܐ ܓܘ ܫܢ̈ܐ ܕܪ̈ܐ ܕܝܢܐ ܒܐܬܝܐ، ܚܘܬ ܪܫܐ ܕܓܢܗ، ܗܪ ܬܐ translation، translation، ܐܠܦܐ translation ܗܘܝܐ ܝܢܐ ܠܕܐܗܐ ܟܬܒܐ ܩܕܝܫܐ ܕܝܠܗ ܓܘ ܐܝܕܢ ܐܕܝܐ، ܒܠܫܢ̈ܐ ܦܪ̈ܝܫܐ. So ܐܝܡܢ ܡܥܒܘܪܐ ܝܘܬ ܚܕ ܚܒܪܐ، ܚܕ ܡܐܡܪܐ، ܚܕ ܦܬܓܡܐ ܡܢ ܚܕ ܠܫܢܐ ܠܕܗܘ ܠܫܢܐ ܐܚܪܢܐ، ܠܐ، ܚܕܟܡܐ ܡܐܡܪ̈ܐ ܒܬܠܘܩܐ ܝܢܐ ܡܥܢܝܐ، ܚܕܟܡܐ ܚܒܪ̈ܢܐ ܫܚܠܘܦܐ ܝܢܐ ܒܕܐܢܝ ܚܒܪ̈ܢܐ ܕܗܘ ܠܫܢܐ ܕܗܝ ܐܘܡܬܐ. ܠܐ ܝܢܐ ܗܪ specific، ܝܢ ܗܪ ܐܢܝ ܚܒܪ̈ܢܐ ܬܪܓܘܡܐ ܒܚܕ ܐܘܪܚܐ ܪܒܐ ܫܪܝܪܬܐ. ܘܐܗܐ ܝܠܗ ܣܒܒ ܒܚܙܝܐ ܝܘܚ ܓܘ ܡܫܠܡܢܘܬܐ، ܓܘ ܡܫܝܚܝܘܬܐ، ܐܢܝ ܡܪܥܝܬ̈ܐ، ܒܐܠܦܝ̈ܐ ܕܡܪܥܝܬ̈ܐ ܐܝܬܠܢ ܓܘ ܗܝܡܢܘܬܐ ܡܫܝܚܝܬܐ. ܒܐܡܐ̈ ܕܐܠܦ̈ܐ ܐܝܬ ܠܗܘܢ ܓܘ ܗܝܡܢܘܬܐ ܡܫܠܡܢ̈ܐ، ܐܢܐ ܛܝܦ̈ܐ ܦܪ̈ܝܫܐ. ܟܠ ܚܕ ܚܘܬ ܪܫ ܓܢܗ ܒܪܐ ܠܗ ܩܐ ܓܢܗ ܚܕ قرآن، ܝܢ ܐܚܢܢ ܕܓܘ ܡܫܝܚܝܘܬܐ ܒܚܙܝܐ ܝܬܘܢ ܟܡܐ version ܕܟܬܒܐ ܩܕܝܫܐ ܐܝܬܢ ܓܘ ܥܠܡܐ، ܓܘ ܟܠ ܐܬܪ̈ܘܬܐ ܕܕܘܢܝܐ. ܐܝܢܐ ܗܘ ܐܨܠܝܐ، ܗܘ ܠܫܢܐ ܐܨܠܝܐ ܕܐܠܗܐ ܗܘܡܙܡ ܠܗ ܒܕܗܘ ܠܫܢܐ ܕܥܡܐ ܐܫܘܪܝܐ، ܡܫܝܚܐ، ܘܟܠ ܬܠܡܝ̈ܕܐ ܕܡܫܝܚܐ، ܐܝܡܢ ܕܝܗܘܐ ܡܢܗ ܕܡܫܝܚܐ ܡܦܠܘܚܐ ܝܗܘܐ ܠܫܢܐ ܐܪܡܝܐ، ܠܫܢܐ ܣܦܪܝܐ ܐܬܘܪܝܐ. ܗܠ ܣܒܒ ܐܢܐ ܪܒܐ ܓܗ̈ܐ ܐܡܪܢ ܩܐ ܕܝܘܟܘܢ، ܐܢܐ ܪܒܐ ܐܢܢܩܝܘܬܐ ܝܗܒܢ ܩܐ ܐܘܢܓܠܣܛܐ ܡܪܝ ܡܬܝ. ܣܒܒ ܗܘ ܐܨܠܝܐ، ܐܘܐ ܟܬܝܒܐ ܠܗ ܐܘܢܓܠܝܘܢ ܒܠܫܢܐ ܐܬܘܪܝܐ. ܐܙܠܚ ܚܙܝܚ ܡܫܝܚܐ ܡܘܕܝ ܝܠܗ ܒܐܡܪܐ ܒܕܐܗܐ ܨܠܘܬܐ، ܕܐܟܝ ܨܠܬ ܠܗ ܨܠܘܬܘܟ، ܘܐܝܟܐ ܨܠܬ ܠܗ ܨܠܘܬܘܟ. ܒܐܡܪܐ ܝܠܗ ܠܐ ܗܘܝܬܘܢ ܢܣܒ̈ܐ ܒܐܦ̈ܐ، ܝܢ hypocrites. ܐܟܝ ܩܐ ܡܚܙܝܬܐ ܕܓܢܐ ܟܠܝܬܘܢ ܩܘܢܓܝܬ̈ܐ ܕܥܠܘܠܢ̈ܐ، ܝܢ ܓܘ ܟܢܘܫܝܬ̈ܐ ܕܓܢܘܟܘܢ. ܐܝܐ ܩܐ ܕܐܢܝ ܝܗܘܕܝ̈ܐ ܒܐܡܪܐ ܝܗܘܐ. ܟܢܘܫܬܐ ܝܠܗ ܐܝܐ synagogue، ܗܝܟܠܐ ܕܝܗ، ܥܘܡܪܐ ܕܝܗ، ܟܐ ܩܪܝ ܠܗ synagogue، ܐܚܢܢ ܒܠܫܢܐ ܐܬܘܪܝܐ ܩܪܚ ܠܗ ܟܢܘܫܝܬܐ، ܟܢܘܫܬܐ ܕܝܗ، synagogue. ܝܥܢܝ ܐܝ ܟܦܫܐ ܠܗܘܢ ܐܢܫ̈ܐ ܓܘ ܚܕ ܒܝܬܐ، ܓܘ ܚܕ ܗܘܢܐ ܕܥܒܕܝ ܨܠܘܬܐ. ܐܝܟܐ ܓܘ ܡܛܝܐ. ܩܪܢ ܐܗܐ hypocrite، ܒܬܪ ܕܐ ܩܪܢܘܟܘܢ ܐܝ ܨܠܘܬܐ ܒܘܫ ܟܪܝܬܐ ܕܝܠܗ ܓܘ ܟܬܒܐ ܩܕܝܫܐ، ܘܥܒܪܚ ܓܘ ܕܗܝ ܡܣܠܐ ܕܐܝ ܨܠܘܬܐ ܒܘܫ ܝܪܝܟܬܐ، ܐܝ ܕܢܝܡܝܐ، ܢܚܡܝܐ. ܕܗܘ ܨܘܠܝܐ ܠܗ ܬܠܝ الليل، ܐܝܡܢ ܝܗܘܐ ܗܘ ܚܕ ܡܢ ܕܐܢܝ ܡܠܟ̈ܐ ܐܚܪ̈ܝܐ ܕKingdom of Israel and Judah، ܗܘ ܬܘܘܒܐ ܝܠܗ ܡܢ ܓܒܐ ܕܟܠ ܡܠܟ̈ܐ ܕܝܗܘܕܝ̈ܐ ܕܝܢܐ ܐܬܝܐ ܡܢ ܩܕܡ ܡܢܗ. ܐܢܝ ܕܦܝܫܐ ܝܗܘܘ ܢܘܒܠܐ ܠܓܠܘܬܐ ܕܓܘ Northern Kingdom، ܒܡܠܟܐ ܣܪܓܘܢ ܬܪܝܢܐ ܘܒܪܘܢܗ ܣܢܚܝܪܘ، ܘܐܢܝ ܕܦܝܫܐ ܝܗܘܘ ܢܘܒܠܐ ܓܘ ܓܠܘܬܐ ܓܘ ܬܝܡܢܐ ܓܘ Judea، ܒܢܒܘܟܕܪܐܫܘܪ ܓܘ ܕܪܐ ܕܐܫܬܐ ܡܢ ܩܕܡ ܡܫܝܚܐ. ܓܘ ܕܐܗܐ ܨܠܘܬܗ ܕܝܠܗ ܪܒܐ ܡܪܝܘܚܐ، ܪܒܐ ܡܪܝܘܚܐ ܠܢܝܡܝܐ ܢܚܡܝܐ، ܒܛܠܒܐ ܝܠܗ ܦܚܠܬܐ ܡܢ ܓܒܐ ܕܟܠ ܐܒܗ̈ܬܗ ܩܕܡܝ̈ܐ، ܡܘܕܝ ܚܠܛܐ ܥܒܝܕܐ ܝܢܐ، ܝܐ ܐܠܗܐ ܦܚܠ ܠܗܘܢ ܐܒܗ̈ܬܝ، ܝܐ ܐܠܗܐ ܐܚܢܢ ܐܢܐ ܫܘܠܢ̈ܐ ܚܪܒܐ ܥܒܝܕܐ ܕܪܩܘܒܠ ܕܝܘܟܘܢ. It was too late. ܣܒܒ ܡܢ ܒܬܪ ܢܚܡܝܐ ܐܬܐ ܠܗ ܚܕ ܡܠܟܐ ܦܘ ܬܦܬܟ ܪܒܐ ܙܒܘܢ، ܗܘܟܡ ܠܗ ܩܐ ܬܪܝ ܫܢ̈ܐ ܓܘ ܐܘܪܫܠܡ، ܒܬܪ ܕܐܗܐ ܡܠܟܘܬܐ ܕܝܗܘܕܝ̈ܐ ܦܪܩ ܠܗ ܡܢ ܓܘ ܐܝܬܘܬܐ. ܐܝܟ ܢܝܢܘܐ ܢܦܠ ܠܗ، ܫܢܬܐ ܕ606 ܝܗܘܐ ܟܡܐ ܗܘܐ ܓܘ ܐܘܪܗܝ، ܡܠܟܘܬܐ ܐܚܪܬܐ، ܗܕܟ ܓܘ ܝܗܘܕܝܘܬܐ، ܝܗܘܕܝܘܬܐ ܬܘܠܩ ܠܗܘܢ ܫܘܠܛܢܐ ܟܠܢܐܝܬ، ܡܢ ܒܬܪ ܢܝܡܝܐ ܢܚܡܝܐ، ܚܕ ܡܠܟܐ ܐܚܪܢܐ ܐܬܐ ܠܗ ܒܩܪܢ ܫܡܗ ܒܬܪ ܚܕܟܡܐ، ܗܘ ܦܪܩ ܠܗ. So ܢܚܡܝܐ ܐܝܬ ܗܘܐ ܠܗ ܦܝܫܐ ܐܚܟܝ ܛܠܒܬܐ ܕܦܘܚܠܐ ܡܢ ܐܠܗܐ. ܩܐ ܕܐܒܗ̈ܬܗ ܡܢ ܩܕܡ ܡܢܗ ܕܐܟܝ ܦܠܝܛܐ ܝܢܐ ܕܪܩܘܒܠ ܕܐܠܗܐ. ܫܡܐ ܕܐܬܘܪ ܕܐ ܓܘ ܕܐܗܐ ܨܠܘܬܗ ܡܕܟܘܪܐ ܝܠܗ. ܕܐܬܚܠܘ ܒܬܪ ܚܕܟܡܐ. Short prayer ܘlong prayer، ܒܬ ܗܡܙܡܢ ܒܘܬ ܕܝܗ. ܐܝ ܕܒܐܡܪܐ ܝܠܗ ܠܐ ܝܬܘܢ ܢܣܒ̈ܐ ܒܐܦ̈ܐ، ܝܠܗ ܓܘ ܐܘܢܓܠܝܘܢ ܕܡܪܝ ܡܬܝ، Matthew 6، ܘ ܡܢ ܓܪܓܐ ܕ5 ܠ13. ܕܒܐܡܪܐ ܝܠܗ، ܩܪܢ ܡܢ ܓܪܓܐ ܕ19 ܝܠܗ، ܡܢ ܬܡܐ ܒܘܫ ܡܥܢܝܐ كامل ܒܕ ܝܗܒܐ. ܒܐܡܪܐ ܘܦܩܕ ܠܗ ܠܟܢܫ̈ܐ ܠܬܝܒܐ ܥܠ ܓܠܐ، ܘܫܩܠ ܠܗ ܐܢܝ ܚܡܫܐ ܠܚܡ̈ܐ، ܐܝ ܕܘܟܬܐ ܕܝܠܗ ܥܠܡܐ ܬܝܒܐ ܒܬܪ ܕܝܠܗ ܡܟܪܘܙܐ ܒܬ ܬܢܐ ܬܠܡܝ̈ܕܐ ܩܐ ܕܝܗ ܒܐܡܪܐ ܡܠܬ ܟܦܢܬܐ ܝܠܗ ܐܕܝܐ، ܫܡܫܐ ܓܢܝܬܐ ܝܠܗ، ܠܐ ܡܨܐ ܕܝܪ ܠܒܬܘ̈ܬܐ، ܐܚܢܢ ܡܘ ܥܒܕܚ؟ ܐܝܬܠܢ ܚܡܫܐ ܢܘܢ̈ܐ ܘܚܕܟܡܐ ܓܪܕܝ̈ܐ ܬܡܐ، ܐܝܐ ܐܝ ܕܘܟܬܐ ܝܠܗ. ܒܬܪ ܕܐ ܓܗܐ ܡܠܘܦܐ ܝܠܗ ܕܐܟܝ ܨܠܝ ܨܠܘܬܐ ܬܡܐ. ܒܐܡܪܐ ܝܠܗ، ܘܦܩܕ ܠܗ ܠܟܢܫ̈ܐ ܠܬܝܒܐ ܥܠ ܓܠܐ، ܘܫܩܠ ܠܗ ܐܢܝ ܚܡܫܐ ܠܚܡ̈ܐ ܘܬܪܬܝ ܢܘܢ̈ܐ، ܘܚܪܗ ܒܫܡܝܐ، ܘܒܘܪܟ ܠܗ ܘܩܨ ܠܗ، ܘܝܗܒܠ ܠܗ ܠܚܡܐ ܠܬܠܡܝ̈ܕܗ، ܘܬܠܡܝ̈ܕܗ ܠܟܢܫ̈ܐ، ܘܐܟܠ ܠܗܘܢ ܟܠܗ ܘܣܒܝܥ ܠܗܘܢ، ܘܫܩܠ ܠܗܘܢ ܙܝܘܕܐ ܕܩܛܥ̈ܐ، 12 ܩܘܦ̈ܐ، ܝܥܢܝ ܣܠܝܬ̈ܐ، ܐܡܪܚ ܠܗ ܩܘܦ̈ܐ، ܩܘܦ̈ܐ ܡܠܝ̈ܐ. ܐܝܢܐ ܐܢܝ ܐܢܫ̈ܐ ܕܐܟܠ ܠܗܘܢ 5000 ܝܗܘܘ، ܫܒܘܩ ܡܢ ܒܟܬܬ̈ܐ ܘܝܠܘܢ̈ܐ. ܘܕܪܣܥܬ ܡܘܠܝܨ ܠܗ ܠܬܠܡܝ̈ܕܗ ܕܐܣܩܝ ܠܓܡܝ ܘܐܙܠܝ ܩܡܗ ܠܗܘ ܓܒܐ ܐܚܪܢܐ، ܗܠ ܕܫܕܪ ܗܘܐ ܠܟܢܫܐ. ܟܕ ܫܘܪܐ ܠܗ ܟܢܫܐ، ܣܩ ܠܗ ܠܛܘܪܐ. ܐܢܐ ܠܐ ܩܪܝܐ ܠܝ، ܗܐ، ܕܘܙ ܝܘܢ ܒܪܚܫܐ ܠܩܕܡܐ. ܘܟܕ ܫܘܕܪܐ ܠܗ ܟܢܫܐ، ܣܩ ܠܗ ܠܛܘܪܐ ܒܢܘܫܗ ܠܨܠܘܝܐ. ܘܟܕ ܗܘܐ ܠܗ ܪܡܫܐ ܬܡܐ ܝܗܘܐ ܒܢܘܫܗ ܘܓܡܝ ܪܚܩܐ ܝܗܘܐ ܡܢ ܐܪܥܐ ܐܣܛܕܘܬܐ. ܡܢ ܐܪܥܐ ܕܐܣܛܕܘܬܐ ܪܒܐ، ܐܣܛܕܘܬܐ ܡܥܢܝܐ miles، kilometers، ܝܥܢܝ measurement ܕܐܪܥܐ ܐܣܛܕܘܬܐ ܩܪܚ ܠܗ. ܝܥܢܝ ܪܚܩܐ ܝܗܘܐ، ܐܝܟܐ ܕܓܡܝ ܪܚܩܐ ܝܗܘܐ ܡܢ ܡܪܢ ܝܫܘܥ ܡܫܝܚܐ، ܗܘ ܟܠܝܐ ܝܗܘܐ ܠܒܪܙܐ، ܘܓܡܝ ܕܐܢܝ ܬܠܡܝ̈ܕܐ ܕܝܗ ܓܘ ܫܛܐ، ܓܘ ܝܡܐ ܝܗܘܐ ܬܡܐ. ܡܥܢܐ ܪܒܐ ܐܣܛܕܘܬܐ ܪܚܩܐ ܝܗܘܐ ܡܢ ܡܪܢ ܝܫܘܥ ܡܫܝܚܐ. ܘܐܙܝܠ ܠܗܘܢ ܐܠܗ ܬܠܡܝ̈ܕܗ ܒܚܕܪܐ ܥܠ ܝܡܐ ܘܫܓܫ ܠܗܘܢ. ܝܥܢܝ ܡܪܢ ܥܒܪܗ ܓܘ ܝܡܐ، ܒܪܚܫܐ ܝܗܘܐ ܥܠ ܦܬܐ ܕܝܡܐ. So ܚܝܪ ܠܗܘܢ ܐܠܗ ܬܠܡܝ̈ܕܗ ܒܚܕܪܐ ܥܠ ܝܡܐ ܘܫܓܫ ܠܗܘܢ ܒܐܡܪܐ ܕܚܙܘܐ ܕܓܠܐ ܝܠܗ. ܘܡܢ ܙܕܘܥܬܝܗܝ ܡܘܩܘܚ ܠܗܘܢ. ܐܝܢܐ ܝܫܘܥ ܕܪܣܬ ܗܘܡܙܡ ܠܗ ܥܡܝܗܝ ܘܐܡܝܪܗ: ܦܘܫܘܢ ܠܒܢ̈ܐ، ܐܢܐ ܝܘܢ، ܠܐ ܙܕܥܝܬܘܢ. ܓܘܘܒ ܠܗ ܟܐܦܐ ܘܐܡܝܪܗ ܐܠܗ: ܡܪܝ، ܐܢ ܐܢܬ ܝܘܬ، ܦܩܘܕ ܠܝ ܐܬܢ ܟܣܠܘܟ ܥܠ ܡܝ̈ܐ. ܣܒܒ ܠܐ ܝܗܘܐ ܥܕܢܐ ܕܡܓܝ ܝܗܘܐ، ܒܚܙܝܐ ܝܗܘܐ ܡܪܢ ܗܕܟܐ ܒܪܚܫܐ ܥܠ ܦܬܐ ܕܝܡܐ. So ܚܙܘܐ ܕܚܙܝܬܗ ܠܐ ܝܗܘܐ ܦܪܡܘܝܐ. ܚܫܘܠܗ ܥܝܢܝܗܝ ܠܐ ܝܢܐ ܒܚܙܝܐ ܕܘܙ. So ܫܡܥܘܢ ܟܐܦܐ ܐܡܪܐ ܝܠܗ ܩܐ ܡܪܢ: ܡܪܢ، ܐܢ ܐܢܬ ܝܘܬ، ܦܩܘܕ ܠܝ ܐܬܢ ܟܣܠܘܟ ܥܠ ܡܝ̈ܐ. ܘܗܘ ܐܡܝܪܗ ܐܠܗ: ܬܐ. ܘܨܠܐ ܠܗ ܟܐܦܐ ܡܢ ܓܡܝ ܘܚܕܪܗ ܥܠ ܡܝ̈ܐ، ܐܘܦ ܗܘ ܫܘܪܐ ܠܗ ܒܚܕܪܐ ܥܠ ܡܝ̈ܐ ܕܐܬܝ ܗܘܐ ܠܟܣ ܝܫܘܥ. ܘܟܕ ܚܙܐ ܠܗ ܦܘܚܐ ܩܫܝܐ، ܙܕܥ ܠܗ، ܝܥܢܝ ܙܕܥ ܠܗ ܫܡܥܘܢ ܟܐܦܐ. ܘܫܘܪܐ ܠܗ ܠܛܒܥܝܐ، ܝܥܢܝ ܫܘܪܐ ܠܗ ܒܚܢܩܐ ܠܛܒܥܝܐ ܓܘ ܡܝ̈ܐ. ܘܡܘܪܡ ܠܗ ܩܠܗ ܘܐܡܝܪܗ: ܡܪܝ، ܦܪܩ ܠܝ. Lord, save me. ܐܝܐ ܝܠܗ ܗܝ ܨܠܘܬܐ ܒܘܫ ܟܪܝܬܐ ܓܘ ܟܬܒܐ ܩܕܝܫܐ. ܫܡܥܘܢ ܟܐܦܐ ܒܛܠܒܐ ܝܠܗ ܡܢ ܐܠܗܐ ܕܦܪܩ ܠܗ. ܒܐܡܪܐ ܝܠܗ: ܡܪܝ. ܗܠܒܬ ܓܘ ܐܘܪܝܬܐ، ܓܘ ܠܫܢܐ ܝܗܘܕܝܐ، ܓܘ ܕܗܝ ܐܘܪܝܬܐ ܕܝܚ ܕܐܬܝܐ، ܡܪܝ، ܒܫܘܦܐ ܕܡܪܝ ܝܢܐ ܝܗܘܐ. ܝܗܘܐ ܡܥܢܐ. ܐܚܟܝ ܓܘ ܠܫܢܐ ܐܬܘܪܝܐ ܩܐ ܝܗܘܐ، ܐܚܢܢ ܫܘܪܐ ܒܩܪܝܐ ܡܪܝ. ܓܘ ܠܫܢܐ ܐܢܓܠܣܢܝܐ Saint James Version ܩܪܝ Lord. Lord ܡܥܢܝܐ ܝܠܗ ܡܪܝ. ܡܪ̈ܘܬܐ ܥܠܝ̈ܐ، ܝܥܢܝ Lords, House of Lords ܓܘ Britain، ܗܕܟܐ ܩܪܝ ܠܗܘܢ. So ܫܡܥܘܢ ܟܐܦܐ ܒܐܡܪܐ ܩܘܪܒܢܗ، ܡܘܪܡ ܠܗ ܩܠܗ ܘܐܡܝܪܗ: ܡܪܝ، ܦܪܩ ܠܝ. ܘܕܪܣܬ ܦܫܛܐ ܠܗ ܐܝܕܗ ܝܫܘܥ ܕܒܩ ܠܗ ܘܐܡܝܪܗ ܐܠܗ: ܝܐ ܟܝܡ ܗܝܡܢܘܬܐ، ܝܥܢܝ ܝܐ ܒܨܘܪܐ ܕܗܝܡܢܘܬܐ، ܩܡܘܕܝ ܦܝܫ ܠܘܟ ܕܘܒܪ؟ ܘܟܕ ܣܩ ܠܗܘܢ ܠܓܡܝ، ܫܠܝ ܠܗ ܦܘܚܐ، ܐܢܝ ܝܗܘܘ ܒܓܡܝ ܣܓܕ ܠܗܘܢ ܐܠܗ ܘܐܡܝܪܗܘܢ: ܬܪܘܨܘܬܐ ܒܪܘܢܐ ܕܐܠܗܐ ܝܘܬ. ܬܡܐ ܕܐ ܬܠܡܝ̈ܕܗ، ܡܪܢ ܝܫܘܥ ܡܫܝܚܐ ܡܨܘܝܐ ܠܗ ܚܝܠܐ ܕܬܠܡܝ̈ܕܗ ܒܕܐܗܐ ܥܓܒܘܬܐ ܕܗܘ ܒܪܚܫܐ ܥܠ ܦܬܐ ܕܡܝ̈ܐ، ܐܘܦ ܙܐ ܫܡܥܘܢ ܟܐܦܐ ܒܪܚܫܐ ܥܠ ܦܬܐ ܕܡܝ̈ܐ، ܐܝܢܐ ܫܡܥܘܢ ܟܐܦܐ ܫܘܪܐ ܠܗ ܒܛܒܥܝܐ ܢܝܚܐ ܢܝܚܐ، ܕܝܪ ܠܗ ܩܠܐ ܒܡܪܢ ܝܫܘܥ ܡܫܝܚܐ ܐܡܝܪܗ: ܡܪܝ، ܦܪܩ ܠܝ، ܝܥܢܝ Lord, save me. ܐܝܐ ܦܝܫܬܐ ܝܠܗ ܚܘܫܒܢܬܐ ܗܝ ܨܠܘܬܐ ܒܘܫ ܟܪܝܬܐ ܓܘ ܟܬܒܐ ܩܕܝܫܐ. ܗܝ ܕܘܟܬܐ ܕܝܠܗ ܒܛܠܒܐ ܡܢ ܕܐܢܝ ܨܠܝܢ̈ܐ ܨܠܘܬܐ، ܗܝ ܕܩܪܢ ܩܐ ܕܝܘܟܘܢ ܕܝܠܗ ܒܩܪܝܐ hypocrites ܝܢ ܢܣܒ̈ܐ ܒܐܦ̈ܐ. ܐܘܦ ܐܝ ܝܠܗ ܓܘ، ܐܝ ܝܠܗ ܓܘ ܡܬܝ. ܐܗܐ ܨܠܘܬܐ ܟܪܝܬܐ ܕܩܪܝܐ ܠܝ ܩܐ ܕܝܘܟܘܢ، ܝܠܗ ܐܘܦ ܐܝ ܓܘ ܡܬܝ، ܩܦܠܐܘܢ ܕ14 ܡܢ ܓܪܓܐ ܕ22 ܠ23. Short prayer، ܝܠܗ ܓܘ ܟܬܒܐ ܕܐܘܢܓܠܣܛܐ ܡܬܝ، ܐܘܢܓܠܝܘܢ ܡܬܝ، ܩܦܠܐܘܢ ܕ14، ܝܘܕ ܕܠܬ، ܡܢ 12 ܠ33. ܚܘܫܘܢ ܩܪܝܡܘܢ ܠܗ. ܕܝܠܗ ܒܩܪܝܐ ܢܣܒ̈ܐ ܒܐܦ̈ܐ، ܩܕ ܨܠܘܬܘܟܘܢ ܗܘܝܐ ܟܪܝܬܐ، ܠܐ ܡܪܝܘܚܝܬܘܢ ܗܡܙܡܝܬܘܟܘܢ. ܐܘܦ ܐܝ ܝܠܗ ܓܘ ܐܘܢܓܠܝܘܢ ܡܪܝ ܡܬܝ، ܩܦܠܐܘܢ ܘܘ، ܝܥܢܝ 6، ܡܢ ܓܪܓܐ ܕ5 ܠ13. ܡܢ ܓܪܓܐ ܕ5 ܩܪܢ ܩܐ ܕܝܘܟܘܢ، ܒܐܡܪܐ ܝܠܗ: ܘܐܝܡܢ ܨܠܬ ܨܠܘܬܐ. ܐܝܡܢ ܨܠܬ ܨܠܘܬܐ، ܠܐܟܐ ܠܐ ܝܠܗ ܒܐܡܪܐ ܐܝܡܢ ܨܠܝܬܘܢ ܨܠܘܬܐ. ܩܐ ܚܕ ܦܪܨܘܦܐ ܒܐܡܪܐ ܝܠܗ. ܒܐܡܪܐ ܝܠܗ: ܘܐܝܡܢ ܨܠܬ ܨܠܘܬܐ، ܠܐ ܗܘܬ ܐܝܟ ܢܣܒ̈ܐ ܒܐܦ̈ܐ، ܕܡܚܒܝ ܠܟܠܝܐ ܒܟܢܘܫܝܬ̈ܐ ܘܒܩܘܢܓܝܬ̈ܐ ܕܥܠܘܠ̈ܐ، ܠܨܠܘܝܐ ܕܦܝܫܝ ܚܙܝܐ ܠܒܢܝ̈ܢܫܐ. ܬܪܘܨܐ ܒܐܡܪܐ ܝܘܢ ܐܠܘܟܘܢ، ܕܩܘܒܠ ܠܗܘܢ ܗܩܝ. ܐܝܢܐ ܐܢܬ ܐܝܡܢ ܨܠܬ، ܥܒܘܪ ܠܟܘܚܬܘܟ ܘܟܡ ܬܪܥܘܟ ܘܨܠܝ ܠܒܒܘܟ ܕܒܫܡܝܐ، ܘܨܠܝ ܠܒܒܘܟ ܒܛܫܘܐ، ܘܒܒܘܟ ܕܚܙܐ ܒܛܫܘܐ ܒܬ ܦܪܥ ܠܘܟ. ܘܐܝܡܢ ܨܠܝܬܘܢ ܠܐ ܗܘܝܬܘܢ ܒܬܢܝܐ ܗܡܙܡܢ ܐܝܟ ܛܝܦ̈ܐ. ܝܥܢܝ ܡܐ ܫܟܘܪ ܘܚܝܢ ܘܫܟܘܪ ܘܚܝܢ، ܐܢܐ ܣܘܕ ܠܐ ܝܬ ܡܢ ܕܐܗܐ ܚܒܪܐ ܫܟܘܪ ܘܚܝܢ. ܣܒܒ ܠܐ ܝܠܗ ܚܒܪܐ ܐܬܘܪܝܐ. ܚܫܒ ܒܘܫ ܐܢܢܩܝܐ ܝܠܗ، ܒܬ ܛܥܢܢ ܡܢܬܐ ܡܢܘܟ. ܛܥܢܬܐ ܕܡܢܬܐ. ܒܐܡܪܐ: ܬܪܥ ܕܪܥܐ ܕܟܘܚܬܘܟ ܘܨܠܝ ܠܒܒܘܟ ܒܛܫܘܐ، ܘܒܒܘܟ ܕܚܙܐ ܒܛܫܘܐ ܒܬ ܦܪܥ ܠܘܟ. ܘܐܝܡܢ ܨܠܝܬܘܢ ܠܐ ܗܘܝܬܘܢ ܒܬܢܝܐ ܗܡܙܡܢ ܐܝܟ ܛܝܦ̈ܐ. ܣܒܒ ܟܐ ܚܫܒܝ ܒܗܡܙܡܬܐ ܪܒܐ ܦܝܫܝ ܫܡܝܥܐ. ܗܕܟܐ ܠܐ ܕܡܝܬܘܢ ܐܠܝܗܝ، ܣܒܒ ܒܒܘܟܘܢ ܟܐ ܝܕܥ ܡܘܕܝ ܠܙܡ ܝܠܗ ܐܠܘܟܘܢ، ܗܝܟ ܠܐ ܛܠܒܝܬܘܢ ܡܢܗ. ܒܣ ܗܕܟܐ ܨܠܝܡܘܢ ܐܚܬܘܢ: ܒܒܢ ܕܒܫܡܝܐ. ܠܐܟܐ ܒܐܡܪܐ ܝܠܗ ܐܗܐ ܨܠܘܬܐ ܦܫܝܛܬܐ ܩܐ ܕܝܗ. ܒܐܡܪܐ ܝܠܗ، ܗܠܒܬ ܠܫܢܐ ܣܘܕܝܐ ܠܐܟܐ ܬܪܓܡܘܢܐ. ܒܐܡܪܐ ܝܠܗ ܩܐ ܕܝܗ ܗܕܟܐ، ܟܐ ܝܠܗ؟ ܒܣ ܗܕܟܐ ܨܠܝܡܘܢ ܐܚܬܘܢ: ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ. ܘܫܒܘܩ ܠܢ ܚܘܒܝܢ، ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܝܢܢ ܕܪܢ. ܠܐ ܡܥܒܪܬ ܠܢ ܠܓܘܪܒܐ، ܐܠܐ ܦܨ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. So ܠܐܟܐ ܓܘ ܕܐܗܐ ܦܬܓܡܐ، ܓܘ ܕܐܗܐ ܩܦܠܐܘܢ ܕܐܘܢܓܠܣܛܐ ܡܪܝ ܡܬܝ، ܕ6 ܡܢ ܓܪܓܐ ܕ5 ܠ13. ܠܐܟܐ ܡܢܚܘܣܐ ܝܠܗ، ܝܥܢܝ ܥܒܕܐ ܝܠܗ ܡܪܬܝܢܘܬܐ ܡܢ ܬܠܡܝ̈ܕܗ ܘܗܘ ܟܢܫܐ ܕܝܗܘܐ ܬܡܐ. ܡܒܪܟ ܠܗܘܢ ܐܢ ܢܘܢ̈ܐ ܘܗܘ ܠܚܡܐ ܒܥܦܝܦܐ ܗܘܐ ܠܗ، ܡܘܙܝܕܐ ܠܗ ܐܟܠܬܐ ܠܕܗܘ ܟܢܫܐ ܕܝܗܘܐ ܓܢܝܬܐ ܕܫܡܫܐ ܝܗܘܐ، ܠܐ ܡܨܝ ܗܘܐ ܕܪܝ ܗܘܐ ܠܒܬܘ̈ܬܐ. ܨܦܝܝ ܦܪܣܬ ܝܠܗ ܟܠܝܐ ܡܠܦܢ ܠܗܘܢ ܕܐܟܝ ܨܠܝ ܨܠܘܬܐ. ܐܠܐ ܨܠܘܬܐ ܨܠܝܐ ܠܗ، ܩܪܝܐ ܠܝ ܩܐ ܕܝܘܟܘܢ ܒܠܫܢܐ ܐܨܠܝܐ، ܒܠܫܢܐ ܣܦܪܝܐ ܐܫܘܪܝܐ. ܒܚܙܝܬܘܢ ܪܒܐ ܫܘܚܠܦ̈ܐ ܐܝܬܢ ܓܘܗ. ܕܝܢܐ ܕܗܘ ܚܠܛܐ ܒܘܫ ܓܘܪܐ، ܠܐ ܝܠܗ ܚܠܛܐ، ܝܠܗ ܡܒܝܘܢܐ ܕܝܢܐ ܡܥܒܪܐ ܬܪܓܡܗ، ܡܘܢܫܝܐ ܝܢܐ ܕܐܗܐ ܚܘܒܝܢ ܘܚܛܗܝܢ ܒܐܡܪܐ ܝܠܗ. ܚܒܪܐ ܕܚܘܒܝܢ ܘܚܛܗܝܢ ܦܪܝܫܐ ܝܢܐ ܡܘܕܠܐ. ܚܘܒܝܢ ܝܠܗ ܓܢܗ̈ܬܢ، ܚܛܗܝܢ ܝܢܐ ܚܠܛܢ. So ܡܫܝܚܐ ܒܐܡܪܐ ܝܠܗ ܩܐ ܬܠܡܝ̈ܕܗ، ܐܝܡܢ ܨܠܘܝܐ ܝܬܘܢ ܨܠܘܬܐ، ܒܐܡܪܐ ܝܠܗ، ܐܚܢܢ ܫܒܝܩ ܠܢ ܠܚܘܒܝܢ ܘܚܛܗܝܢ، ܫܒܝܩ ܠܗܘܢ. ܝܥܢܝ eliminate ܥܒܕ ܠܗܘܢ، eliminate ܥܒܕ ܠܗܘܢ. ܐܚܢܢ ܝܘܚ ܗܘܐ ܚܝܒ̈ܐ ܘܚܠܝܛ̈ܐ ܝܘܚ ܗܘܐ. ܝܥܢܝ ܚܠܛܢ ܘܓܢܗ̈ܬܢ ܡܢܫܝ ܠܗܘܢ. ܐܝܟ ܕܐܚܢܢ ܡܘܢܫܝ ܠܢ ܒܘܬ ܚܘܒܝܢ، ܝܥܢܝ ܐܢܝ ܕܝܢܐ ܥܒܝܕܐ ܓܢܗ̈ܐ ܥܠܢ. ܕܘܙ ܐܡܝܪܐ ܠܝ؟ ܒܚܫܒܢ ܕܘܙ ܐܡܝܪܐ ܠܝ. ܫܒܘܩ ܠܗ ܝܠܗ ܚܕ ܓܒܐ. ܐܬܝܚܢ ܠܕܗܝ ܨܠܘܬܐ ܒܘܫ ܚܝܠܢܬܐ ܘܝܪܝܟܬܐ ܓܘ ܟܬܒܐ ܩܕܝܫܐ، ܕܝܠܗ ܕܢܚܡܝܐ. ܓܘ ܟܬܒܐ ܕܢܚܡܝܐ، ܐܗܐ ܡܐܡܪܐ ܝܠܗ ܓܘ ܩܦܠܐܘܢ ܛܝܬ ܕ9، ܡܢ 1 ܗܠ 38. ܝܥܢܝ ܟܠܗ ܩܦܠܐܘܢ ܝܠܗ ܨܠܘܬܐ. ܚܕܟܐ ܦܝܫܐ ܟܠܗ ܝܠܗ ܨܠܘܬܐ. ܒܩܪܢ ܩܐ ܕܝܘܟܘܢ. ܐܘܦܢ ܫܩܠܐ ܥܕܢܐ ܚܘܫ. ܐܝܐ ܡܕܟܪܢ ܨܠܘܬܐ ܓܘ ܕܗܝ ܬܫܥܝܬܐ ܟܠܢܝܬܐ ܕܝܗܘܕܝܘܬܐ. ܩܡܘ ܐܗܐ ܨܠܘܬܐ ܢܝܡܝܐ ܢܚܡܝܐ ܬܠܝ ܠܝܠ، ܝܢ ܒܚܪܬܐ ܕܙܒܢܐ ܕܡܠܟܘܬܐ ܕܝܗܘܕܝ̈ܐ ܒܐܡܪܐ ܝܠܗ؟ ܗܘ ܡܠܟܐ ܐܚܪܝܐ ܝܠܗ ܐܢ ܫܩܠܚ ܠܗ ܓܘ ܬܫܥܝܬܐ ܗܕܟܐ ܝܠܗ. ܢܝܡܝܐ ܕܝܗܘܐ ܚܟܘܡܐ ܓܘ ܐܘܪܫܠܡ. ܗܘ ܕܐ ܦܝܫܐ ܗܘܐ ܥܘܝܢܐ، appointed ܥܒܝܕܐ ܒܝܕ ܡܠܟܐ ܕܦܪ̈ܣܝܐ، ܐܪܬܣܟܣܣ ܝܗܘܐ ܫܡܐ، ܚܕ ܫܡܐ ܐܝܬ ܗܘܐ ܠܗ. ܐܘ ܐܬܐ ܠܗ ܡܢ ܒܬܪ ܟܘܪܫ، Cyrus، ܡܢ ܒܬܪ ܕܪܝܘܫ ܘܟܘܪܫ، ܘܐܝܬ ܗܘܐ ܚܕ ܬܪܝ ܡܠܟ̈ܐ ܐܚܪ̈ܢܐ. ܐܝܢܐ ܒܥܕܢܐ ܕܓܠܘܬܐ ܕܝܗܘܕܝ̈ܐ ܝܗܘܐ ܓܘ ܒܒܠ، ܝܗܘܐ ܡܓ refugees ܬܡܐ، ܟܘܪܫ ܫܒܩ ܠܗ ܕܥܪܝ ܠܐܬܪܝܗܝ. ܐܝܢܐ ܒܗܝ ܥܕܢܐ ܓܘܕܝܐ، province ܓܘܕܝܐ ܝܗܘܐ ܓܘ ܡܠܟܘܬܐ ܕܦܪ̈ܣܝܐ، ܐܝܟ ܕܝܗܘܐ ܐܬܪܐ ܕܒܝܬ ܢܗܪܝܢ. So governor ܕܓܘ ܐܘܪܫܠܡ ܦܝܫܝ ܗܘܘ ܥܘܝܢܐ ܡܢ ܓܘ ܐܪܥܬܐ ܕܡܠܟܐ ܕܦܪ̈ܣܝܐ. ܐܢܝ ܢܝܡܝܐ ܘܚܕ ܬܪܝ ܡܢ ܩܕܡ ܡܢܗ ܕܒܩܪܢ ܫܡܢ̈ܐ ܩܐ ܕܝܘܟܘܢ، ܦܝܫܐ ܗܘܘ ܡܘܚܫܚܐ ܕܗܘܝ governor ܕܐܘܪܫܠܡ ܝܢ ܓܘܕܝܐ ܒܘܫ ܕܘܙ، ܒܡܠܟܐ ܕܦܪ̈ܣܝܐ. ܐܘܐ ܢܝܡܝܐ، ܘܐܚܪܝܐ ܕܝܗ ܕܐ ܝܗܘܐ ܚܢܢܝܐ، ܗܘ ܡܠܟܐ ܐܚܪܝܐ ܕܝܗܘܕܝܘܬܐ ܓܘ Kingdom of Israel and Judea، ܝܗܘܐ ܫܡܗ ܚܢܢܝܐ، ܕܐܬܐ ܠܗ ܡܢ ܒܬܪ ܢܝܡܝܐ ܝܢ ܢܚܡܝܐ. So ܢܚܡܝܐ ܐܗܐ ܨܠܘܬܐ ܨܠܘܝܐ ܝܠܗ، ܐܗܐ ܨܠܘܬܐ ܓܢܒܪܬܐ ܨܠܘܝܐ ܝܠܗ، ܒܛܠܒܐ ܦܚܠܬܐ ܡܢ ܡܢܝ؟ ܡܢ ܝܗܘܐ، ܗܘ ܐܠܗܐ ܕܝܗ ܕܝܗܘܐ ܝܗܘܕܝܘܬܐ ܓܘܗ ܬܫܥܝܬܐ ܟܐ ܫܒܩܝ ܗܘܘ ܠܗ ܒܐܡܐ ܕܫܢ̈ܐ، ܟܐ ܫܒܩܝ ܗܘܘ ܠܗ ܡܢܕܪܫ ܕܥܪܝ ܗܘܘ ܒܣܓܕܐ ܐܠܗ. ܟܐ ܕܥܪܝ ܗܘܘ ܠܣܓܕܬܐ ܕܨܢܡ̈ܐ، ܝܢ ܓܘ ܕܐܢܝ ܫܢ̈ܐ ܡܢ ܫܢܬܐ ܕܐܡܪܚ ܠܗ 1010، ܝܢ 1020 ܝܗܘܐ ܐܝܡܢ ܡܠܟܐ ܕܘܝܕ ܡܫܘܬܣܐ ܠܗ ܡܠܟܘܬܐ ܕ، the United Kingdom of Israel and Judea ܩܪܝ ܠܗ. ܝܗܘܕܝܘܬܐ ܝܢ ܝܣܪܠܝ̈ܐ ܚܘܟܡܐ ܝܢܐ ܓܘ ܬܪܝ ܡܠܟܘܝܬ̈ܐ. ܝܗܘܐ ܚܕ united، ܒܬܪ ܕܫܠܦ ܠܗܘܢ ܡܘܕܠܐ. ܐܝ ܕܒܘܫ ܥܠܠ northern ܐܢܝ ܕܥܪܗܘܢ ܠܗܝܡܢܘܬܐ ܒܝܬ ܨܢܡ̈ܐ، ܦܝܫܠܗ ܐܝ ܬܝܡܢܐ ܓܘ ܐܘܪܫܠܡ ܝܗܘܐ ܒܝܣ ܕܝܗ. ܐܢܝ ܕܐ ܡܢ ܥܕܢܐ ܠܥܕܢܐ ܕܥܪܝ ܗܘܘ ܠܕܐܢܝ ܨܢܡ̈ܐ ܩܕܡܝ̈ܐ. So ܬܫܥܝܬܐ ܕܝܗܘܐ ܓܘ ܗܝܡܢܘܬܐ ܕܝܗܘܕܝܘܬܐ ܠܐ ܝܠܗ ܗܘܝܬܐ stable، ܠܐ ܝܠܗ ܗܘܝܬܐ ܐܡܝܢܐܝܬ، ܘܝܢܐ cracks ܓܘܗ. ܣܒܒ ܚܕ ܣܗܡܐ ܓܘܪܐ ܕܝܗܘܕܝܘܬܐ ܝܕܥܝ ܗܘܘ ܠܗ ܐܝܐ، ܩܕ ܝܗܘܐ ܝܠܗ ܐܫܘܪ ܐܠܗܐ. ܐܝܐ ܒܬ ܚܙܝܬ ܠܗ ܓܘ ܗܡܙܡܝܬ̈ܐ ܕܡܠܟܐ ܫܠܝܡܘܢ، ܐܝܡܢ ܒܢܐ ܠܗ ܗܘ ܗܝܟܠܐ. ܡܠܟܐ ܕܘܝܕ ܐܝܡܢ ܡܫܘܬܣܐ ܠܗ، ܗܠܒܬ ܡܠܟܐ ܕܘܝܕ ܐܬܐ ܠܗ ܡܢ ܒܬܪ ܫܐܘܠ، ܘܚܕ ܡܢ ܒܢܘܢ̈ܐ ܕܫܐܘܠ. ܐܝܢܐ ܒܬܪ ܗܕܐ ܐܠܗܐ، ܝܡܪܝ ܐܠܗܐ ܩܡ ܠܗ ܕܪܩܘܒܠ ܒܝܬܘܬܐ ܕܫܐܘܠ. ܒܬܪ ܗܕܐ ܡܠܟܐ ܕܘܝܕ ܫܩܝܠܐ ܠܗ ܡܠܟܘܬܐ، United Kingdom of Israel، ܘܝܗܘܕܐ ܡܢ ܓܘ ܒܝܬܘܬܐ ܕܫܐܘܠ ܥܒܝܕܐ ܠܗ ܕܓܢܗ. ܡܢ ܒܬܪ ܡܠܟܐ ܕܘܝܕ ܐܬܐ ܠܗ ܒܪܘܢܗ ܫܠܝܡܘܢ ܡܠܟܐ. ܗܘ ܒܢܐ ܠܗ ܐܗܐ ܗܝܟܠܐ ܕܚܕ ܓܘܕܐ ܦܝܫܐ ܝܠܗ ܡܢܗ ܓܘ ܐܘܪܫܠܡ ܗܠ ܐܕܝܐ. ܘܡܠܟܐ ܕܘܝܕ ܐܬܐ ܠܗ ܓܘ ܡܫܬܐܠܢܘܬܐ ܡܢ ܒܬܪ ܐܒܪܗܡ ܘܐܝܣܚܩ ܘܝܥܩܘܒ، ܐܢܝ ܕܝܗܘܘ ܓܘ ܐܝܬܘܬܐ 1000 ܫܢ̈ܐ، ܩܘܪܒܐ ܠ1000 ܫܢ̈ܐ ܡܢ ܩܕܡ ܡܠܟܐ ܕܘܝܕ. So ܓܘ ܕܐܢܝ 1000 ܫܢ̈ܐ ܡܢ ܩܕܡ ܡܠܟܐ ܕܘܝܕ ܡܫܬܐܣ ܗܘܐ ܠܗ ܐܗܐ ܡܠܟܘܬܐ ܡܚܘܝܕܬܐ ܕܝܣܪܝܠ ܘޖܘܕܝܐ. ܓܘ ܕܐܢܝ 1000 ܫܢ̈ܐ ܒܚܫܒܬܘܢ ܝܗܘܕܝ̈ܐ ܗܡܢܝ ܗܘܘ ܒܝܗܘܐ؟ ܟܕ ܐܗܐ ܚܒܪܐ ܕܝܗܘܐ ܝܠܗ ܓܘ ܠܫܢܐ ܐܬܘܪܝܐ ܡܥܢܝܘܗ ܝܠܗ ܐܒܕܝܢܝܐ، ܝܥܢܝ ܗܡܫܐ ܓܘ ܐܝܬܘܬܐ ܝܠܗ، ܝܥܢܝ everlasting, enduring. ܐܒܪܗܡ ܡܠܟܐ، ܘܐܒܪܗܡ ܫܡܐ ܕܗܘ ܗܝܟܠܐ ܙܥܘܪܐ ܕܡܫܘܬܐܣ ܠܗ ܩܐ ܕܝܗ ܠܕܦܢܐ ܕܐܗܐ ܡܬܐ ܕܒܝܬ ܐܝܠ، ܩܪܝ ܠܗ ܝܗܘܐ. ܐܒܪܗܡ ܒܪܡܙܐ ܝܗܘܐ ܠܐܫܘܪ ܐܠܗܐ، ܣܒܒ ܐܒܪܗܡ ܐܬܝܐ ܝܗܘܐ ܡܢ ܐܬܪܐ ܕܒܝܬ ܢܗܪܝܢ. ܗܘ ܐܠܗܐ ܕܐܬܐ ܠܗ ܒܚܠܡܐ ܕܐܒܪܗܡ، ܐܒܪܗܡ ܩܡ ܠܗ ܕܪܩܘܒܠ ܕܒܒܗ، ܝܗܘܐ ܚܕ ܣܓܕܢܐ ܕܨܢܡ̈ܐ ܓܘ ܫܘܩܐ ܘܒܙܪ ܕܡܕܝܢܬܐ ܕܐܘܪ. ܗܪ ܗܘ ܐܒܪܗܡ ܝܗܘܐ ܕܐܠܗܐ ܐܫܘܪ ܐܬܐ ܠܗ ܠܚܠܡܗ، ܐܡܝܪܗ ܚܘܫ ܒܝܢܘܟ ܐܪܥܐ ܐܚܪܬܐ. ܗܪ ܗܘ ܐܒܪܗܡ ܝܗܘܐ ܕܡܘܬܒ ܠܗ ܐܗܐ ܗܝܟܠܐ ܙܥܘܪܐ ܒܫܡܐ ܕܗܘ ܐܠܗܐ، ܡܢ ܚܕ ܨܦܬܐ ܕܝܗ، ܚܕ ܡܢ ܚܝܠܐ ܕܝܗ، ܕܝܠܗ ܚܕ ܡܠܟܐ ܐܡܝܢܝܐ، ܗܡܫܐ ܓܘ ܐܝܕܘܬܐ ܝܠܗ، ܐܠܦ ܘܬܘ ܝܠܗ. ܘܡܢ ܒܬܪ ܡܢܗ ܓܗ ܐܬܐ ܠܗ ܐܝܣܚܩ، ܐܠܐ ܬܘܚܡܢܗ ܕܡܫܬܐܣܝ ܗܘܐ ܚܕ ܗܝܡܢܘܬܐ ܒܐܠܗܐ ܝܗܘܐ. ܐܬܐ ܠܗ ܝܥܩܘܒ، ܕܐܠܗܐ ܬܦܩ ܠܗ ܒܝܥܩܘܒ، ܫܡܗ ܫܘܚܠܦ ܠܗ، ܡܘܬܒ ܠܗ ܫܡܐ ܕܓܢܗ ܥܠ ܝܥܩܘܒ. ܕܓܪ̈ܝܟܝܐ ܥܒܕ ܠܗܘܢ إسرائيل، ܐܝܢܐ ܒܫܪܝܬܐ ܝܗܘܐ ܐܫܘܪܝܠ. ܐܚܟܝ ܐܫܝܢ ܫܘܚܠܦ ܠܗ ܓܪ̈ܝܟܝܐ، ܣܒܒ ܓܪ̈ܝܟܝܐ ܠܝܬ ܠܗܘܢ ܐܗܐ ܐܬܘܬܐ ܫܝܢ ܓܘ ܪܬܡܐ ܕܝܗ، ܓܘ ܕܐܢܐ alphabet ܕܝܗ. ܫܝܢ ܥܒܝܕܐ ܠܗܘܢ S، ܗܘܐ ܠܗ إسرائيل. ܥܕܢܐ ܕܝܥܩܘܒ ܘܐܢܐ ܒܢܘܢܗ، 12 ܒܢܘܢ̈ܐ، ܐܢܐ ܐܘܓܚ̈ܐ، ܐܢܐ ܥܫܝܪܬܐ ܕܝܣܪ̈ܠܝܐ، ܐܬܐ ܠܗܘܢ ܓܘܗ ܬܫܥܝܬܐ. ܒܚܙܝܬܘܢ ܐܝܬ ܗܘܐ ܟܬܬ̈ܐ ܡܢ ܟܠ ܦܬܐ ܓܘ ܝܗܘܕܝܘܬܐ، ܡܢ ܥܕܢܐ ܕܐܒܪܗܡ ܗܠ ܡܠܟܐ ܕܘܝܕ ܐܬܐ ܠܗ ܠܝܗܘܕܝܘܬܐ، ܟܐ ܗܡܢܝ ܗܘܘ ܒܕܐܗܐ ܝܗܘܐ ܕܝܗ. ܣܗܡܐ ܙܘܕܐ ܕܐܡܪܚ ܠܗܘܢ ܝܗܘܕܝ̈ܐ ܒܗܝ ܥܕܢܐ ܕܚܝܝ ܗܘܘ ܓܘ Northern Israel، ܝܗܘܘ ܐܢܐ ܫܡܪ̈ܝܐ ܛܒ̈ܐ ܕܝܗܘܘ ܐܨܠܝ ܐܫܘܪ̈ܝܐ. ܐܢܝ ܗܪ ܟܐ ܗܡܢܝ ܗܘܘ، ܚܕ ܡܢ ܕܐܢܝ ܪ̈ܒܝܐ ܕܝܗ ܒܕܐܢܐ ܥܕܢܐ ܕܚܪܐ ܚܙܝܐ ܠܢ ܓܘ video. ܐܡܝܪܗ ܐܚܢܢ ܟܐ ܗܡܢܚ، ܐܚܢܢ ܝܘܚ ܣܘܢܣܠ ܡܢ ܒܝܬܐ ܕܝܥܩܘܒ. ܣܒܒ ܒܝܕܥܝܐ ܝܗܘܐ ܐܨܠܗ ܡܐܝܟܐ ܝܗܘܐ. ܐܢܐ ܡܠܟ̈ܐ ܕܐܬܘܪ̈ܝܐ، ܐܢܐ ܫܡܪ̈ܝܐ ܛܒ̈ܐ ܩܪܡܝܐ ܝܢܐ، ܡܫܘܬܐܣܐ ܝܢܐ ܬܡܐ ܡܢ ܓܒܐ ܕܝܢ ܥܫܝܪܬ ܝܣܪܝܠ ܢܒܠܘܝܐ ܝܠܗ ܓܘ ܐܬܪܐ ܕܒܝܬ ܢܗܪܝܢ. ܘܐܢܐ ܪܒܐ ܨܦܝܝ ܒܝܕܥܝܐ ܝܗܘܐ ܩܕ ܡܢ ܒܝܬܘܬܐ ܕܝܥܩܘܒ ܣܘܢܣܠܐ ܝܢܐ، ܣܒܒ ܝܥܩܘܒ ܫܡܗ ܐܨܠܝܐ ܝܗܘܐ ܐܫܘܪܝܠ. ܘܐܫܘܪܝܠ ܝܥܩܘܒ، ܚܕ ܡܢ 12 ܒܢܘܢ̈ܗ ܫܡܗ ܝܗܘܐ ܐܫܘܪ. ܗܘ ܣܒܒ ܕܐܗܐ ܟܗܢܐ ܕܫܡܪ̈ܝܐ ܛܒ̈ܐ ܓܘ ܕܗܘ video ܕܡܘܚܙܐ ܠܝ ܩܐ ܕܝܘܟܘܢ، ܒܐܡܪܐ ܐܚܢܢ ܠܐ ܣܓܕܚ ܡܢ ܝܗܘܕܝ̈ܐ. ܐܚܢܢ ܠܐ ܝܘܚ ܝܗܘܕܝ̈ܐ. ܐܚܢܢ ܠܐ ܝܘܚ ܡܢ ܕܗܝ ܥܕܬܐ ܕܝܗܘܕܝܘܬܐ. ܐܡܝܪܗ ܐܚܢܢ ܐܝܬܠܢ ܥܕܬܐ ܕܓܢܢ. ܐܚܢܢ ܣܘܢܣܠܐ ܝܘܚ ܡܢ ܒܝܬܘܬܐ ܕܠܐ ܡܠܟܐ ܕܘܝܕ. ܐܚܢܢ ܣܘܢܣܠܐ ܝܘܚ ܡܢ ܒܝܬܘܬܐ ܕܝܥܩܘܒ، ܐܫܘܪܝܠ. So ܓܘ ܕܐܢܝ 1000 ܫܢ̈ܐ ܗܠ ܡܠܟܐ ܕܘܝܕ ܐܬܐ ܠܗ، ܗܝܡܢܘܬܐ ܒܝܗܘܐ ܪܒܐ ܒܨܘܪܬܐ ܝܗܘܐ ܓܘ ܝܗܘܕܝ̈ܐ. Overwhelming majority ܕܝܗ ܣܓܕܝ ܗܘܘ ܠܨܢܡ̈ܐ ܗܠܐ. ܚܕܟܡܐ ܡܢܗ ܟܐ ܣܓܕܝ ܗܘܘ ܠܝܗܘܐ، ܐܝܢܐ ܝܗܘܐ ܩܐ ܕܝܗ ܝܗܘܐ ܐܫܘܪܝܠ. ܐܝܐ ܒܬ ܡܙܒܛܬ ܠܗ ܒܥܕܢܐ ܕܡܠܟܐ ܫܠܝܡܘܢ، ܐܝܡܢ ܡܫܘܬܐܣ ܠܗ ܗܘ ܗܝܟܠܐ، ܗܝ ܩܘܘܬܐ ܕܡܬܝ ܗܘܐ ܠܗ ܓܘ ܗܝܟܠܐ ܕܝܗ، ܝܗܘܐ ܚܕ ܨܢܕܘܩܐ، ܡܐܟ ܩܘܘܬܐ ܕܢܘܚ، ܡܐܟ ܓܡܝ ܝܗܘܐ، ܐܝܢܐ ܐܝ ܚܕ ܓܡܝ ܙܥܘܪܬܐ ܝܗܘܐ. ܓܘܗ ܐܝܬ ܗܘܐ ܚܕܟܡܐ ܟܬܝܒ̈ܬܐ ܝܡܪܝ ܐܢܝ ܝܢܐ ܩܘܠܐ ܕܐܠܗܐ ܩܐ ܝܗܘܕܝ̈ܐ. ܗܕܟܐ ܝܡܪܝ. ܬܡܐ ܐܢܝ ورق ܡܘܬܒܐ ܗܘܘ ܓܘ ܕܗܘ ܨܢܕܘܩܐ، ܓܘ ܕܗܘ ܗܝܟܠܐ ܕܡܠܟܐ ܫܠܝܡܘܢ ܒܢܝ ܠܗ، ܓܘ ܚܕ ܐܘܢܐ ܝܗܘܐ ܠܒܬܪܐ. ܐܗܐ ܝܗܘܐ ܩܕܘܫ ܩܘܕܫܐ ܕܝܗܘܕܝܘܬܐ. ܐܘܦ ܚܕ ܐܢܫܐ ܠܐ ܝܪܐ ܗܘܐ ܐܙܠ ܗܘܐ ܥܒܪ ܗܘܐ ܓܘܗ. ܒܡܘܕܝ ܦܝܫܬܐ ܗܘܐ ܢܛܪܬܐ؟ ܒܬܪܝ ܠܡܣܘ. ܐܢܐ ܐܪܒܥܐ ܡܠܐܟ̈ܐ ܕܝܢܐ ܒܢܛܪܐ ܟܘܪܣܝܐ ܕܐܠܗܐ. So ܚܒܪ̈ܢܐ ܕܐܠܗܐ ܕܝܢܐ ܡܘܬܒܐ ܓܘ ܕܗܘ ܩܘܬܝܠܐ، ܓܘ ܕܗܘ ܨܢܕܘܩܐ، ܡܘܬܒܐ ܬܪܝ ܠܡܣܘ ܡܪܙܒܢܐ ܕܐܗܐ ܩܘܘܬܐ ܙܥܘܪܬܐ. ܐܘ ܕܡܚܙܡ ܠܗ ܫܟܠ ܕܐܢܝ ܬܪܝ ܠܡܣܘ. ܒܚܙܝܬܘܢ ܐܚ ܒܢܝ̈ ܐܘܡܬܢ ܐܬܘܪܝܐ. ܐܢܝ ܬܪܝ ܠܡܣܘ، ܚܕܟܡܐ ܦܨܠܐ ܦܪܝܫܐ ܝܠܗ ܡܢ ܕܐܢܝ ܠܡܣܘ ܕܐܬܘܪ̈ܝܐ. ܐܝܢܐ ܐܝܐ ܕܥܒܝܕܐ ܝܢܐ ܩܨܕܢ ܩܕ ܠܐ ܡܕܒܩܝ ܠܗܘܢ ܡܢ ܕܐܢܝ ܠܡܣܘ ܕܐܬܘܪ̈ܝܐ. ܐܝܢܐ ܗܪ ܗܝ concept ܝܠܗ. ܒܚܙܝܬܘܢ ܪܫܐ ܕܒܪܢܫܐ، ܢܫܪܐ، ܓܘܠܦܢܐ ܕܢܫܪܐ، ܦܓܪܐ ܝܠܗ ܕܐܪܝܐ، ܐܩܠܬ̈ܐ ܝܢ ܣܡܬ̈ܐ ܝܢܐ ܬܘܪܐ. ܠܐܟܐ ܡܣܠܐ ܕܝܗܘܕܝܘܬܐ ܦܪܩ ܠܗ. ܩܕ ܝܗܘܐ ܝܗܘܐ ܐܫܘܪ ܐܠܗܐ، ܗܘ ܐܠܗܐ ܬܪܘܢܘܣ ܕܝܗ ܦܝܫܐ ܢܛܝܪܐ ܒܐܪܒܥܐ ܡܠܐܟ̈ܐ، ܕܝܫܢ ܝܗܘܐ ܒܐܡܪܐ ܝܢܐ ܚܕ ܡܢܗ ܝܠܗ ܒܪܢܫܐ، ܗܘ ܐܚܪܢܐ ܝܠܗ ܢܫܪܐ، ܗܘ ܐܚܪܢܐ ܝܠܗ ܬܘܪܐ، ܗܘ ܐܚܪܢܐ ܝܠܗ ܐܪܝܐ. There you go. ܐܗܐ ܚܕ ܣܒܘܬܘܬܐ ܪܒܐ ܓܘܪܬܐ ܝܠܗ ܩܕ ܐܗܐ ܝܗܘܐ ܕܝܗܘܕܝܘܬܐ ܒܫܪܝܪܘܬܐ ܝܗܘܐ ܐܫܘܪ ܐܠܗܐ. The one and only true God. ܗܘ ܢܘܩܙܐ ܐܚܪܢܐ ܝܗܘܐ ܫܢܬܐ 1968. ܐܝܐ ܡܘܕܟܪܢ ܩܐ ܕܝܘܟܘܢ ܪܒܐ ܓܗ̈ܐ. ܐܢܐ archaeology، ܐܢܐ ܒܨܘܝܐ، ܐܢܐ تنقيبات ܝܗܘܕܝ ܡܢ Hebrew University ܓܘ تل أبيب، ܡܢ ܐܘܪܫܠܡ، Jerusalem University، ܥܒܕܝ ܗܘܘ ܦܠܬܫܝܬܐ ܓܘ ܬܝܡܢܐ ܕܐܬܪܐ ܕܝܣܪܝܠ، ܓܘ ܕܐܢܐ ܡܬܘܬ̈ܐ ܥܬܝܩ̈ܐ ܕܝܗ. ܡܘܫܟܚ ܠܗܘܢ ܚܕܟܡܐ figurine، ܚܕܟܡܐ ܩܝܡܝܬ̈ܐ ܪܒܐ ܙܥܘܪ̈ܐ. ܚܕܐ ܒܟܬܐ، ܚܕܐ طفلة ܕܒܝܩܬܐ ܓܘ ܐܝܕܗ، ܐܝܢܐ ܟܬܝܒܬܐ ܥܠܗ ܝܕܥ ܠܗܘܢ ܩܕ ܐܝܐ ܝܠܗ the mother of fertility، ܝܥܢܝ ܝܡܐ ܕܡܘܠܕܢܬܐ، ܕܛܥܘܢܬܐ ܦܚܠܝܬܘܢ ܠܝ، fertility. ܒܬܪ ܕܐܗܐ ܡܘܫܟܚ ܠܗܘܢ ܩܝܡܝܬ̈ܐ ܦܪ̈ܝܫܐ ܕܐܗܐ ܝܡܐ. ܚܕ ܡܢܝܗܝ ܡܚܙܝܡܘܢ ܠܗ، ܐܝ ܒܘܫ ܓܘܪܬܐ ܕܝܢܐ ܡܘܫܟܚܐ. ܦܗ، ܦܗ، ܦܗ. ܓܘܫܩ ܠܗܘܢ ܥܠ ܕܐܗܐ ܩܝܡܬܐ، ܟܬܝܒܐ ܥܠܗ، ܝܢ ܡܛܥܢܘܝܬ̈ܐ ܕܡܘܫܟܚ ܠܗܘܢ ܬܡܐ، ܩܕ ܫܡܐ ܕܐܗܐ ܩܝܡܬܐ ܝܠܗ ܐܫܘܪܐ. ܐܫܘܪܐ ܡܘܫܟܚ ܠܗܘܢ ܝܗܘܐ ܒܟܬܐ ܕܝܗܘܐ. ܐܝܐ ܝܠܗ ܓܘ theology ܕܝܗܘܕܝܘܬܐ، ܩܪܝܬܘܢ ܠܗ. ܪܒܐ ܢܫܐ ܫܦܝܪܬܐ ܝܠܗ ܐܝܐ. No more comments. ܬܡܢ ܠܝ ܥܒܕ. ܐܝܐ ܐܫܘܪܐ ܥܒܝܕܐ ܠܗܘܢ the wife of ܝܗܘܐ. ܝܗܘܕܝ̈ܐ ܒܓܢܗ ܐܢܐ archaeology، ܐܢܐ ܐܢܫ̈ܐ ܝܠܝܦܐ ܓܘܗ. So ܡܨܬ ܟܠܬ ܕܪܩܘܒܠ ܕܐܢܐ، ܐܡܪܬ ܠܐ، ܠܐ، ܐܚܢܘܟܘܢ ܚܠܛܝܬܘܢ. ܐܚܢܢ ܠܐ ܝܘܚ ܗܘܐ ܬܡܐ. ܐܢܝ ܗܘܐ ܬܡܐ. ܐܢܝ ܗܘܐ ܒܩܪܝܐ ܐܢܐ ܠܘܚ̈ܐ. ܒܠܫܢܐ ܥܒܪܝܐ ܟܬܝܒܐ ܥܠܗ ܩܕ ܐܗܐ ܝܠܗ ܪܡܙܐ ܕܝܡܐ ܐܫܘܪܐ، ܩܪܝ ܠܗ. ܘܐܗܐ ܐܫܘܪܐ ܝܗܘܐ ܒܟܬܐ ܕܝܗܘܐ. ܐܚܢܢ ܪܒܐ ܐܢܫ̈ܐ ܡܣܚܪܝ ܒܕܗܘ ܡܠܟܐ ܐܠܗܐ ܩܕܡܝܐ ܕܝܗܘܐ ܡܢ ܩܕܡ ܐܫܘܪ ܫܡܗ ܐܢܘ، ܐܘܦ ܗܘ ܐܝܬ ܗܘܐ ܠܗ ܒܟܬܐ ܓܘ theology ܕܐܘܡܬܐ ܐܫܘܪܝܬܐ. ܐܝܢܐ ܗܘ Council of Gods ܐܝܡܢ ܓܡܝܥ ܠܗܘܢ، ܐܝܡܢ ܒܬܪ ܐܫܘܪ ܓܠܒ ܠܗ ܥܠ ܬܝܡܬܐ ܕܕܘܢܝܐ ܬܝܡܬ، ܐܫܘܪ ܫܩܝܠ ܠܗ ܫܘܦܐ ܕܐܠܗܐ ܐܢܘ، ܗܘ ܝܠܗ ܐܠܗܐ ܐܚܝܕ ܟܠ. ܣܒܒ ܥܕܢܐ ܕܝܥܩܘܒ ܐܬܐ ܠܗ ܓܘ ܐܝܬܘܬܐ، ܐܝܣܚܩ ܐܬܐ ܠܗ ܓܘ ܐܝܬܘܬܐ، ܒܗܝ ܥܕܢܐ ܐܚܟܝ ܐܝܬ ܗܘܐ ܚܕ ܐܠܗܐ ܕܦܐܫ ܗܘܐ ܣܓܝܕܐ ܓܘ ܕܘܢܝܐ ܒܗܝ ܥܕܢܐ. ܐܫܘܪ̈ܝܐ ܣܓܕܝ ܗܘܘ ܐܠܗ ܐܚܟܝ. ܡܠܬ̈ܐ ܐܚܪ̈ܢܐ، ܠܕܐܗܐ ܓܒܐ ܕܐܝܪܢ ܣܓܕܝ ܗܘܘ ܠܢܘܪܐ، ܫܡܫܐ، ܐܗܘܪܐ ܡܙܕܐ ܝܗܘܐ ܫܡܐ ܕܐܠܗܐ ܕܝܗ. ܘܐܕܝܐ ܡܫܟܘܚܐ ܝܢܐ ܩܕ ܡܥܢܝܐ ܕܐܗܘܪܐ ܡܙܕܐ ܝܗܘܐ ܚܕ صفة ܕܒܗܪܐ ܕܐܫܘܪ ܐܠܗܐ. ܐܝܓܗ ܡܘ ܒܬ ܐܡܪܬܘܢ ܒܘܬ ܕܐܗܐ؟ ܠܕܐܗܐ ܓܒܐ ܐܚܪܢܐ ܕܐܫܘܪ̈ܝܐ ܝܗܘܕܝ̈ܐ، ܐܢܝ ܐܗܐ صفة ܐܕܝܠܝܬܐ ܕܐܫܘܪ ܐܠܗܐ، ܕܝܠܗ صفة ܕܐܒܕܝܢܝܘܬܐ ܡܘܬܒܐ ܠܗܘܢ ܚܘܬ ܫܡܐ ܕܝܗܘܐ ܐܠܗ. So ܐܗܐ ܐܫܘܪܐ ܥܒܝܕܐ ܠܗܘܢ ܒܟܬܐ ܕܝܗܘܐ، ܘܐܝܐ ܐܬܐ ܠܗ ܓܘ ܬܫܥܝܬܐ، ܗܠ ܥܕܢܐ ܕܡܠܟܐ ܕܘܝܕ ܡܫܘܬܐܣ ܠܗ United Kingdom of Israel and Judea. ܕܐܢܝ، ܣܒܒ ܐܢܝ ܩܝܡܝܬ̈ܐ ܕܝܢܐ ܡܫܟܘܚܐ ܕܐܫܘܪܐ، ܝܠܗ ܓܘ ܕܗܝ ܥܕܢܐ. ܐܝ ܣܒܒ ܐܢܐ ܒܐܡܪܢ ܩܐ ܕܝܘܟܘܢ ܡܢ ܝܥܩܘܒ ܗܠ ܡܠܟܐ ܕܘܝܕ، ܗܝܡܢܘܬܐ ܒܝܗܘܐ ܐܝܟ universal God ܕܝܗܘܕܝܘܬܐ، ܠܐ ܝܗܘܐ ܡܫܡܠܝܬܐ، ܠܐ ܝܗܘܐ ܓܘ ܟܠܗ ܛܝܦܐ، ܓܘ ܟܠܗ ܝܗܘܕܝܘܬܐ. ܐܝܬ ܗܘܐ ܟܠܦܬܐ ܕܪܚܝܩܐ ܝܗܘܐ ܡܢ ܕܐܗܐ ܣܓܕܬܐ ܕܨܢܡ̈ܐ، ܐܝ ܗܡܢܝ ܗܘܐ ܒܕܐܗܐ ܝܗܘܐ ܕܝܗ. ܘܐܗܐ ܝܗܘܬܐ ܕܐܗܐ ܝܗܘܐ ܡܕܒܩܬܐ ܡܢ ܡܠܟܐ، ܐܠܗܐ ܐܫܘܪ، ܐܢܝ ܬܪܝ ܠܐ ܡܣܘ ܡܙܒܘܛ ܝܢܐ. ܣܒܒ ܐܝ ܗܘܐ ܓܘ theology ܕܐܫܘܪ ܐܠܗܐ. ܒܚܙܝܬܘܢ ܐܢܝ ܡܕܝܢܬ̈ܐ ܕܐܬܘܪ̈ܝܐ ܡܢ ܩܕܡ ܝܗܘܕܝܘܬܐ ܐܬܝܐ ܗܘܐ ܓܘ ܡܣܠܐ، ܕܐܘܦ ܐܢܝ ܗܡܢܝ ܗܘܘ ܕܐܗܐ ܐܠܗܐ ܐܚܝܕ ܟܠ. ܐܢܝ ܠܐ ܡܣܘ ܐܝܢܐ ܛܪܝ ܗܘܘ ܠܗܘܢ ܬܪ̈ܥܢܐ ܕܐܢܝ ܡܥܠܬ̈ܐ ܕܐܢܝ ܡܕܝܢܬ̈ܐ ܥܬܝܩ̈ܐ ܕܐܬܘܪ̈ܝܐ، ܒܬܘ̈ܬܐ ܕܐܬܘܪ̈ܝܐ، ܗܝܟܠܐ ܕܐܬܘܪ̈ܝܐ. ܣܒܒ ܐܝܟ ܕܐܢܝ ܐܪܒܥܐ ܡܠܐܟ̈ܐ ܝܗܒܠ ܠܗܘܢ ܢܛܘܪܘܬܐ، protection، ܩܐ ܟܘܪܣܝܐ ܕܐܠܗܐ ܓܘ ܫܡܝܐ، ܐܢܝ ܬܪܝ ܠܐ ܡܣܘ، ܗܪ ܐܢܝ ܐܪܒܥܐ ܡܠܐܟ̈ܐ ܝܗܒܠ ܠܗܘܢ ܢܛܘܪܘܬܐ ܩܐ ܡܠܟ ܡܠܟܘܬܐ ܕܐܬܘܪ̈ܝܐ، ܓܘ ܩܡ ܬܪܥܐ ܕܗܝܟܠܐ، ܩܡ ܬܪܥܐ ܕ، ܒܢܐ ܥܘܡܪ̈ܢܐ، ܗܐ ܥܘܡܪ̈ܢܐ، ܩܡ ܬܪܥܐ ܕܡܬܘ̈ܬܐ، ܡܕܝܢܬ̈ܐ، ܐܢܝ ܠܐ ܡܣܘ ܚܙܝܬܘܢ ܗܘܐ ܠܗܘܢ. ܘܕܘܢܐ ܝܗܘܕܝܘܬܐ، ܐܢܝ ܕܝܢܐ ܒܣܓܕܐ ܠܝܗܘܐ، ܡܠܟܐ ܫܠܝܡܘܢ ܡܘܬܒܐ ܬܪܝ ܠܐ ܡܣܘ ܠܕܦܢܐ ܕܐܗܐ ܩܘܘܬܐ ܣܘܪܬܐ، ܐܝܟܐ ܕܚܒܪܐ ܕܐܠܗܐ ܟܬܝܒܐ ܬܡܐ، ܝܐܡܪܝ ܐܢܝ ܚܒܪ̈ܢܐ ܕܐܠܗܐ ܝܗܘܐ ܩܘܠܐ ܕܝܗܘܐ ܩܐ ܝܗܘܕܝܘܬܐ. ܒܘܬ ܗܕܐ ܝܢܐ ܛܪܝ ܗܘܘ ܠܗ ܓܘ ܕܗܘ ܣܢܕܘܩܐ، ܘܡܢܝ ܗܘܐ ܢܛܘܪܐ ܕܝܗ؟ ܐܢܝ ܐܪܒܥܐ ܡܠܐܟ̈ܐ ܕܐܠܗܐ. ܐܝܓܗ ܐܝܐ ܒܥܝܐ ܝܠܗ ܗܡܙܡܬܐ ܒܘܫ ܙܘܕܐ ܐܠܗ، ܡܙܒܛܚ ܩܐ ܕܝܘܟܘܢ، ܐܗܐ ܝܗܘܐ ܝܗܘܐ ܗܪ ܐܫܘܪ ܒܓܢܗ، ܘܐܗܐ ܠܡܣܘ ܕܝܗܘܕܝܘܬܐ ܝܗܘܐ ܗܪ ܗܘ ܠܡܣܘ، ܐܢܝ ܐܪܒܥܐ ܡܠܐܟ̈ܐ ܕܝܢܐ ܒܢܛܪܐ ܟܘܪܣܝܐ ܕܐܠܗܐ ܐܫܘܪ ܓܘ ܫܡܝܐ، ܘܗܠ ܐܕܝܐ. ܡܚܙܢ ܠܘܟܘܢ ܚܕ video ܪܒܐ ܟܪܝܐ ܝܠܗ، ܩܘܪܒܐ ܠܚܕ 4 ܕܩܝܩ̈ܐ ܘܦܠܓܐ ܝܠܗ ܒܚܕ ܫܘܠܡܐ ܕܚܘܪܙܐ ܕܝܝ، ܩܕ ܐܗܐ figurine ܕܐܫܘܪܐ ܘܐܗܐ ܠܡܣܘ ܡܚܙܢ ܩܐ ܕܝܘܟܘܢ، ܩܐ ܕܝܘ ܐܢܝ archaeologist ܗܡܙܘܡܐ ܥܠܗ. Stay tuned، ܒܬܪ ܚܕܟܡܐ ܕܩܝܩ̈ܐ ܡܚܙܚ ܠܗ ܩܐ ܕܝܘܟܘܢ. So ܐܫܘܪܐ ܒܟܬܐ ܕܝܗܘܐ؟ ܠܐ. ܐܗܐ ܐܫܘܪܐ ܝܗܘܐ ܒܟܬܐ ܕܐܫܘܪ. ܐܢ ܗܘܝܐ ܒܟܬܐ ܕܝܗܘܐ، ܩܪܝ ܗܘܐ ܠܗ ܝܗܘܝܬܐ، ܝܗܘܝܬܐ، ܡܫܢ ܥܪܒܝܐ، ܝܗܘܝܬܐ. ܣܒܒ ܡܙܝܕܬܐ ܕܐܬܘܬܐ ܕܬܘ ܠܚܕ ܓܒܪܐ ܒܬ ܗܘܝܐ ܢܫܐ. ܐܝܢܐ ܐܫܘܪܐ definitely ܐܢܝ ܡܘܬܒܐ ܝܢܐ ܐܝܟ ܒܟܬܐ ܕܐܫܘܪ ܐܠܗܐ. ܐܝܢܐ ܟܕ ܐܫܘܪ ܐܢܝ ܝܕܥܝ ܗܘܘ ܠܗ ܚܘܫ ܫܡܐ ܕܝܗܘܐ ܝܢ ܐܒܕܝܢܝܐ، ܥܒܝܕܐ ܝܢܐ ܡܪܐ ܐܢܝ archaeology، ܚܙܝܬܘܢ ܓܘ ܕܐܗܐ video. ܡܪܐ ܐܫܘܪܐ ܝܗܘܐ ܒܟܬܐ ܕܝܗܘܐ. ܐܗܐ ܡܘܛܝܢ ܐܢ ܗܘܝܐ ܒܟܬܐ ܕܝܗܘܐ ܒܫܡܐ ܕܝܗܘܐ ܒܪܐ ܒܪܐ ܦܛܡܐ. ܫܡܐ ܒܬ ܝܗܘܐ ܠܗ ܝܗܘܬܐ. ܝܥܢܝ ܝܗܘܬ. ܝܗܘܐ، ܝܗܘܬ. ܡܕܒܩܝ ܗܘܘ ܠܗ ܡܘܕܠܐ at least. ܣܒܒ ܐܫܘܪܐ ܐܝܟܐ، ܝܗܘܐ ܐܝܟܐ. The playing word ܠܐܟܐ ܝܠܗ wife. ܝܥܢܝ ܐܢܝ ܡܘܕܘܝܐ ܝܢܐ ܐܫܘܪܐ ܟܕ ܝܗܘܐ ܒܟܬܐ ܕܝܗܘܐ، ܡܐ ܕܡܘܬܒܐ ܝܢܐ ܐܫܘܪܐ ܝܗܘܐ ܒܟܬܐ ܕܝܗܘܐ. ܐܙܝܚܢ ܠܕܐܗܐ ܨܠܘܬܐ ܕܐܘܐ ܐܢܫܐ، ܢܝܡܝܐ. ܐܚܟܝ ܩܡܘ ܫܡܢ̈ܐ ܕܡܠܟ̈ܐ ܕܝܢܐ ܚܘܟܡܐ ܓܘ ܡܠܟܘܬܐ ܬܝܡܢܝܬܐ، ܓܘ Judea. ܣܒܒ ܐܝܡܢ ܡܠܟܐ ܕܘܝܕ ܡܫܘܬܐܣܐ ܠܗ United Kingdom ܕܝܗ، ܥܕܢܐ ܫܠܝܡܘܢ ܡܘܢܝܚ ܠܗ، ܐܬܐ ܠܗ ܒܪܘܢܗ ܪܗܘܒܥܡ ܫܡܗ، ܪܗܘܒܥܡ، ܒܪܬ ܡܘܚܠܛܐ ܫܡܗ، they split. ܝܗܘܕܝܘܬܐ ܐܢܝ 12 ܥܫܝܪ̈ܬܐ ܕܝܗܘܕܝ̈ܐ، ܩܢܛܪܘܢ ܕܝܗܝ ܝܗܘܐ ܓܘ ܐܘܪܫܠܡ ܥܕܢܐ ܕܡܠܟܐ ܕܘܝܕ، 12 ܡܢܝܗܝ، 10 ܡܢܝܗܝ، ܐܢܝ ܥܫܝܪ̈ܬܐ ܕܝܗܘܘ ܠܥܠ ܡܢ ܐܘܪܫܠܡ ܒܚܝܐ ܓܘ ܕܐܗܐ ܐܪܥܘܬܐ ܕܓܠܝܠܐ، ܐܢܝ ܫܡܪ̈ܝܐ ܛܒ̈ܐ، ܦܪܫ ܠܗܘܢ ܡܢ ܕܐܗܐ ܡܠܟܘܬܐ. ܦܝܫ ܠܗܘܢ ܐܚܟܝ ܬܪܝ ܥܫܝܪ̈ܬܐ ܓܘ Judea. ܝܥܢܝ ܒܚܒܪܐ ܐܚܪܢܐ، ܐܢܝ ܡܠܟ̈ܐ ܐܬܐ ܠܗܘܢ ܡܢ ܒܬܪ ܫܠܝܡܘܢ، ܩܐ ܪܒܐ ܪܒܐ ܫܢ̈ܐ، ܗܠ ܚܘܙܝܐ ܐܬܐ ܠܗ ܓܘ ܐܝܬܘܬܐ، ܝܗܘܕܝܘܬܐ ܕܝܗܘܐ ܓܘ province of Judea، ܝܥܢܝ ܝܗܘܕܐ، ܐܝܬ ܗܘܐ ܠܗܘܢ ܐܚܟܝ ܬܪܝ ܥܫܝܪ̈ܬܐ. ܐܢܝ 10 ܥܫܝܪ̈ܬܐ ܐܚܪ̈ܢܐ ܠܥܠ، ܐܢܝ أصلا ܪܦܝ ܠܗܘܢ، ܣܒܒ ܡܠܟܐ ܕܘܝܕ ܐܝܡܢ ܐܬܐ ܠܗ ܓܘ ܐܝܬܘܬܐ، religion ܕܝܗܘܐ ܥܒܕ ܠܗ official religion ܕܡܠܟܘܬܐ ܕܝܗ. ܦܘܠܛ ܠܗ ܚܕ presidential palace ܡܚ ܕܐܘܐ ܓܘܙܦ ܒܝܕܢ ܕܝܢ، ܐܡܝܪܗ ܡܕܝܘܡ ܒܬܪܗ ܟܠܗ ܡܠܟܘܬܝ ܒܣܓܕܐ ܠܝܗܘܐ. Must. ܐܝܡܢ ܫܠܝܡܘܢ ܡܠܟܐ ܡܘܢܝܚ ܠܗ، ܐܢܝ 10 ܥܫܝܪ̈ܬܐ ܕܝܗܘܘ ܒܚܝܐ، ܐܢܝ ܫܡܪ̈ܝܐ ܛܒ̈ܐ ܠܥܠ ܡܢܗ، ܐܡܝܪܗܘܢ ܐܚܢܢ ܠܐ ܝܠܗ ܫܘܠܐ ܕܝܢ. ܕܥܪܗܘܢ ܒܣܓܕܐ ܠܨܢܡ̈ܐ. ܐܢܝ ܬܪܝ ܥܫܝܪ̈ܬܐ ܕܦܝܫܢ̈ܐ ܕܝܗܘܘ ܐܠܬܚ، ܐܢܝ ܗܪ ܫܘܪܐ ܠܗܘܢ ܗܡܘܢܐ ܒܝܗܘܐ، ܐܝܢܐ ܚܙܝܡܘܢ ܓܘ ܡܘܕܝ ܦܘܠܓܐ ܒܪܐ ܠܗ ܓܘܝܗܝ. ܐܘܦ ܓܘܝܗܝ ܪܒܐ ܡܢ ܗܕܡ̈ܐ ܕܐܢܝ ܬܪܝ ܥܫܝܪ̈ܬܐ ܪܦܝ ܠܗܘܢ ܐܝܕܐ ܡܢ ܒܣܓܕܬܐ ܕܝܗܘܐ. ܕܥܪܗܘܢ ܡܢܕܪܫ ܒܣܓܕܐ ܠܨܢܡ̈ܐ ܕܝܗܝ. ܩܢܘܢ ܫܡܢ̈ܐ. ܡܪܐ ܝܢܐ ܫܢܬܐ ܕ1020 ܡܢ ܩܕܡ ܡܫܝܚܐ، ܐܢܝ ܥܫܝܪ̈ܬܐ ܕܝܗܘܕܝ̈ܐ ܡܫܘܬܐܣ ܠܗܘܢ ܚܕܐ ܡܠܟܘܬܐ ܡܚܘܝܕܬܐ ܕܝܣܪܝܠ ܘܓܘܕܝܐ. ܝܗܘܐ ܬܚܘܬ ܡܫܬܐܠܢܘܬܐ ܕܢܒܝܐ ܫܐܘܠ. Saul، ܫܐܘܠ. ܕܫܐܘܠ ܝܗܘܐ ܡܢ ܓܘ ܒܝܬܘܬܐ ܕܒܢܝܡܝܢ، Benjamin، ܝܥܢܝ ܚܕ ܡܢ ܫܪ̈ܘܬܐ ܕܝܗܘܕܝ̈ܐ ܝܗܘܐ ܥܫܝܪܬܐ ܕܒܢܝܡܝܢ. ܐܘܐ ܫܐܘܠ ܝܗܘܐ ܒܪܘܢܐ ܕܗܝ ܡܪܥܝܬܐ، ܗܘ ܥܒܕ ܠܗܘܢ the first king ܕܐܗܐ ܡܠܟܘܬܐ ܡܚܘܝܕܬܐ، United Kingdom of Israel and Judea. ܐܝܢܐ ܐܗܐ ܒܝܬܘܬܐ ܕܫܐܘܠ ܠܐ ܓܪܫܐ ܪܒܐ ܥܕܢܐ. ܚܕܟܡܐ ܝܪ̈ܚܐ ܝܗܘܐ ܕܗܘܐ ܠܗ ܦܘܠܓܐ ܓܘܗ، ܢܪܚܬܘܝܬ̈ܐ، ܡܘܫܡܪܐ ܠܗ ܘܠܝܬܐ. ܗܝ ܥܕܢܐ ܐܘܐ ܫܐܘܠ ܘܒܢܝ̈ ܒܝܬܘܬܐ، ܒܪܘܢܐ ܕܫܐܘܠ، ܫܡܗ ܐܝܬ ܗܘܐ ܠܝ ܠܐܟܐ، ܫܡܗ ܝܗܘܐ ܐܝܫܒܘܫܬ. ܐܝܫܒܘܫܬ، ܐܢܐ ܚܒܪܐ ܐܡܪܝܟܝܐ. ܐܝܫ ܒܘܫܬ. ܫܡܐ ܐܝ ܒܓܪ ܐܢܫܐ. ܐܢܝ ܐܡܪܐ ܪܘܚܩܢ ܡܢ ܐܠܗܐ ܝܗܘܐ. ܣܒܒ ܕܐܗܐ ܡܣܪܡܘܬܐ ܩܕ ܝܗܘܐ ܠܝܬ ܠܗ ܓܘ ܐܝܬܘܬܐ. ܐܘܐ ܒܝܬܘܬܐ ܕܫܐܘܠ ܘܒܪܘܢܗ، ܐܝܫ ܒܘܫܬ ܪܘܦܐ ܠܗܘܢ ܐܝܕܐ. ܒܘܬ ܗܕܐ ܐܡܪܐ they became disobedient to God. ܒܘܬ ܗܕܐ ܐܗܐ prophet ܕܝܗ ܫܡܘܐܝܠ، prophet ܫܡܘܐܝܠ ܝܗܘܐ ܓܘ ܐܝܬܘܬܐ ܒܗܝ ܥܕܢܐ. ܗܘ ܒܫܪܝܬܐ ܡܘܬܒ ܠܗ ܐܗܐ ܫܐܘܠ ܓܘ ܡܠܟܘܬܐ. ܐܘܐ ܢܒܝܐ ܫܡܘܐܝܠ ܩܐ ܕܝܗ ܝܗܘܐ ܚܕ ܐܢܫܐ ܪܒܐ ܓܘܪܐ. ܟܠ ܝܗܘܕܝ̈ܐ ܫܠܡܝ ܗܘܘ ܥܠܗ. ܐܝܡܢ ܐܘܐ ܫܐܘܠ ܘܒܪܘܢܗ ܪܘܦܐ ܠܗܘܢ ܐܝܕܐ ܡܢ ܐܠܗܐ ܝܗܘܐ، ܗܪ ܐܘܐ ܢܒܝܐ ܫܡܘܐܝܠ ܐܬܐ ܠܗ ܡܘܝܐ ܠܗ ܡܠܟܐ ܕܘܝܕ، ܡܫܬܐܣ ܠܗ ܐܝܟ ܡܠܟܐ ܠܡܠܟܘܬܐ ܕܝܗܘܕܝ̈ܐ ܬܡܐ. ܐܡܪܐ he was chosen by God، ܝܥܢܝ ܒܐܘܪܚܐ ܕprophet ܫܡܘܐܝܠ، and anointed by the prophet Samuel، ܝܥܢܝ ܫܡܘܐܝܠ. So ܡܠܟܐ ܕܘܝܕ ܗܝ ܥܕܢܐ ܦܠܘܛܐ ܝܠܗ ܚܕ edict، ܚܕ presidential edict، ܐܡܪܐ ܝܠܗ ܝܗܘܐ ܝܠܗ ܐܠܗܐ ܕܝܢ، ܟܠ ܝܗܘܕܝܘܬܐ ܕܝܠܗ ܚܘܬ ܡܫܪܢ ܕܝܝ ܓܪܓ ܫܠܡܐ ܐܠ ܝܗܘܐ. ܡܢ ܒܬܪ ܡܠܟܐ ܕܘܝܕ ܒܬ ܐܬܐ ܠܗ ܫܠܝܡܘܢ، ܫܠܝܡܘܢ ܕܡܣܐ ܠܗ ܘܒܚܒܛܐ ܝܠܗ، ܒܢܝܐ ܝܠܗ ܗܝܟܠܐ ܕܝܠܗ ܓܘ ܐܘܪܫܠܡ، ܩܘܘܬܐ ܕܝܠܗ ܬܡܐ، ܐܢ ܬܪܝ ܠܡܣܘ ܕܝܢܐ ܬܡܐ. ܐܝܡܢ ܡܢܝܘܚܐ ܝܠܗ، ܡܢܕܪܫ ܒܣ ܠܗ ܒܚܒܛܐ ܝܠܗ ܓܘ ܡܠܟܘܬܐ. ܒܪܘܢܐ ܕܫܠܝܡܘܢ، ܫܡܗ ܝܗܘܐ ܡܘܕܟܪܝ ܩܐ ܕܝܗ ܪܗܘܒܥܡ، ܐܘܢ ܥܕܢܐ ܕܝܗ ܐܗܐ ܡܠܟܘܬܐ ܒܫܠܦܐ ܝܠܗ. The Northern Kingdom and Southern Kingdom. Northern Kingdom، ܐܪܫܝܚܝܬܐ ܕܝܗ، capital ܕܝܗ ܝܗܘܐ ܒܫܡܐ ܕܝܗܘܕܝ̈ܐ ܝܗܘܐ ܫܓܡ، ܫܓܡ. نابلس ܕܗܕܝܐ. ܫܡܗ ܐܗܐ ܡܕܝܢܬܐ ܕܢܒܠܣ، ܓܘ ܐܪܥܐ ܕܦܠܣܛܝܢܝ̈ܐ نابلس، ܐܝܐ ܫܡܐ ܕܝܗܘܕܝܘܬܐ، ܐܝܐ ܝܗܘܐ ܐܪܫܝܚܝܬܐ، capital ܕ Northern Kingdom of Israel. ܫܡܗ ܝܗܘܐ ܫܓܡ. ܒܬܪ ܕܐܗܐ capital ܫܘܚܠܦܐ ܠܗ ܕܘܟܐ، ܚܫ ܠܗ ܠܚܕ ܡܬܐ ܐܚܪܬܐ، ܡܕܝܢܬܐ ܐܚܪܬܐ ܫܡܗ ܬܪܙܐ. ܒܬܪ ܗܕܐ it ended in Samaria، ܓܘ ܐܝܕܬ̈ܐ ܕܐܢܝ ܫܡܪ̈ܝܐ ܛܒ̈ܐ. ܣܒܒ ܐܢܝ ܪܘܦܐ ܠܗܘܢ ܐܝܕܐ ܡܢ ܝܗܘܐ، ܫܘܪܐ ܒܣܓܕܐ ܠܕܗܘ ܐܠܗܐ، ܐܠܗܐ ܕܗܡܢܝ ܒܝܗ، ܕܝܗܘܐ ܐܫܘܪ ܐܠܗܐ. ܣܒܒ ܝܗܘܐ ܐܫܘܪܝܐ. ܝܥܢܝ ܠܐ ܐܡܪܝ ܗܘܐ ܠܗ ܗܕܟܐ ܐܚܢܢ ܒܣܓܕܐ ܠܐܫܘܪ ܐܠܗܐ، ܐܝܢܐ ܐܝܐ ܡܥܢܝܐ. Southern Kingdom ܐܢ 12 ܐܚܪ̈ܢܐ، ܕܐܢܝ ܡܠܟ̈ܐ ܕܣܢܣܠܗܘܢ ܒܝܬܘܬܐ ܕܡܠܟܐ ܕܘܝܕ، ܐܢܝ ܗܪ ܦܝܫ ܠܗܘܢ ܥܒܕܐ ܡܫܬܐܠܢܘܬܐ ܓܘܗ. ܡܢ ܒܬܪ ܪܗܘܒܥܡ ܐܬܐ ܠܗ ܚܕ ܡܠܟܐ ܫܡܗ ܐܒܝܓܐ، ܗܘܟܡ ܠܗ ܩܐ 3 ܫܢ̈ܐ. ܡܢ ܒܬܪ ܡܢܗ ܐܬܐ ܠܗ ܚܕ ܡܠܟܐ ܫܡܗ ܐܣܐ، ܗܘܟܡ ܠܗ ܩܐ 41 ܫܢܬܐ. ܥܠܠ ܓܘ Northern Kingdom of Israel، ܐܢܐ ܥܫܝܪܬܐ ܕܬܡܐ ܝܗܘܐ، ܡܠܟ̈ܐ ܕܗܘܟܡ ܠܗܘܢ ܬܡܐ ܝܗܘܐ ܢܕܒ، ܒܫܐ، ܐܠܐ، ܙܡܪܝ، ܥܡܪܝ، ܐܗܒ. ܐܝܢܐ ܓܘ ܬܝܡܢܐ ܡܢ ܒܬܪ ܐܒܝܓܐ ܘܐܣܐ ܐܬܐ ܠܗ ܓܚܫܘܦܛ، ܝܗܘܪܡ ܒܬܪ ܗܕܐ ܗܘܟܡ ܠܗ ܩܐ 8 ܫܢ̈ܐ، ܝܗܘܪܡ ܒܢ ܝܗܘܫܦܛ ܗܘܟܡ ܠܗ، ܠܐ ܝܢܐ ܐܡܪܐ ܩܐ ܟܡܐ ܫܢ̈ܐ. ܐܬܐ ܠܗ ܡܠܟܐ ܚܙܩܝܐ ܒܢ ܝܗܘܪܡ، ܒܬܪ ܡܢܗ ܐܬܐ ܠܗ ܚܕ ܡܠܟܬܐ ܫܡܗ ܐܬܠܝܐ. ܐܝܐ ܐܬܠܝܐ ܝܗܘܐ ܒܟܬܐ ܕܣܪܓܘܢ ܬܪܝܢܐ. ܐܢܫܐ ܥܓܘܒܐ ܝܠܗ. ܗܪ ܐܝܐ ܝܠܗ ܗܝ ܐܬܠܝܐ، ܐܝܡܢ ܣܪܓܘܢ ܬܪܝܢܐ ܥܒܕ ܠܗ ܗܓܘܡ ܠܐܪܥܬܐ ܕܝܣܪܝܠ، ܐܗܐ ܡܠܟܬܐ ܕܝܗܘܐ ܬܡܐ ܫܩܝܠܐ ܠܗ ܩܐ ܓܢܗ ܘܥܒܕܐ ܠܗ ܒܟܬܐ ܕܓܢܗ. ܣܒܒ ܒܝܬ ܩܒܘܪܐ ܕܐܗܐ ܐܬܠܝܐ ܡܘܫܟܚܐ ܠܗ ܓܘ ܢܡܪܘܕ، ܓܘ ܕܐܢܐ ܒܝܬ ܩܒܘܪ̈ܘܬܐ ܥܕܢܐ ܕܨܕܡ ܚܣܝܢ، ܗܘ ܕܘܝܕ ܦܘܠܛ ܠܗ ܬܡܐ، ܬܡܐ ܝܗܘܐ ܒܝܬ ܩܒܘܪ̈ܘܬܐ ܕܡܠܟ̈ܐ ܘܡܠܟܝ̈ܬܐ ܕܐܫܘܪ̈ܝܐ. ܚܕ ܡܢܗ ܝܗܘܐ ܫܡܗ ܐܬܠܝܐ. ܓܪܓ ܨܚܨܚ ܠܕܐܗܐ ܡܣܠܐ. ܒܟܬܐ ܕܣܪܓܘܢ ܬܪܝܢܐ، ܚܕ ܡܢ ܒܟܬܬ̈ܐ ܝܗܘܐ ܫܡܗ ܐܬܠܝܐ، ܕܝܗܘܐ queen، ܝܗܘܐ ܝܡܐ ܕܚܙܩܝܐ. ܚܙܩܝܐ ܐܝܡܢ ܥܒܕ ܠܗ ܡܠܟܘܬܐ، ܩܐ ܚܕ ܫܢܬܐ ܥܒܝܕܐ ܝܠܗ ܡܠܟܘܬܐ، ܕܝܗܘܐ ܝܠܐ ܙܥܘܪܐ. ܐܗܐ ܝܡܗ ܐܬܠܝܐ ܒܫܩܠܐ take over ܥܒܕܘ ܠܗ ܐܗܐ ܡܠܟܘܬܐ ܕܝܗܘܕܝ̈ܐ ܓܘ ܬܝܡܢܐ، ܗܟܘܡܐ ܝܠܗ ܩܐ 6 ܫܢ̈ܐ. ܡܢ ܒܬܪ ܥܬܠܝܐ ܒܐܬܝܐ ܝܠܗ ܡܠܟܐ ܝܘܐܫ، ܚܟܘܡܐ ܝܠܗ ܩܐ 40 ܫܢ̈ܐ، ܡܢ ܒܬܪ ܡܢܗ ܝܘܗܐܚܙ، ܒܬܪ ܕܐ ܐܡܙܝܐ، ܒܬܪ، ܐܢܐ ܒܚܫܒܢ ܠܐ ܝܘܢ ܒܪܣܡܐ ܐܢܝ ܫܡܢ̈ܐ ܕܐܢܝ ܡܠܟ̈ܐ ܬܘܕܝ̈ܐ. Who cares؟ ܫܡܗ ܐܡܙܝܐ، ܘܐܚܪܢܐ ܥܙܪܝܐ، ܥܙܪܝܐ ܒܚܫܒܢ، ܗܐ، ܥܙܪܝܐ، ܝܘܬܡ، ܐܚܙ، ܡܠܟܐ ܚܙܩܝܐ، ܒܐܬܝܐ ܝܠܗ ܒܬܪ ܡܢܗ ܡܢܫܐ، ܥܡܘܢ، ܚܘܙܝܐ ܒܐܬܝܐ ܝܠܗ. ܚܘܙܝܐ ܝܗܘܐ ܐܝܡܢ، ܗܠ ܚܘܙܝܐ ܕ Southern Kingdom of Israel ܪܦܘܬܐ ܐܝܕܐ ܡܢ ܝܗܘܐ. ܚܘܙܝܐ ܒܐܬܝܐ ܝܠܗ ܓܪܘܒܐ ܝܠܗ ܡܢܕܪܫ، ܣܒܒ ܗܘ ܕܝܗܘܐ ܓܘ ܒܝܬܗ ܚܕ ܡܢ ܒܐܬܝܐ ܝܢܐ ܬܪܝ ܡܢ ܕܐܢܝ ܝܠܝܦ̈ܐ ܕܡܠܟܘܬܐ ܕܝܗ. ܐܡܪܐ ܚܘܙܝܐ، ܐܡܪܐ ܠܗ what؟ ܡܫ ܐܢܓܠܣܢܝܐ ܒܣܘܒܠ ܐܡܪܐ what? What's going on? ܐܡܪܐ ܡܘܫܟܚ ܠܢ ܚܕܟܡܐ ܟܬܝܒܝ̈ܬܐ ܓܘ ܚܕ ܒܝܬܐ، ܓܘ ܚܕ ܗܝܟܠܐ. ܐܢܝ ܟܬܝܒܝ̈ܬܐ ܝܢܐ ܩܢܘܢ ܕܡܘܫܐ، 600 ܩܢܘܢ ܡܫܘܚ ܡܘܫܟܚ ܠܢ. ܐܡܪܐ ܝܠܐ ܡܘܕܝ ܐܡܪܐ؟ ܐܡܪܐ والله. ܣܒܒ ܒܩܪܝܐ ܝܠܗ، ܗܝ ܥܕܢܐ ܦܠܛܐ ܝܠܗ ܒܩܪܝܐ ܝܠܗ ܚܕ ܓܡܥܬܐ ܕܟܠܗ ܐܢܝ ܥܫܝܪܬܐ، ܟܠܗ ܡܠܬܗ ܓܘ ܐܘܪܫܠܡ. ܐܡܪܐ ܓܠܓ ܐܢܫ̈ܐ، ܗܝ ܥܕܢܐ ܫܘܪܐ ܗܡܙܡ ܠܫܢܐ ܐܬܘܪܝܐ. ܐܡܪܐ ܓܠܓ ܐܢܫ̈ܐ، ܐܢܝ ܬܪܝ ܝܠܝܦ̈ܐ ܕܝܢ، عباقرة ܕܝܢ، ܐܢܝ ܪܗܘܢ̈ܐ، ܡܘܫܟܚ ܠܗܘܢ ܩܢܘܢܐ ܥܬܝܩܐ ܕܡܘܫܐ ܢܒܝܐ. ܒܘܬ ܗܕܐ، ܡܘܕܝ ܝܘܡ ܒܬܪ ܝܗܘܐ ܒܬ ܕܥܪ ܕܗܘܐ ܐܠܗܐ ܕܝܢ، ܘܐܚܢܢ ܫܠܡܚ ܒܕܐܢܝ ܩܢܘܢ̈ܐ ܕܡܘܫܐ ܢܒܝܐ. Okay. ܟܠܗ ܥܠܡܐ ܬܡܐ ܨܠܘܝܐ ܝܠܗ ܨܠܘܬܐ. ܐܝܡܢ ܡܢܝܘܚܐ ܝܠܗ ܚܘܙܝܐ، ܡܢܕܪܫ ܡܠܬ ܒܚܕܪܐ ܝܠܗ ܠܕܐܢܝ ܥܕܬ̈ܐ ܩܕܡܝ̈ܐ. ܣܓܕܬܐ ܠܨܢܡ̈ܐ. ܚܙܝܡܘܢ، ܚܙܝܡܘܢ ܓܘ ܬܫܥܝܬܐ ܕܬܘܕܝܘܬܐ، ܐܗܐ ܣܓܕܬܐ ܠܝܗܘܐ ܠܐ ܝܠܗ ܗܘܝܬܐ ܩܐ ܪܒܐ ܪܒܐ ܫܢ̈ܐ. ܝܥܢܝ ܠܐ ܝܠܗ ܗܘܝܐ official religion ܕܬܘܕܝܘܬܐ. ܡܢ ܒܬܪ ܚܘܙܝܐ ܒܐܬܝܐ ܝܠܗ ܝܗܘܐܚܙ، ܡܢ ܒܬܪ ܡܢܗ ܒܐܬܝܐ ܝܠܗ ܝܩܝܡ، ܡܢ ܒܬܪ ܒܐܬܝܐ ܝܠܗ ܝܟܝܢ، ܡܢ ܒܬܪ ܡܢܗ ܒܐܬܝܐ ܝܠܗ ܙܕܩܝܐ. ܥܕܢܐ ܕܙܕܩܝܐ ܗܝܡܢܘܬܐ ܒܝܗܘܐ أصلاً ܫܚܠܘܦܐ ܝܠܗ ܟܠ ܟܢ. ܒܬܪ ܚܘܙܝܐ ܡܘܟܫܚ ܠܗ ܓܢܗ، ܘܐܢܝ ܬܪܝ ܡܠܟ̈ܐ ܡܢ ܒܬܪ ܡܢ ܚܘܙܝܐ ܚܘܝܕܘ ܝܢܐ ܡܠܬܝܗܝ ܩܕ ܫܠܡܝ ܠܝܗܘܐ. ܒܐܝܡܢ ܒܐܬܝܐ ܝܠܗ ܙܕܩܝܐ، ܡܢܕܪܫ ܒܕܥܪܐ ܝܢܐ ܠܣܓܕܬܐ ܕܨܢܡ̈ܐ. ܐܠܗܐ ܗܝܓܗ ܒܘܫ ܒܟܪܒܐ ܝܠܗ ܡܢ ܙܕܩܝܐ. ܫܕܘܪܗ ܠܢܒܘܟܕܪ ܐܫܘܪ، ܒܪܚܫܐ ܝܠܗ ܒܚܙܘܐ، ܗܡܙܘܡܐ ܝܠܗ ܡܢ ܢܒܘܟܕܪ ܐܫܘܪ، ܐܝܟ ܐܫܘܪ ܐܠܗܐ ܗܘܡܙܡܐ ܝܠܗ ܡܢ ܟܘܪܫ، ܕܐܡܝܪܐ ܩܐ ܕܝܗ ܬܫܩܠ ܠܗ ܒܒܠ، ܣܒܒ ܐܢܝ ܕܝܢܐ ܓܘ ܒܒܠ ܒܣܓܕܐ ܠܕܐܢܝ ܐܠܗ̈ܐ ܕܐܢܝ ܚܫܝܕܡ، ܐܢܝ Chaldean، ܫܘܪܝ ܗܘܐ ܗܡܘܢܐ ܒܕܐܢܝ ܚܪܫܘܬܐ ܘܒܕܐܢܝ ܡܣܠܐ. ܗܪ ܗܘ ܐܠܗܐ ܫܕܘܪܗ ܢܒܘܟܕܪ ܐܫܘܪ ܕܪܩܘܒܠ ܐܗܐ ܡܠܟܘܬܐ ܕܙܕܩܝܐ. ܚܕܐ ܓܗܐ ܒܐܬܝܐ ܝܠܗ ܢܒܘܟܕܪ ܐܫܘܪ، ܐܝܐ ܝܠܗ ܒܫܢܬܐ 528، ܝܢ ܓܘ ܦܝܦܠܓܐ ܕܕܪܐ ܕܐܫܬܐ ܡܢ ܩܕܡ ܡܫܝܚܐ، ܬܠܘܡܐ ܝܠܗ ܙܕܩܝܐ. ܪܒܐ ܚܪܒܐ، ܡܚܪܘܒܐ ܝܠܗ ܐܘܪܫܠܡ، ܡܚܪܘܒܐ ܝܠܗ ܪܒܐ ܡܕܝܢܬ̈ܐ. ܐܝܢܐ ܐܡܪܐ ܩܐ ܕܝܗ ܦܚܠܢܘܟ. ܙܕܩܝܐ ܗܪ ܒܫܒܩܐ ܝܠܗ ܓܘ ܪܫܢܘܬܐ. ܡܠܟܐ ܢܒܘܟܕܪ ܐܫܘܪ ܒܕܥܪܐ ܠܒܒܠ. ܒܬܪ ܚܕܟܡܐ ܫܢ̈ܐ ܡܢܕܪܫ ܒܫܡܥܐ ܝܠܗ ܚܕ ܢܬܐ ܩܕ ܐܘܐ ܙܕܩܝܐ ܗܠܐ ܒܘܫ ܚܪܒܐ ܗܘܝܐ ܝܠܗ. ܕܘܠܗ ܥܒܕܐ ܒܪܩܝܡܘܬܐ ܡܢ ܦܪܥܘܢ ܡܨܪ، ܩܕ ܬܪܘܢܬܢ ܡܠܟ̈ܐ ܩܝܡܝ ܕܪܩܘܒܠ ܦܘܩܕܢܐ ܕܢܒܘܟܕܪ ܐܫܘܪ. ܢܒܘܟܕܪ ܐܫܘܪ ܐܝܡܢ ܒܫܡܥܐ ܝܠܗ ܐܗܐ ܚܒܪܐ، ܐܡܪܐ ܠܗ ܡܢܝ؟ ܙܕܩܝܐ ܒܝܠ ܒܫܩܠܐ ܡܢ ܦܪܥܘܢ، ܒܥܝ ܥܒܕܝ ܚܕ alliance، ܚܕ ܒܪܩܝܡܘܬܐ ܕܪܩܘܒܠ ܕܝܝ. ܩܐ ܕܐܢܝ ܪܒ ܚܝܠܐ ܕܝܗ ܐܡܪܐ ܗܕܪܘܢ ܠܗ ܓܢܘܟܘܢ. ܢܒܘܟܕܪ ܐܫܘܪ، ܗܘ ܕܬܪܝ، نبوخذنصر الثاني، ܒܕܥܪܐ ܝܠܗ ܡܢܕܪܫ ܠܐܘܪܫܠܡ. ܐܗܐ ܓܗܐ ܒܕܒܩܐ ܝܠܗ ܙܕܩܝܐ. ܐܝܬ ܗܘܐ ܠܗ ܐܫܬܐ ܫܒܥܐ ܒܢܘܢ̈ܐ. ܒܢܘܢ̈ܗ ܒܩܛܠܐ ܝܠܗ ܩܡ ܥܝܢܗ. ܒܬܪ ܒܕܒܩܐ ܝܠܗ ܐܗܐ ܙܕܩܝܐ، ܥܝܢܗ ܒܚܪܛܐ ܝܠܗ، ܥܒܕܘ ܠܗ ܣܡܝܐ. ܡܢ ܟܪܒܗ، ܡܪܝܙܝ، ܥܕ ܒܩܛܠܗ ܝܠܗ. ܡܢ ܒܬܪ ܙܕܩܝܐ ܡܝܬܐ ܝܠܗ، ܗܘ ܡܠܟܐ ܐܚܪܝܐ ܡܢ ܩܕܡ ܕܐܢܝ governors، ܐܗܐ ܡܠܟܐ ܦܪܣܝܐ ܡܬܝ ܗܘܐ ܠܗ ܓܘ ܐܘܪܫܠܡ، ܗܘ ܡܠܟܐ ܐܚܪܝܐ، ܡܠܟܐ ܐܡܪܐ ܝܘܢ، ܠܐ governor، ܡܠܟܐ ܝܠܗ ܫܡܗ ܓܕܠܝܐ. ܓܕܠܝܐ. ܓܕܠܝܐ ܝܗܘܐ ܒܪܘܢܐ ܕܐܒܝܩܡ، ܚܕ ܡܢ ܡܠܟ̈ܐ ܕܩܪܐ ܠܝ ܫܡܗ ܠܥܠ، ܐܒܝܩܡ. ܘܐܗܐ ܓܕܠܝܐ ܝܗܘܐ advisor، ܝܗܘܐ ܡܠܘܟܐ، ܝܗܘܐ chief of staff ܕܡܠܟܐ ܥܘܙܝܐ، ܗܘ ܕܡܘܬܝ ܠܗ ܝܗܘܐ ܥܒܕ ܠܗ ܚܕܐ ܓܗܐ ܐܚܪܬܐ ܐܠܗܐ ܕܝܗܘܕܝܘܬܐ. ܐܘܐ ܓܕܠܝܐ. ܐܝܢܐ ܐܘܐ ܓܕܠܝܐ ܠܐ ܓܠ ܫܪܒܐ ܥܕܢܐ، ܐܢܐ ܡܠܟܐ ܢܒܘܟܕܢܨܪ ܐܫܘܪ، ܗܕܟܐ ܙܝܢܐ ܡܘܬܝܐ ܝܗܘܐ ܥܠ ܡܠܟܘܬܐ ܕܓܘܕܐ، ܓܘ ܐܘܪܫܠܡ، ܐܘܐ ܓܕܠܝܐ ܠܐ ܡܨܐ ܠܗ ܗܝܟ ܡܢܕܝ ܥܒܕ. So ܐܝܡܢ ܡܠܟܐ ܢܒܘܟܕܢܨܪ ܐܫܘܪ ܡܘܚܪܒܐ ܠܗ ܐܘܪܫܠܡ ܘܐܢܐ ܡܣܠܐ، ܐܡܦܪܛܘܪܘܬܐ ܕܒܒܝܠܝ̈ܐ، ܐܝܡܢ ܢܦܠ ܠܗ، ܐܬܐ ܠܗ ܟܘܪܫ، ܗܪ ܐܢ ܥܕܢܬ̈ܐ ܝܗܘܐ ܫܩܝܠܐ ܠܗ ܡܕܝܢܬܐ ܕܒܒܠ، ܗܘ ܫܘܪܐ ܠܗ ܫܘܠܛܢܐ ܘܡܘܪܘܚ ܠܗ ܗܠ ܐܪ̈ܥܬܐ ܕܝܣܪܝܠ، ܝܣܪܝܠ ܕܩܕܡ، ܝܢ فلسطين. ܡܠܟܐ ܦܪܣܐ ܫܘܪܐ ܠܗ ܡܬܘܝ governors ܓܘ ܐܘܪܫܠܡ. ܗܘ governor ܩܕܡܝܐ ܕܡܘܬܒ ܠܗܘܢ ܕܕܥܪ ܡܢ ܒܒܠ ܝܗܘܐ ܙܘܪܒܒܠ، ܫܡܗ ܙܘܪܒܒܠ، ܘܚܒܪܗ ܫܡܗ ܝܗܘܐ ܝܫܘܥ ܝܗܘܕܝܐ، ܕܐܗܐ ܫܡܐ ܐܬܘܪܝܐ ܫܩܠ ܠܗܘܢ ܐܢܐ ܒܢܘܢ̈ܐ ܕܝܣܪܝܠ، ܐܢܐ ܥܫܝܪܬܐ ܠܓܢܝܗܝ، ܐܗܐ ܚܒܪܐ ܕܝܫܘܥ. ܐܘܐ ܫܡܗ ܝܗܘܐ ܙܘܪܒܒܠ، ܐܘܐ ܬܗܝܪ ܒܒܢܝܬܐ ܕܐܗܐ ܗܝܟܠܐ ܕܫܠܝܡܘܢ ܡܠܟܐ، ܡܘܒܢܝ ܠܗܘܢ ܚܕܐ ܓܗܐ ܐܚܪܬܐ. ܒܬܪ ܗܕܐ ܦܝܫ ܠܗ ܡܘܚܪܒܐ ܒܪ̈ܗܘܡܢܝܐ ܪܒܐ ܓܗ̈ܐ. ܒܬܪ ܙܘܪܒܒܠ، ܐܢܐ ܗܡܙܘܡ ܒܫܢܬܐ ܕ538 ܗܠ 520 ܡܢ ܩܕܡ ܡܫܝܚܐ. ܐܗܐ ܡܘܕܟܪ ܒܦܠܓܐ ܕܕܘܪܐ ܕܐܫܬܐ ܡܢ ܩܕܡ ܡܫܝܚܐ. ܒܬܪ ܙܘܪܒܒܠ ܒܐܬܝܐ ܝܠܗ ܬܠܬܐ governor ܐܚܟܝ ܚܟܘܡܐ ܝܢܐ ܓܘ ܐܘܪܫܠܡ ܬܚܘܬ ܫܘܠܛܢܐ ܕܦܪ̈ܣܝܐ. ܝܗܘܐ ܙܘܪܒܒܠ، ܢܝܡܝܐ، ܢܚܡܝܐ، ܗܘ ܐܚܪܝܐ ܫܡܗ ܝܗܘܐ ܚܢܢܝܐ. ܐܝܢܐ ܢܝܡܝܐ ܪܓܫ ܠܗ ܥܠ ܓܢܗ. ܝܕܥ ܠܗ ܕܐܒܗ̈ܬܗ ܩܕܡܝ̈ܐ ܝܗܘܘ ܥܒܝܕܐ ܢܗܩܘܝܬ̈ܐ ܪܒܐ ܓܘܪ̈ܐ ܠܐܠܗܐ. So ܒܟܬܒܐ ܝܠܗ ܚܕ ܟܬܒܐ، ܡܐܟ ܕܗܘ عباس مستعجل ܝܠܗ، Before It's Too Late، ܓܘ ܕܗܝ ܨܠܘܬܗ ܕܝܠܗ ܓܘ ܟܬܒܐ ܕܢܚܡܝܐ، ܩܦܠܐܘܢ 3، 9، ܟܠܗ ܩܦܠܐܘܢ ܚܕܟܐ ܦܝܫܐ، ܝܠܗ ܨܠܘܬܐ ܢܚܡܝܐ ܩܐ ܐܠܗܐ. ܩܐ ܐܠܗܐ ܕܝܗ ܗܠܒܬ، ܝܗܘܐ. ܗܘ ܪܒܐ ܓܘ ܕܗܝ ܬܚܡܢܬܐ ܝܗܘܐ. ܐܗܐ ܨܠܘܬܐ ܩܪܢ ܩܐ ܕܝܘܟܘܢ ܘܚܬܡܚ ܠܗ ܚܘܪܙܢ. ܝܠܗ ܓܘ ܟܬܒܐ ܕܢܚܡܝܐ، ܢܝܡܝܐ، ܩܦܠܐܘܢ 9، 3، ܒܩܪܢ ܡܢ 1 ܘܗܠ 38. ܓܪܓ ܒܠܘܬܝ ܚܕܟܐ ܡܕܪܙܚ ܠܗ، ܣܒܒ ܪܒܐ ܩܪܝܬܐ ܝܠܗ. ܘܐܢܐ ܐܬܘܬ̈ܐ، ܒܐܬܘܬ̈ܐ ܪܒܐ ܕܝܩܝ ܟܬܒܝ ܠܗܘܢ ܐܢܐ ܟܬܒ̈ܐ ܩܕܝܫ̈ܐ، ܠܐ ܡܛܐ ܩܡܘܕܝ، ܩܕ ܠܐ ܦܪܡܚ ܠܗܘܢ. ܙܐ ܡܘܕܝ ܝܠܗ ܒܐܡܪܐ ܐܘܢ ܚܙܝ ܨܠܘܬܐ. ܒܐܡܪܐ ܒܝܘܡܐ ܕ24 ܠܐܗܐ ܝܪܚܐ، ܓܡܝܥ ܠܗܘܢ ܒܢܝ̈ ܝܣܪܝܠ ܒܨܘܡܐ ܘܒܣܩܐ، ܗܪ ܡܐܟ ܕܐܒܗ̈ܬܢ ܥܒܕ ܠܗܘܢ ܓܘ ܢܝܢܘܐ، ܠܐܟܐ ܝܗܘܕܝܘܬܐ ܬܘܒܐ ܝܠܗ، ܣܒܒ ܥܒܝܕܐ ܝܢܐ ܚܛܝܬܐ ܠܐܠܗܐ. ܒܐܡܪܐ ܒܝܘܡܐ ܕ24 ܠܐܗܐ ܝܪܚܐ، ܗܠܒܬ ܠܐ ܡܢܗ ܒܐܡܪܐ ܡܘܕܝ ܝܪܚܐ ܝܗܘܐ، ܓܡܝܥ ܠܗܘܢ ܒܢܝ̈ ܝܣܪܝܠ ܒܨܘܡܐ ܘܒܣܩܐ ܘܥܦܪܐ ܥܠܝܗܝ، ܝܥܢܝ ܕܪܝ ܠܗܘܢ ܥܦܪܐ ܥܠܝܗܝ، ܝܥܢܝ ܩܛܡܐ ܥܠܝܗܝ، ܘܦܪܝܫ ܠܗܘܢ ܓܢܝܗܝ ܙܪܥܐ ܕܝܣܪܝܠ ܡܢ ܟܠ ܢܘܟܪ̈ܝܐ. ܝܥܢܝ ܐܢܝ ܢܘܟܪ̈ܝܐ ܕܐܝܬ ܗܘܐ ܒܗܝ ܥܕܢܐ ܓܘ ܐܘܪܫܠܡ ܡܘܬܒ ܠܗܘܢ ܚܕ ܓܒܐ. ܣܒܒ ܬܡܐ ܐܝܬ ܗܘܐ ܐܬܘܪ̈ܝܐ ܒܚܝܐ ܓܘ ܐܘܪܫܠܡ ܒܗܝ ܥܕܢܐ، ܕܐܒܗ̈ܬܢ ܡܘܬܝܐ ܗܘܘ ܐܢܐ ܥܫܝܪܬܐ ܐܬܘܪ̈ܝܐ ܬܡܐ، ܐܝܬ ܗܘܐ ܓܪܝܟܝ̈ܐ، ܐܝܬ ܗܘܐ ܥܪ̈ܒܝܐ، ܡܚܕܐ ܫܡܗ ܡܘܕܝ ܝܗܘܐ ܐܘܐ ܚܝܒܐ ܕܡܚܝ ܠܗܘܢ ܙܩܝܦܐ، ܒܪܥܒܣ، ܒܪܒܣ، ܒܪܒܣ. ܕܝܗܘܐ ܚܕ ܡܢ ܕܐܢܝ ܚܝܕ̈ܐ ܕܝܗܘܐ ܡܚܝ ܠܗܘܢ ܚܕ ܓܒܐ ܕܨܠܝܒܐ ܕܡܫܝܚܐ، ܚܕ ܡܢܗ، ܠܐ، ܠܐ ܡܚܝ ܠܗܘܢ، ܒܪܒܣ ܦܝܫ ܠܗ ܦܘܚܠܐ. ܦܝܫ ܠܗ ܦܘܚܠܐ ܡܢ ܓܒܐ ܕܒܪܒܣ ܡܚܝ ܠܗܘܢ ܙܩܝܦܐ، ܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܡܚܝܐ. ܐܝܢܐ ܡܫܝܚܐ ܦܝܫ ܠܗ ܡܚܝܐ ܒܫܘܦܗ، ܒܪܒܣ. ܒܪܒܣ ܫܡܗ ܐܨܠܝܐ ܝܠܗ ܒܪܥܒܣ. ܕܘܙܘܬܐ ܠܝܬܢ ܫܟܘܬܐ ܓܘ ܕܐܗܐ. ܩܪܝܡܘܢ ܠܗ ܬܫܥܝܬܐ. ܫܡܗ ܒܪܥܒܣ ܫܡܗ. ܐܡܪܝܟܝ̈ܐ ܘܠܬܝܢܝ̈ܐ ܩܪܝ ܠܗ ܒܪܒܣ. ܐܝܢܐ ܫܡܗ ܐܨܠܝܐ ܒܪܥܒܣ. ܥܒܪܚ ܡܢ ܒܪܥܒܣ. ܒܐܡܪܐ ܓܢܝܗܝ ܙܪܥܐ ܕܝܣܪܝܠ، ܦܪܝܫܐ ܠܗܘܢ ܓܢܝܗܝ ܙܪܥܐ ܕܝܣܪܝܠ ܡܢ ܟܠ ܢܘܟܪ̈ܝܐ، ܘܟܠܝ ܠܗܘܢ ܘܡܘܕܝ ܠܗܘܢ ܒܘܬ ܚܛܝܬ̈ܐ ܘܓܢܗ̈ܐ ܕܒܒܘ̈ܬܐ. Holy moly. ܘܩܝܡ ܠܗܘܢ ܒܕܘܟܬܐ ܕܟܠܝܬܐ، ܘܩܪܐ ܠܗܘܢ ܒܟܬܒܐ ܕܢܡܘܣܐ ܕܡܪܝܐ ܐܠܗܝܗܝ ܚܕ ܪܒܝܥܐ ܕܝܘܡܐ، ܝܥܢܝ ܚܕ ܪܒܝܥܐ ܕܝܘܡܐ ܗܘܐ ܝܠܗ ܟܡܐ؟ 12 ܣܥܬ̈ܐ ܕܝܘܡܐ، ܚܕ ܪܒܝܥܐ ܗܘܐ ܝܢܐ 3 ܣܥܬ̈ܐ ܐܡܪܚ، ܚܕ ܪܒܝܥܐ ܕܝܘܡܐ. ܘܚܕ ܪܒܝܥܐ ܡܘܕܘܝܐ ܝܗܘܐ ܘܒܣܓܕܐ ܠܡܪܝܐ ܐܠܗܝܗܝ. ܝܥܢܝ 4 ܣܥܬ̈ܐ ܗܘܝܐ ܝܢܐ، ܡܘܕܝ ܝܢܐ ܥܒܕܐ؟ ܪܒܝܥܐ ܕܝܘܡܐ، ܒܩܪܝܐ ܒܓܘ ܟܬܒܐ، ܐܚܟܝ ܒܩܪܝܐ ܓܘ ܟܬܒ̈ܐ ܩܕܝܫ̈ܐ. ܘ4 ܣܥܬ̈ܐ ܗܘܐ ܠܗܘܢ ܒܣܓܕܐ ܠܡܪܝܐ. ܝܥܢܝ ܟܬܒܐ ܡܘܬܒܐ ܠܗ ܚܕ ܓܒܐ ܐܝܟ ܫܘܪܐ ܒܐܡܪܐ ܫܟܘܪܘܟ ܐܠܗܐ، ܫܟܘܪܘܟ. ܙܐ ܟܡܐ ܓܗ̈ܐ ܐܡܝܪܐ ܝܢܐ ܫܟܘܪܘܟ ܐܠܗܐ ܓܘ ܕܐܢܝ 4 ܣܥܬ̈ܐ. ܘܩܝܡ ܠܗ ܐܠܒܝܡ ܕܠܘܝ̈ܐ، ܐܘܐ ܚܕ ܡܢ ܥܫܝܪ̈ܬܐ ܓܘܪ̈ܐ ܕܝܗܘܕܝܘܬܐ. ܩܝܡ ܠܗ ܐܠܒܝܡ ܕܠܘܝ̈ܐ، ܝܫܘܥ ܘܒܢܝ. ܬܪܝ ܦܪ̈ܨܘܦܐ ܫܡܗ، ܚܕ ܡܢܝܗܝ ܝܗܘܐ ܝܫܘܥ، ܠܐ ܝܗܘܐ ܝܫܘܥ ܡܫܝܚܐ. ܝܫܘܥ ܣܒܒ ܫܡܗ ܓܘ ܝܗܘܕܝܘܬܐ ܪܘܚ ܠܗ ܡܢ ܒܬܪ ܚܫ ܠܗܘܢ ܠܒܒܠ ܘܕܥܪܗܘܢ ܠܐܬܪܐ ܕܒܝܬ ܢܗܪܝܢ، ܕܥܪܗܘܢ. ܬܪܝ ܡܢ ܠܘܝ̈ܐ ܝܫܘܥ ܘܒܢܝ. ܩܕܡܐܝܠ، ܠܐ، ܪܒܐ ܝܗܘܐ ܩܝܡ ܠܗܘܢ. ܚܕ ܡܢܝܗܝ ܫܡܗ ܝܫܘܥ، ܗܘ ܐܚܪܢܐ ܒܢܝ، ܗܘ ܐܚܪܢܐ ܩܕܡܐܝܠ، ܗܘ ܐܚܪܢܐ ܫܒܢܝܐ، ܗܘ ܐܚܪܢܐ ܫܡܗ ܝܗܘܐ ܒܘܢܝ، ܚܕ ܡܢܗ ܝܗܘܐ ܫܪܘܝܐ، ܚܕ ܡܢܗ ܝܗܘܐ ܒܢܝ، ܗܘ ܐܚܪܢܐ ܟܢܢܝ، ܐܢܝ ܝܗܘܐ ܦܪ̈ܨܘܦܐ ܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ. ܘܡܘܩܘܚ ܠܗܘܢ ܒܩܠܐ ܓܘܪܐ ܠܡܪܝܐ ܐܠܗܝܗܝ. ܐܡܝܪܗܘܢ ܠܘܝ̈ܐ ܝܫܘܥ ܘܩܕܡܐܝܠ، ܒܢܝ، ܚܫܒܝܐ، ܫܪܒܝܐ، ܗܘܕܝܐ، ܫܒܢܝܐ، ܦܬܚܝܐ، ܩܘܡܘܢ ܒܪܟܘܢ ܠܡܪܝܐ ܐܠܗܘܟܘܢ ܡܢ ܥܠܡ ܗܠ ܥܠܡ، ܘܒܪܟܝ ܫܡܐ ܕܐܝܩܪܘܟ، ܘܡܘܪܡ ܠܗ ܥܠ ܟܠܗ ܒܘܪܟܬܐ ܘܬܫܒܘܚܬܐ. ܐܢܬ ܝܘܬ ܡܪܝܐ ܒܢܘܫܘܟ، ܐܢܬ ܒܪܐ ܠܘܟ ܠܫܡܝܐ، ܫܡܝܐ ܕܫܡܝ̈ܐ، ܟܠܗ ܚܝܠܘ̈ܬܗ، ܐܪܥܐ ܘܟܠ ܕܐܝܬ ܥܠܘܗ، ܝܡܬ̈ܐ ܘܟܠ ܕܐܝܬ ܓܘܝܗܝ، ܘܐܢܬ، ܠܐܟܐ ܝܗܘܕܝܘܬܐ ܒܥܝܐ ܥܒܕܐ ܠܗ ܡܐܟ ܕܐܬܘܪ̈ܝܐ ܥܒܕ ܠܗܘܢ ܓܘ ܬܘܒܬܐ ܓܘ ܢܝܢܘܐ، ܥܕܢܐ ܕܝܘܢܢ ܢܒܝܐ ܬܡܐ. ܐܢܐ ܫܡܝܥܐ ܒܬ ܗܩܬ ܕܐܬܘܪܝܐ ܝܠܗ، ܐܡܪܘ ܐܬܘܪܝܐ ܫܘܠܐ ܥܒܕ ܠܗܘܢ، ܡܨܠ ܠܗܘܢ ܩܐ ܐܠܗܐ، ܘܕܪܝ ܠܗܘܢ ܩܛܡܐ ܒܪܝܫܗ ܘܠܒܫ ܠܗܘܢ ܓܘܠܐ ܣܩܐ، ܐܡܪܘ ܩܡܘ ܠܐ ܐܗܐ ܫܘܠܐ ܥܒܕܚ ܠܗ، ܒܠܟܐ ܕܐܠܗܐ ܦܚܠ ܠܢ، ܡܕܥܪ ܡܠܟܘܬܐ ܥܠܢ. ܐܢܐ ܓܘ ܕܗܝ ܐܚܘܠ ܝܢܐ ܗܕܝܐ. ܐܡܪ ܠܗ ܩܘܡܘܢ ܒܪܟܘܢ ܠܡܪܝܐ ܐܠܗܘܟܘܢ، ܐܢܝ ܐܢܫ̈ܐ ܕܝܗܘܘ ܟܠܝܐ ܬܡܐ ܩܐ ܡܠܬ ܕܐܡܪܐ ܝܗܘܐ. ܡܢ ܫܩܝܠ ܗܘܐ ܗܘ ܫܘܦܐ ܕܝܘܢܢ ܢܒܝܐ. ܐܢܐ ܩܐ ܡܠܬ ܕܓܢܝܗܝ ܐܡܪܐ ܝܢܐ. ܩܘܡܘܢ ܒܪܟܘܢ ܠܡܪܝܐ ܐܠܗܘܟܘܢ ܡܢ ܥܠܡ ܗܠ ܥܠܡ، ܘܒܪܟܝ ܫܡܐ ܕܐܝܩܪܘܟ، ܘܡܘܪܡ ܠܗ ܥܠ ܟܠܗ ܒܘܪܟܬܐ ܘܬܫܒܘܚܬܐ. ܐܢܬ ܝܘܬ ܡܪܝܐ ܒܢܘܫܘܟ، ܐܢܬ ܒܪܐ ܠܘܟ ܠܫܡܝܐ، ܫܡܝܐ ܕܫܡܝ̈ܐ، ܘܟܠܗ ܚܝܠܘ̈ܬܗ، ܐܪܥܐ ܘܟܠ ܕܐܝܬ ܥܠܘܗ، ܝܡܬ̈ܐ ܘܟܠ ܕܐܝܬ ܓܘܝܗܝ، ܘܐܢܬ ܡܚܘܝܐ ܝܘܬ ܠܟܠܗ ܘܚܝܠܘ̈ܬܐ ܕܫܡܝܐ ܐܠܘܟ ܟܐ ܣܓܕܝ. ܐܢܬ ܝܘܬ ܡܪܝܐ ܐܠܗܐ ܕܓܘܒܝ ܠܘܟ ܠܐܒܪܗܡ، ܩܡ ܦܠܛܬ ܠܗ ܡܢ ܐܘܪ، ܠܐܟܐ ܟܬܝܒܐ ܝܢܐ ܕܟܠܕܝ̈ܐ. ܐܝܐ ܓܪܓ ܗܘܝܐ ܐܘܪ ܕܚܫܝܕܐ. ܓܪܝܟܝ̈ܐ ܡܘܬܒ ܠܗܘܢ ܐܗܐ ܚܒܪܐ، ܐܗܐ ܚܒܪܐ ܕܝܗ ܝܠܗ. ܘܡܘܬܒ ܠܘܟ ܫܡܗ ܐܒܪܗܡ. ܘܡܘܫܟܚ ܠܘܟ ܠܒܗ، ܘܡܘܫܟܚ ܠܘܟ ܠܒܗ ܡܗܘܡܢܐ ܩܡܘܟ، ܘܩܛܝܥ ܠܘܟ ܥܡܗ ܩܘܠܐ ܠܝܗܒܐ ܐܪܥܐ ܕܟܢܥܢܝ̈ܐ، ܚܝܬܝ̈ܐ، ܐܡܘܪ̈ܝܐ ܘܦܪܙܝ̈ܐ ܘܝܒܘܣܝ̈ܐ ܘܓܪܓܘܫܝ̈ܐ. ܐܢܝ ܐܢܫ̈ܐ، ܐܢܝ ܡܠܬ ܡܢܝ ܐܢܝ ܡܠܬ؟ ܐܢܝ ܡܠܬ، ܐܢܝ ܥܫܝܪܬܐ ܕܣܘܪܝܐ ܒܚܝܐ ܓܘ ܐܪܥܐ ܕܟܢܥܢܝ̈ܐ، ܬܡܐ ܕܒܢܝ ܟܢܥܢܝ̈ܐ. ܐܢܝ ܫܡܢ̈ܐ ܕܐܢܝ ܥܫܝܪܬܐ ܝܢܐ ܒܕܐܗܐ ܥܕܢܐ. ܚܒܪܐ ܕܚܫܐ ܫܡܗ ܝܠܗ ܓܪܓܘܫܝܐ، ܡܢܝ ܓܪܓܫܝܐ ܚܕ ܗܘ ܐܚܪܢܐ. ܠܝܗܒܐ ܠܙܪܥܗ ܘܡܘܩܘܚ ܠܘܟ ܗܡܙܡܢܘܟ ܣܒܒ ܙܕܝܩܐ ܝܘܬ. ܘܚܙܐ ܠܘܟ ܝܠܨܘ ܕܒܒܘ̈ܬܢ ܒܡܨܪܝܢ، ܘܡܩܘܚܬܝܗܝ ܫܡܥ ܠܘܟ ܥܠ ܝܡܐ ܕܣܘܦ. Suez Canal، ܫܡܐ ܐܬܘܪܝܐ ܩܐ Suez Canal ܝܠܗ ܢܗܪܐ ܕܣܘܦܐ. ܣܘܦ. ܘܝܗܒܠ ܠܘܟ ܢܝܫܢܩ̈ܐ ܘܥܓܒܘܝܬ̈ܐ ܒܦܪܥܘܢ ܘܒܟܠܗ ܪ̈ܓܘܬܗ ܘܒܟܠܗ ܛܝܦܐ ܕܐܪܥܗ، ܣܒܒ ܝܕܥ ܠܘܟ ܕܚܬܪ ܠܗܘܢ ܥܠܝ، ܘܥܒܕ ܠܘܟ ܩܬܘܟ ܫܡܐ ܐܝܟ ܕܐܗܐ ܝܘܡܐ، ܘܝܡܐ ܛܪܐ ܠܗܘܢ ܩܡܝܗܝ، ܘܝܡܐ ܛܪܐ ܠܗܘܢ ܩܡܝܗܝ، ܘܥܒܪܗܘܢ ܒܓܘܐ ܕܝܡܐ ܒܒܪܙܐ، ܘܢܦܠܢ̈ܐ ܕܒܬܪܝܗܝ ܕܪܐ ܠܘܟ ܒܥܘܡܩܐ، ܐܝܟ ܟܐܦܐ ܒܡܝ̈ܐ ܙܪܒܢ̈ܐ، ܘܒܣܬܘܢܐ ܕܥܢܢܐ ܬܘܓܒܪ ܠܘܟ، ܒܐܝܡܡܐ ܘܒܣܬܘܐ ܕܢܘܪܐ ܒܠܝܠܐ. ܐܢܐ ܠܐܟܐ ܨܠܢ ܨܠܘܬܐ ܩܕ ܐܠܗܐ ܦܬܝܚܐ ܠܗ ܝܡܐ ܕSuez Canal ܝܗܘܐ، ܡܘܕܝ ܝܗܘܐ، ܫܒܝܩ ܠܗ ܡܘܫܐ ܢܒܝܐ ܘܐܢܫ̈ܐ ܕܡܢܗ ܥܒܪܝ ܗܘܘ ܓܘ ܕܡܝ̈ܐ، ܠܕܗܝ ܦܬܐ ܐܚܪܬܐ ܕSuez Canal. ܐܗܐ ܫܩܝܬܐ ܢܗܪܐ ܕSuez Canal، ܐܒܗ̈ܬܢ ܩܪܝ ܠܗ ܢܗܪܐ ܕܣܘܦ. ܒܐܡܪܐ ܒܣܬܘܢܐ ܕܥܢܢܐ ܬܘܓܒܪ ܠܘܟ ܒܐܝܡܡܐ، ܘܒܣܬܘܢܐ ܕܢܘܪܐ ܒܠܝܠܐ، ܠܒܗܪܘܢܐ ܐܠܗ ܐܘܪܚܐ ܕܐܙܠܝ ܗܘܘ ܒܝܗ، ܘܥܠ ܛܘܪܐ ܕܣܝܢܝ ܨܠܐ ܠܘܟ، ܘܗܡܙܡ ܠܘܟ ܥܡܝܗܝ ܡܢ ܫܡܝܐ، ܘܝܗܒܠ ܠܘܟ ܩܬܝܗܝ ܕܝܘܢ̈ܐ ܬܪ̈ܘܨܐ ܘܢܡܘܣܐ ܫܪܝܪܐ. ܝܐ ܒܪܢܫܐ، ܡܘܫܐ ܒܬ ܦܩܕ ܠܗ ܒܐܠܗܐ، ܒܐܡܪܐ ܫܡܘܟ ܡܘܕܝ؟ ܒܐܡܪܐ ܐܗܝܐ ܐܫܘܪ ܚܝܐ. ܐܢܐ ܝܘܢ ܐܠܗܐ ܚܝܐ، I'm the living God. ܘܝܗܒܠ ܠܘܟ ܩܬܝܗܝ ܕܝܘܢ̈ܐ ܬܪ̈ܘܨܐ ܘܢܡܘܣܐ ܫܪܝܪܐ، ܩܢܘܢ̈ܐ ܘܦܘܩܕܢ̈ܐ ܛܒ̈ܐ، ܘܫܒܬ ܕܩܘܕܫܘܟ ܡܘܕܥ ܠܘܟ ܐܠܗ، ܫܒܬܐ ܕܩܘܕܫܘܟ ܡܘܕܥ ܠܘܟ ܐܠܗ، ܘܦܘܩܕܢ̈ܐ ܘܩܢܘܢ̈ܐ ܘܢܡܘܣܐ ܦܩܕ ܠܘܟ ܐܠܗ ܒܝܕ ܡܘܫܐ ܪܓܘܟ، ܘܠܚܡܐ ܡܢ ܫܡܝܐ ܝܗܒܠ ܠܘܟ ܐܠܗ ܩܐ ܟܦܢܝܗܝ، ܘܡܝ̈ܐ ܡܢ ܩܝܐ ܦܘܠܛ ܠܘܟ ܐܠܗ ܩܐ ܨܘܝܗܝ، ܘܐܡܝܪܘܟ ܐܠܗ ܠܥܒܪܐ ܠܪܥܝܬܐ ܠܐܪܥܐ ܕܡܘܪܡ ܠܘܟ ܐܝܕܘܟ ܠܝܗܒܐ ܩܬܝܗܝ، ܘܐܢܝ ܘܒܒܘ̈ܬܢ ܚܬܪܗܘܢ، ܝܥܢܝ ܥܒܕ ܠܗܘܢ ܫܘܒܗܪܐ، ܘܡܘܩܫܝ ܠܗܘܢ ܩܕܠܝܗܝ، ܘܠܐ ܫܡܥ ܠܗܘܢ ܠܦܘܩܕܢܘܟ، ܘܡܘܚܦܠ ܠܗܘܢ ܠܫܡܥܐ، ܘܠܐ ܕܟܝܪܗܘܢ ܥܓܒܘܝܬܘܟ ܕܥܒܕ ܠܘܟ ܥܡܝܗܝ، ܘܡܘܩܫ ܠܗܘܢ ܠܩܕܠܝܗܝ، ܘܝܗܒ ܠܗܘܢ ܪܫܐ ܠܕܝܪܐ ܠܪ̈ܓܘܬܝܗܝ ܒܝܓܝܘܬܝܗܝ، ܝܥܢܝ ܓܢܗ̈ܐ ܕܝܗܝ. ܐܢܬ ܝܘܬ ܐܠܗܐ ܕܦܚܠܝܬ̈ܐ، ܚܢܢܐ ܘܡܪܚܡܢܐ، ܝܪܝܟܬܐ ܒܝܢܗ ܘܪܒܐ ܫܦܩܬ، ܠܐ ܫܒܝܩܐ ܠܘܟ، ܐܘܦ ܟܕ ܬܘܪܣܝ ܠܗܘܢ، ܬܘܪܨ ܠܗܘܢ ܩܬܝܗܝ ܡܘܓܐ ܪܡܝܐ، ܡܘܓܐ ܡܢ ܬܘܪܐ، ܫܘܢ ܒܣܓܕܐ ܠܬܘܪܐ، ܝܥܢܝ ܡܘܓܐ ܪܡܝܐ، ܘܐܡܝܪܗܘܢ ܐܗܐ ܝܠܗ ܐܠܗܘܟ ܕܩܡ ܡܣܩ ܠܘܟ ܡܢ ܡܨܪܝܢ. ܥܒܕ ܠܗܘܢ ܡܟܪܒܝܬ̈ܐ ܓܘܪ̈ܐ، ܘܐܢܬ ܒܪ̈ܚܡܘܟ ܪܒܐ ܠܐ ܫܒܝܩܐ ܠܘܟ ܒܒܪܝܐ. ܣܬܘܢܐ ܕܥܢܢܐ ܠܐ ܥܒܪ ܡܥܠܝܗܝ ܒܐܝܡܡܐ، ܠܬܓܒܘܪܝܗܝ ܒܐܘܪܚܐ، ܘܣܬܘܢܐ ܕܢܘܪܐ ܒܠܝܠܐ ܠܒܗܪܘܢܐ ܐܠܝܗܝ. ܝܥܢܝ ܐܠܗܐ ܦܘܚܠܐ ܠܗ ܒܟܠ ܐܢܝ ܚܛܝܬ̈ܐ، ܐܝܢܐ ܫܒܝܩ ܠܗ ܐܗܐ ܛܝܦܐ ܕܝܗܘܕܝܘܬܐ ܥܒܪ ܗܘܐ ܓܘ ܕܐܗܐ ܒܕܡܘܬ ܓܙܪܬܐ ܕܣܝܢܝ، ܓܘ ܒܪܝܐ ܝܗܘܐ. ܣܥܬ ܕܝܘܡܐ ܒܗܪܐ ܕܫܡܫܐ ܝܗܒܠܗ، ܒܗܪܐ ܕܥܢܢܐ ܡܪܢܐ ܝܗܒܠܗ ܐܘܪܚܐ. ܒܣܥܬ ܕܒܠܝܠܐ ܡܠܘܚܐ ܗܘܐ ܢܘܪܐ، ܝܥܢܝ ܩܕ ܝܗܒܠܗ ܒܗܪܐ ܩܐ ܕܝܗ ܩܕ ܠܐ ܬܪܩܠܝ ܗܘܐ ܒܐܘܪܚܐ. ܒܐܡܪܐ ܒܐܘܪܚܐ ܘܣܬܘܢܐ ܕܢܘܪܐ ܒܠܝܠܐ، ܠܒܗܪܘܢܐ ܐܠܝܗܝ ܘܠܐܘܪܚܐ ܕܐܙܠܝ ܗܘܘ ܒܝܗ. ܘܪܘܚܘܟ ܛܒܐ ܝܗܒܠܘܟ ܡܦܪܘܡܐ. ܘܡܢܘܟ ܠܐ ܡܘܚܠܐ ܠܘܟ ܡܢ ܦܘܡܗ، ܘܡܝ̈ܐ ܝܗܒܠܘܟ ܐܠܝܗܝ ܩܐ ܨܘܐ، ܘ40 ܫܢ̈ܐ ܕܘܒܪܐ ܠܘܟ ܒܒܪܝܐ، ܠܐ ܚܣܪܗܘܢ. ܓܘܠܝܗܝ ܠܐ ܒܠܝ ܠܗܘܢ، ܘܐܩܠܬܝܗܝ ܠܐ ܡܘܓܝܢ ܠܗܘܢ، ܘܝܗܒܠܘܟ ܩܬܝܗܝ ܡܠܟܘܝܬ̈ܐ ܘܛܝܦ̈ܐ، ܘܦܠܚ ܠܘܟ ܘܦܠܝܐ ܠܘܟ، ܝܥܢܝ ܡܘܦܠܚ ܠܘܟ ܦܚܠܬܐ ܠܣܗܡܐ، ܘܪܬ ܠܗܘܢ ܐܪܥܐ ܕܨܗܝܘܢ، ܝܥܢܝ ܣܝܘܢ ܒܩܪܝܐ ܝܢܐ، ܘܐܪܥܐ ܕܡܠܟܐ ܕܚܫܒܘܢ، ܘܐܪܥܐ ܕܥܘܓ ܡܠܟܐ ܕܒܝܫܢ. ܐܢܐ ܫܡܢ̈ܐ ܕܕܘܟܢ̈ܐ ܘܫܡܢ̈ܐ ܕܡܠܟ̈ܐ ܕܐܠܗܐ ܡܘܬܝܐ ܠܗ ܐܢܐ ܛܝܦܐ ܕܝܗܘܕܝ̈ܐ ܡܘܬܝܐ ܠܗ ܓܘ ܕܐܢܐ ܐܪ̈ܥܬܐ ܕܫܡܢ̈ܐ ܠܐܟܐ ܡܕܟܘܪܐ ܝܢܐ. ܘܟܠܗ ܚܠܛܐ ܡܝܪܝ ܠܝ. ܟܠܗ ܚܠܛܐ ܪܛܝܒܐ ܠܝ. That's okay. ܐܝܟܐ ܡܛܝܐ ܕܝܗ. Okay، ܘܐܡܪܐ ܓܘܠ̈ܐ ܠܐ ܒܠܝ ܠܗܘܢ ܘܐܩܠܬ̈ܐ ܠܐ ܡܘܓܢ ܠܗܘܢ. ܝܗܒ ܠܘܟ ܩܬܝܗܝ ܡܠܟܘܝܬ̈ܐ ܘܛܝܦ̈ܐ ܕܡܘܦܠܚܐ ܠܘܟ ܠܣܗܡܐ، ܘܪܬ ܠܗܘܢ ܐܪܥܐ ܕܨܗܝܘܢ ܘܐܪܥܐ ܕܡܠܟܐ ܕܫܝܘܢ ܘܫܪܟܐ. ܘܒܢܘܢ̈ܝܗܝ ܡܘܙܝܕ ܠܘܟ ܐܝܟ ܟܘܟܒ̈ܐ ܕܫܡܝܐ. ܘܡܘܥܒܪܐ ܠܘܟ ܠܐܪܥܐ ܕܥܡܪܘܟ ܠܒܒܘ̈ܬܝܗܝ ܠܥܒܪܐ ܠܪܥܝܬܐ. ܘܥܒܪ ܒܢܘܢ̈ܐ ܘܪܬ ܠܗܘܢ ܠܐܪܥܐ، ܘܙܘܒܛܢ ܠܗܘܢ ܩܕܡܝܗܝ ܥܡܪ̈ܢܐ ܕܐܪܥܐ ܟܢܥܢܝ̈ܐ، ܘܣܦܝܐ ܠܘܟ ܒܐܝܕܝܗܝ ܘܠܡܠܟܐ ܘܠܛܝܦܐ ܕܐܪܥܐ ܠܥܒܕܐ ܒܝܗܝ ܐܝܟ ܪܙܝܘܟ. ܘܫܩܠ ܠܗܘܢ ܡܕܝܢܬ̈ܐ ܡܘܚܨܪ̈ܐ ܘܐܪܥܐ ܬܪܝܨܬܐ، ܘܪܬ ܠܗܘܢ ܒܬ̈ܐ ܡܠܝ̈ܐ ܟܠ ܡܢܕܝ ܨܦܝܝ، ܩܘܢܝ̈ܐ ܚܦܝܪ̈ܐ، ܟܪ̈ܡܢܐ ܘܙܝܬ̈ܐ ܘܐܝܠܢ̈ܐ ܕܐܟܠܐ ܒܒܘܫܝܢ، ܘܐܟܠ ܠܗܘܢ ܘܣܒܥ ܠܗܘܢ ܘܬܪܨ ܠܗܘܢ. ܥܒܕ ܠܗܘܢ ܚܘܫܝܘܬܐ. ܐܘ ܗܪ، ܐܢܐ ܚܒܪܐ ܕܚܘܫܝܘܬܐ. ܐܢܐ ܝܗܘܕܝ̈ܐ ܡܘܦܠܚܘܢܐ. ܚܘܫܝܘܬܐ ܒܥܕܢܐ ܠܐ ܝܕܥܝ ܚܘܫܝܘܬܐ ܘܪܝ ܡܘܕܝ ܝܠܗ. ܐܝܢܐ ܐܢܐ ܬܪܓܡܢ̈ܐ ܝܢܐ. ܡܬܠ ܚܒܪܐ ܕܚܘܫܝܘܬܐ ܚܒܪܐ ܡܚܟܝܢܐ، my God. ܬܪܓܡܬܐ ܕܐܘܪܝܬܐ، ܕܝܢ ܕܪܐ ܘܚܘܫܝܘܬܐ. ܟܠܗ ܚܘܫܝܘܬܐ، ܡܛܝ والله. ܕܥܒܕ ܠܗܘܢ، ܡܘ ܥܒܕ ܠܗܘܢ؟ ܥܒܕ ܠܗܘܢ ܐܡܪܐ ܝܢܐ ܗܘܐ ܠܗܘܢ ܥܨܝ، ܥܒܕ ܠܗܘܢ ܡܪܕܘܬܐ ܥܠܘܟ، ܪܘܦܝ ܠܗܘܢ ܢܡܘܣܘܟ ܒܪܚܨܐ. ܟܠ ܐܢܐ ܨܦܝܘܝܬ̈ܐ ܕܐܠܗܐ ܥܒܝܕܐ ܠܗܘܢ ܕܐܢܐ ܝܗܘܕܝ̈ܐ، ܐܝܢܐ ܒܚܘܬܡܐ ܡܘܢܫܝ ܠܗܘܢ ܒܝܕ ܐܠܗܐ ܫܪܝܪܐ. ܝܐ ܡܗܕܘܝܐ ܓܘ ܕܐܗܐ ܒܪܝܐ ܣܝܢܐ، ܝܗܒܐ ܠܗ ܐܪ̈ܥܬܐ، ܝܗܒܐ ܠܗ ܐܝܠܢ̈ܐ ܕܙܝܬܘܢ̈ܐ، ܩܡ ܝܗܒܠ ܠܗ ܡܢܐ ܡܐܟܘܠܬܐ ܪܘܦܝ ܠܗ ܩܬܝܗܝ ܡܢ ܫܡܝܐ. ܪܘܦܝ ܠܗ. ܐܝܢܐ ܟܠ ܐܢܐ ܡܘܢܫܝܐ ܠܗܘܢ ܐܠܒܠ، ܕܥܪ ܡܢܕܪܫ ܒܣ ܚܕ ܠܨܢܡ̈ܐ. ܝܥܢܝ ܡܢܕܪܫ ܪܘܦܝ ܠܗܘܢ ܐܝܕܐ ܡܢ ܕܐܘܐ ܝܗܘܐ ܕܝܗ. ܡܢܐ ܡܟܪܒܝܬ̈ܐ ܓܘܪ̈ܐ، ܘܣܦܝܐ ܠܘܟ ܒܐܝܕܐ ܕܡܠܝܨܢ̈ܐ، ܕܡܘܥܝܩ ܠܗܘܢ ܐܠܗ، ܘܒܙܒܢܐ ܕܥܝܩܘ ܡܘܩܘܚ ܠܗܘܢ ܐܠܘܟ. ܝܥܢܝ ܡܢ ܒܬܪ ܐܠܗܐ ܐܚܪܢܐ ܚܙܐ ܠܗ ܐܢܐ ܐܢܫ̈ܐ ܕܝܗ ܬܕܟܐ ܥܒܪܐ ܠܗ، ܐܝܢܐ ܡܢܕܪܫ ܩܡ ܠܗܘܢ ܥܨܝ ܐܠܗ، ܓܕ ܫܘܪܐ ܠܗ ܬܠܘܡܐ. ܠܕܐܝܐ ܝܠܗ ܡܚܐ ܠܐܟܐ ܐܢ ܢܚܡܝܐ. ܝܥܢܝ ܐܝܐ ܡܕܡܘܝܐ ܝܠܗ ܩܐ ܕܝܝ، ܩܐ ܕܐܗܐ ܢܚܡܝܐ، ܓܘܫܩܐ ܝܠܗ ܠܬܫܥܝܬܐ ܕܕܒܪ. ܟܠ ܐܝܡܢ ܝܗܘܕܝܘܬܐ ܪܚܩܬܐ ܝܠܗ ܡܢ ܝܗܘܐ ܐܗܐ ܐܠܗܐ ܕܝܗ، ܐܠܗܐ ܐܬܝܐ ܝܠܗ ܛܪܝܦܐ ܝܠܗ ܒܚܕ ܐܘܪܚܐ ܐܚܪܬܐ. So ܠܐܟܐ ܐܬܝܐ ܝܢܐ ܠܚܘܬܡܐ ܕܙܒܢܐ، ܐܘܐ ܝܠܗ ܗܘ ܡܠܟܐ، ܗܘ governor ܐܚܪܝܐ ܕܝܗܘܕܝܘܬܐ ܓܘ ܐܘܪܫܠܡ. ܩܐ ܐܢܫ̈ܐ ܕܝܗ ܩܪܝܐ ܠܗ ܓܠܓ ܐܢܫ̈ܐ ܬܝܡ ܚܙܚ. ܩܡܘ ܐܚܢܢ ܐܗܐ ܢܪܗܛܘܬܐ ܒܪܝ ܠܗ ܒܝܠܢ ܒܝܠ ܐܠܗܐ ܒܐܘܪܚܐ ܕܒܒܘ̈ܬܢ ܩܕܡܝ̈ܐ؟ ܕܬܝܡܘܢ ܬܘܒܚ، ܕܪܚ ܩܛܡܐ ܒܪܝܫܢ، ܠܒܫܚ ܓܘܠ̈ܐ ܣܩ̈ܐ، ܗܪ ܡܐܟ ܢܝܢܘܝ̈ܐ ܥܒܕ ܠܗܘܢ، ܐܢܐ ܫܡܥܘܢ ܐܩܐ ܕܢܝܢܘܝ̈ܐ. ܐܢܐ ܕܓܘ ܠܒܝܢܐ ܐܗܐ ܫܘܠܐ ܕܢܝܢܘܝ̈ܐ ܥܒܕ ܠܗܘܢ ܥܒܕܘ ܝܢܐ ܩܕ ܠܐܟܐ ܐܠܗܐ ܦܚܠ ܠܗܘܢ. ܡܢܕܪܫ ܡܕܥܪ ܝܗܘܕܝܘܬܐ ܓܘ ܡܠܟܘܬܐ ܠܐܪܥܐ ܕܝܗ. ܐܠܗ ܢܝܫܐ ܕܐܗܐ ܨܠܘܬܐ ܕܡܪܝܘܚ ܝܠܗ. ܗܪ ܫܟܘܪܐ ܝܠܗ، ܫܟܘܪܐ ܝܠܗ. ܡܘܩܘܚ ܠܘܟ ܐܠܗ، ܘܐܢܬ ܡܢ ܫܡܝܐ ܫܡܥ ܠܘܟ، ܐܘ ܪ̈ܚܡܐ ܪܒܐ ܝܗܒܠ ܠܘܟ ܩܬܝܗܝ. ܡܢ ܒܬܪ ܬܠܘܡܐ ܠܗ ܓܗ ܡܢܕܪܫ ܪ̈ܚܡܐ ܕܐܠܗܐ ܐܝܬ ܠܗ ܚܘܒܐ ܕܠܐ ܣܚܐ ܩܐ ܒܪܢܫܐ، ܡܢܕܪܫ ܝܗܘܕܝܘܬܐ ܦܚܘܠܐ ܠܗ. ܐܡܪܐ، ܘܦܪܩܐ ܠܘܟ ܡܢ ܐܝܕܐ ܕܡܠܝܨܢ̈ܐ، ܘܟܕ ܗܘܐ ܠܗܘܢ ܢܝܚܘܬܐ، ܗܘܐ ܠܗ ܢܝܚܘܬܐ، ܕܥܪܘܢ ܠܥܒܕܐ ܒܝܫܬܐ ܩܡܘܟ. ܡܢܕܪܫ ܚܕܐ ܓܗܐ ܐܚܪܬܐ ܒܕܝܪܢ، ܒܬܪ ܦܚܘܠܐ ܠܗ، ܡܢܕܪܫ ܚܕܐ ܓܗܐ ܐܚܪܬܐ ܒܕܝܪܢ ܥܠ ܒܝܫܬܐ ܕܝܗ. ܘܫܒܝܩܐ ܠܘܟ ܒܐܝܕܐ ܕܕܫܡܢܝܗܝ، ܘܗܘܟܡ ܠܗܘܢ ܒܝܗ، ܘܕܥܪܘܢ ܘܡܘܩܘܚ ܠܗܘܢ ܐܠܘܟ، ܙܐ ܪܒܐ ܓܗ̈ܐ. ܐܠܗܐ ܦܚܘܠܐ ܝܠܗ، ܐܝܢܐ ܐܢܝ ܗܪ ܒܕܝܪܐ ܝܢܐ، ܪܒܘܢܝ، ܐܝܕܐ ܡܢ ܐܠܗܐ ܝܗܘܐ. ܡܢܕܪܫ ܐܠܗܐ ܦܚܘܠܐ ܝܠܗ. ܗܪ ܗܘܝܐ ܝܠܗ ܦܚܘܠܐ ܘܒܛܪܦܐ، ܦܚܘܠܐ ܘܒܛܪܦܐ، ܓܘ ܟܠ ܫܢ̈ܐ ܕܚܝ̈ܐ. ܝܥܢܝ ܡܢ ܥܕܢܐ ܕܡܠܟܐ ܕܘܝܕ، ܡܢ ܥܕܢܐ ܕܡܠܟܐ ܫܠܝܡܘܢ، ܐܝܡܢ ܪܘܦܝ ܠܗܘܢ ܐܝܕܐ ܡܢ ܝܗܘܐ، ܘܗܠ ܐܬܝܬܐ ܝܠܗ ܓܘ ܕܪܐ ܕܐܫܬܐ ܡܢ ܩܕܡ ܡܫܝܚܐ، ܡܪܐ ܟܡܐ ܫܢ̈ܐ؟ ܝܥܢܝ ܓܘ ܕܐܢܝ 600 ܫܢ̈ܐ، ܓܘ ܕܐܢܝ ܩܘܪܒܐ ܠ600، 700 ܫܢ̈ܐ، ܐܝܡܢ ܝܗܘܐ ܥܒܕ ܠܗܘܢ ܐܠܗ̈ܐ ܪ̈ܘܫܡܝܐ، ܡܠܟܐ ܕܘܝܕ ܘܫܠܝܡܘܢ، ܗܠ ܕܐܗܐ ܥܕܢܐ ܕܙܕܩܝܐ، ܐܝ ܝܠܗ ܓܘ ܦܝܦܠ ܓܘ ܕܪܐ ܕܐܫܬܐ. ܐܝܡܢ ܢܒܘܟܕܢܨܪ ܐܫܘܪ ܒܐܬܝܐ ܝܠܗ ܚܕ ܓܗܐ ܦܪܦܘܣܐ ܐܘܪܫܠܡ، ܘܐܢܝ 600 ܫܢ̈ܐ، 600، 700 ܫܢ̈ܐ. ܐܢܝ ܬܫܩܠܬ ܥܒܝܕܐ ܝܢܐ ܝܗܘܕܝ̈ܐ، ܪܚܝܩܐ ܝܢܐ ܡܢ ܝܗܘܐ. ܒܐܡܪܐ ܘܗܘܟܡ ܠܗܘܢ ܕܫܡܢܝ̈ܗܝ، ܗܘܟܡ ܠܗܘܢ ܒܝܗܝ، ܘܕܥܪ ܠܗܘܢ ܡܘܩܘܚ ܠܗܘܢ ܐܠܗ ܚܕܐ ܓܗܐ ܐܚܪܬܐ. ܘܐܢܬ ܡܢ ܫܡܝܐ ܫܡܝܥ ܠܘܟ. ܐܠܗܐ ܨܠܘܬܐ ܠܐ ܝܠܗ ܦܪܩܬܐ، ܗܐ؟ ܐܠܗܐ ܦܠܓܘ ܠܐ ܝܘܢ ܡܛܝܐ. ܘܦܨܚ ܠܗܘܢ ܐܝܟ ܪ̈ܚܡܘܟ ܪܒܐ ܒܙܒܢܐ، ܘܣܗܕ ܠܘܟ ܥܠܝܗܝ ܠܡܕܘܪܝܗܝ ܠܢܡܘܣܘܟ، ܘܐܢܝ ܚܬܪ ܠܗܘܢ، ܫܩܠ ܠܗܘܢ ܫܘܗܪܐ، ܘܠܐ ܫܡܥ ܠܗܘܢ ܠܦܘܩܕܢܘܟ. ܡܢܕܪܫ ܚܕܐ ܓܗܐ ܐܚܪܬܐ، ܙܐ ܠܐܟܐ ܡܢܕܪܫ ܡܢܫܘܝܐ ܝܢܐ ܐܢܐ ܪ̈ܚܡܐ ܕܐܠܗܐ. ܘܐܢܝ ܚܬܪ ܠܗܘܢ ܘܠܐ ܫܡܥ ܠܗܘܢ ܠܦܘܩܕܢܘܟ، ܘܥܠ ܕܝܘܢܘܟ ܚܛܐ ܠܗܘܢ، ܐܝܢܝ ܕܥܒܕ ܐܢܫܐ ܟܐ ܚܝܐ ܒܝܗܝ، ܘܝܗܒ ܠܗܘܢ ܪܘܫܐ ܥܨܝ، ܘܩܕܠܝܗܝ ܡܘܩܫܝ ܠܗܘܢ ܘܠܐ ܫܡܥ ܠܗܘܢ. ܘܡܘܪܝܚ ܠܘܟ ܒܝܢܐ ܥܠܝܗܝ ܪܒܐ ܫܢ̈ܐ، ܘܣܗܕ ܠܘܟ ܥܠܝܗܝ ܒܪܘܚܘܟ ܒܝܕ ܢܒܝܘܟ، ܘܠܐ ܕܒܩ ܠܗܘܢ ܢܬܐ ܠܢܒܝܘܟ. ܘܣܘܒܚܐ ܠܘܟ ܒܐܝܕܐ ܕܛܝܦ̈ܐ ܕܐܪ̈ܥܬܐ، ܘܒܪ̈ܚܡܘܟ ܪܒܐ ܠܐ ܥܒܕ ܠܘܟ ܐܠܝܗܝ ܬܝܡܐ، ܝܥܢܝ ܠܐ ܦܘܪܩܐ ܠܘܟ، ܘܠܐ ܫܒܩ ܠܘܟ، ܣܒܒ ܐܠܗܐ ܚܢܢܐ ܘܡܪܚܡܢܐ ܝܘܬ ܐܢܬ. ܘܐܕܝܐ ܐܠܗܢ، ܐܠܗܐ ܓܘܪܐ، ܓܢܒܪܐ ܘܣܡܢܐ ܘܢܛܪܢܐ ܕܩܘܠܐ ܘܫܦܩܬ، ܠܐ ܗܘܐ ܚܕܟܐ، ܠܐ ܗܘܐ ܚܕܟܐ ܩܡܘܟ ܟܠ ܓܦܐ ܕܡܛܐ ܠܗ ܐܠܢ، ܠܡܠܟܢ، ܠܓܘܪ̈ܢܢ، ܘܠܟܗܢ̈ܢ، ܘܠܢܒܝ̈ܢ، ܘܠܒܒܘ̈ܬܢ، ܘܟܠ ܛܝܦܘܟ ܡܢ ܝܘܡܢ̈ܐ ܕܡܠܟ̈ܐ ܕܐܬܘܪ ܗܠ ܐܗܐ ܝܘܡܐ، ܘܐܢܬ ܙܕܝܩܐ ܝܘܬ ܥܠ ܟܠ ܡܢܕܝ ܕܐܬܐ ܠܗ ܥܠܢ، ܣܒܒ ܣܪܣܛܘܬܐ ܥܒܕ ܠܘܟ، ܘܐܚܢܢ ܥܒܕ ܠܢ ܒܝܫܘܬܐ، ܘܡܠܟܢ ܘܓܘܪ̈ܢܢ، ܟܗܢ̈ܢ ܘܒܒܘ̈ܬܢ ܠܐ ܥܒܕ ܠܗܘܢ ܢܡܘܣܘܟ، ܘܠܐ ܡܘܨܝܬ ܠܗܘܢ ܠܦܘܩܕܢܘܟ ܘܠܣܗܕܘܬܘܟ ܕܣܗܕ ܠܘܟ ܥܠܝܗܝ، ܘܐܢܝ ܒܡܠܟܘܬܝܗܝ ܘܒܛܒܬܘܟ ܓܘܪܬܐ ܕܝܗܒ ܠܘܟ ܩܬܝܗܝ، ܘܒܐܪܥܐ ܪܘܝܚܐ ܘܫܡܝܢܐ ܕܝܗܒ ܠܘܟ ܩܡܝܗܝ، ܠܐ ܦܠܚ ܠܗܘܢ ܐܠܘܟ، ܘܠܐ ܕܥܪ ܠܗܘܢ ܡܢ ܥܡܠܝܗܝ ܒܝܫ̈ܐ. ܗܐ ܐܚܢܢ ܐܕܝܘܡ ܪ̈ܓܘܬܐ ܝܘܚ، ܘܐܪܥܐ ܕܝܗܒ ܠܘܟ ܠܒܒܘ̈ܬܢ ܠܐܟܠܐ ܛܥܘܢܬܗ ܘܠܛܒܗ. ܗܐ ܐܚܢܢ ܪ̈ܓܘܬܐ ܝܘܚ ܥܠܘܟ. بعد ܘܟܝܬ، بعد ܘܟܝܬ. ܗܕܝܐ ܝܠܗ ܢܝܡܐ ܢܚܡܝܐ ܒܚܘܬܡܐ ܙܒܢܐ ܒܬܪ ܐܠܗܐ ܦܘܪܦܣܐ ܠܗ، ܦܘܪܩܐ ܠܗ ܡܢ ܦܬܐ ܕܐܪܥܐ ܘܡܠܟܐ ܐܚܪܝܐ. ܗܕܝܐ ܝܠܗ ܬܘܒܐ ܘܐܡܪܐ ܝܠܗ ܐܚܢܢ ܪ̈ܓܘܬܘܟ ܝܘܚ، ܐܢܬ ܡܘܟܠܢ ܐܝܕ ܠܚܡܐ، ܐܢܬ ܝܗܒܬ ܐܪ̈ܥܬܐ ܕܒܒܘ̈ܬܢ ܩܐ ܕܝܢ ܕܚܝܚ ܓܘ ܗܐ ܐܚܢܢ ܐܕܝܘܡ ܪ̈ܓܘܬܘܟ ܝܘܚ، ܘܐܪܥܐ ܕܝܗܒ ܠܘܟ ܠܒܒܘ̈ܬܢ ܠܐܟܠܐ ܠܛܥܘܢܬܗ ܘܠܛܒܗ، ܗܐ ܐܚܢܢ ܪ̈ܓܘܬܐ ܝܘܚ ܥܠܗ، ܘܗܨܝܠܗ ܡܙܝܘܕܐ ܝܠܗ ܩܐ ܡܠܟ̈ܐ ܕܡܘܬܒ ܠܘܟ ܥܠܢ ܒܘܬ ܚܛܝܬܢ. ܘܗܨܝܠܗ ܡܙܝܘܕܐ ܝܠܗ ܩܐ ܡܠܟ̈ܐ ܕܡܘܬܒ ܠܘܟ ܥܠܢ ܒܘܬ ܚܛܝܬܢ، ܘܥܠ ܦܓܪܢ ܚܟܘܡܐ ܝܢܐ، ܘܥܠ ܪܙܩܢ ܐܝܟ ܪܙܝܗܝ، ܘܒܥܝܩܘ ܓܘܪܬܐ ܝܘܚ. ܝܥܢܝ ܠܐܟܐ ܕܐ ܢܝܡܝܐ ܒܩܒܠܐ ܝܠܗ ܡܢ ܐܝܕܬܐ ܕܐܢܝ ܕܝܢܐ، ܝܥܢܝ ܡܠܟ̈ܐ ܕܐܬܘܪ ܕܝܢܐ ܐܬܝܐ ܡܦܝܨܐ ܪܒܐ ܓܗ̈ܐ. ܝܥܢܝ ܒܚܘܬܡܐ ܨܠܘܬܗ ܡܢܕܪܫ ܦܪܦܘܠܐ ܝܠܗ ܒܬ ܐܠܗܐ ܩܕ ܚܕܐ ܓܗܐ ܐܚܪܬܐ ممكن ܝܠܗ ܝܐ ܐܠܗܐ ܦܚܠ ܠܢ ܚܫ. ܚܒܪܐ ܕܚܘܫܝܘܬܐ ܝܠܗ ܕܘܠ ܠܐܟܐ ܟܬܝܒܐ ܝܠܗ ܓܘ ܕܐܗܐ ܨܠܘܬܐ. ܐܡܪܐ ܚܘܫܝܘܬܐ ܕܝܗ ܝܠܗ. ܘܐܡܪܐ ܐܝܟܐ ܝܠܗ ܡܐܡܪܐ ܐܚܪܝܐ. ܐܡܪܐ ܘܥܠ ܦܓܪܢ ܚܟܘܡܐ ܝܢܐ، ܝܥܢܝ ܐܢܝ ܢܘܟܪ̈ܝܐ، ܐܢܝ ܡܠܟ̈ܐ ܕܝܢܐ ܡܚܝܐ ܥܠܢ، ܚܟܘܡܐ ܝܢܐ ܘܥܠ ܪܙܩܢ ܐܝܟ ܪܙܝܗܝ، ܝܥܢܝ ܐܝܟ ܡܛܠܒ ܕܠܒܗ ܥܒܕܐ ܝܢܐ ܒܝܢ ܟܠ ܡܢܕܝ ܕܒܛܠܒܐ ܝܠܗ ܠܒܗ. ܘܒܥܝܩܘ ܓܘܪܬܐ ܝܘܚ. ܝܥܢܝ ܓܘ ܚܕ ܫܓܘܫܝܐ ܪܒܐ ܓܘܪܬܐ ܝܘܚ، ܝܐ ܐܠܗܐ، ܡܫܡܥ ܠܗܡܙܡܢܝ. ܘܒܟܠ ܐܗܐ ܐܚܢܢ ܒܩܛܥܐ ܝܘܚ ܩܘܠܐ ܫܪܝܪܐ ܘܒܟܬܒܐ ܝܘܚ، ܘܥܠ ܚܬܡܬܐ ܓܘܪ̈ܢܢ، ܠܘܝ̈ܢ، ܟܗܢ̈ܢ. ܝܥܢܝ ܚܒܪܐ ܐܚܪܝܐ ܡܘܕܝ ܝܠܗ؟ ܒܐܡܪܐ ܒܟܠ ܐܗܐ ܐܚܢܢ ܒܩܛܥܐ ܝܘܚ ܩܘܠܐ ܫܪܝܪܐ ܘܒܟܬܒܐ ܝܘܚ، ܘܥܠ ܚܬܡܬܐ ܓܘܪ̈ܢܢ، ܠܘܝ̈ܢ، ܝܥܢܝ ܠܘܝ̈ܐ ܘܟܗܢ̈ܢ. ܐܠܗܐ ܦܪܡܐ ܡܘܕܝ ܝܠܗ ܡܥܢܝܐ. ܡܥܢܝܐ ܪܒ ܦܘܢܐܝܕܐ ܡܢ ܕܐܢܝ ܟܗܢ̈ܐ ܕܝܗ، ܐܢܝ ܡܚܝܢ̈ܐ ܕܚܬܡܐ، ܡܢ ܟܗܢ̈ܐ ܕܝܗ، ܝܥܢܝ ܝܗܒܠܢ ܩܘܠܐ ܩܐ ܐܠܗܐ ܩܕ ܐܚܢܢ ܐܚܪܢܐ ܦܪܩܬܐ ܝܠܗ ܡܢ ܕܐܢܝ ܟܗܢ̈ܐ ܕܝܢ، ܐܢܝ ܠܘܝ̈ܐ ܕܝܢ، ܓܘܪ̈ܢܐ ܕܝܢ، ܐܚܪܢܐ ܐܚܢܢ ܒܬ ܗܡܢܚ ܒܝܘܟ 100 ܩܐ 100، ܐܚܪܢܐ ܠܐ ܪܦܚ ܐܝܕܐ ܡܢܘܟ. ܐܠܐ ܣܘܠܛ ܢܚܡܝܐ. ܐܝܢܐ it's too late. ܐܠܗܐ ܦܪܘܩܐ ܝܠܗ ܝܗܘܕܝܘܬܐ، ܝܥܢܝ ܫܘܠܛܢܐ ܕܝܗܘܕܝܘܬܐ ܦܪܘܩܐ ܝܠܗ ܡܢ ܦܐ ܕܘܢܝܐ. ܗܠ ܫܢܬܐ ܕ1948. ܐܝܡܢ ܝܗܘܕܝܘܬܐ ܚܕܐ ܓܗܐ ܥܒܕܐ ܝܠܗ ܡܪܘܬܐ ܠܐܪܥܬܐ ܕܝܗ. So ܒܚܙܝܬܘܢ ܐܗܐ ܨܠܘܬܐ، ܚܕܟܡܐ ܡܢ ܩܫܝܫ̈ܐ ܕܝܢ ܐܗܐ ܨܠܘܬܐ ܐܝܡܢ ܩܪܝ ܠܗ ܘܠܐ ܡܚܫܐ ܩܪܝ ܠܗ، ܐܢܝ ܬܪܓܡܝ ܠܗ ܒܚܕ ܐܘܪܚܐ ܐܚܪܬܐ. ܠܐ ܐܡܪܝ ܠܗ ܫܪܝܪܘܬܐ ܩܐ ܕܝܗ. ܩܕ ܐܘܐ ܐܠܗܐ ܝܗܘܐ ܕܐܢܝ ܝܗܘܕܝ̈ܐ ܣܓܝܕܐ ܝܢܐ ܥܠܗ، ܝܥܢܝ ܫܩܠܬ ܠܗ ܬܫܥܝܬܐ ܕܝܗܘܕܝܘܬܐ ܡܢ، ܐܡܪܚ ܠܗ ܡܢ ܝܥܩܘܒ. ܫܡܗ ܝܗܘܐ ܝܣܪܝܠ. ܗܠ ܕܐܗܐ ܥܕܢܐ ܙܕܩܝܐ، ܢܝܡܝܐ. ܟܡܐ ܫܢ̈ܐ ܗܘܐ ܝܢܐ؟ ܐܒܪܗܡ ܗܘܐ ܠܗ ܡܢ ܝܡܐ ܫܢܬܐ 1999. ܝܥܢܝ ܐܡܪܚ ܠܗ 1996. ܝܥܢܝ ܐܡܪܚ 2000 ܫܢ̈ܐ ܡܢ ܩܕܡ ܡܫܝܚܐ. ܫܩܠ ܠܗ 1000 ܫܢ̈ܐ ܐܚܪܢܐ، ܗܠ ܡܠܟܐ ܕܘܝܕ، ܝܗܘܐ ܥܒܕ ܠܗ ܡܠܟܐ the official religion ܕܝܗܘܕܝܘܬܐ. ܫܢܬܐ ܕ1000 ܡܢ ܩܕܡ ܡܫܝܚܐ. 1020 ܐܡܪܚ. ܗܕܝܐ ܗܡܙܘܡܐ ܝܘܚ ܒܦܠܓܐ ܕܕܪܐ ܕܐܫܬܐ. ܡܥܢܐ ܡܢ ܥܕܢܐ ܕܡܠܟܐ ܕܘܝܕ ܗܠ ܕܪܐ ܕܐܫܬܐ ܟܡܐ؟ 400، 500 ܫܢ̈ܐ ܝܠܗ. So ܓܘ ܕܐܢܝ 1500، 1600 ܫܢ̈ܐ ܕܝܗܘܕܝܘܬܐ ܗܘܡܢܐ ܝܢܐ، ܐܡܪܚ ܠܗ ܗܘܡܢܐ ܝܢܐ ܒܐܠܗܐ ܝܗܘܐ. ܟܡܐ ܫܢ̈ܐ ܡܢ ܕܐܢܝ 1500، 1600 ܫܢ̈ܐ، ܟܠܗ ܝܣܪ̈ܠܝܐ، ܟܠܗ ܝܗܘܕܝܘܬܐ ܗܘܡܢܬܐ ܝܠܗ ܒܕܐܗܐ ܐܠܗܐ ܕܝܗ، ܥܒܝܕܬܐ ܝܠܗ ܒܚܒܪܗ. ܐܢܐ ܟܐ ܚܫܒܢ ܩܕ ܝܗܘܕܝܘܬܐ ܠܐ ܝܠܗ، ܣܡܐ ܙܘܕܐ ܡܢܗ ܠܐ ܗܡܢܝ ܗܘܘ ܒܐܠܗܐ ܝܗܘܐ، ܣܒܒ ܝܕܥܝ ܗܘܘ ܓܘ ܡܛܥܝ، ܓܘ ܡܘܚܝ، ܩܕ ܐܗܐ ܝܗܘܐ ܝܠܗ ܐܫܘܪ ܐܠܗܐ. ܕܐܡܝܢܐܝܬ ܬܘܠܡܐ ܝܠܗ، ܐܡܝܢܐܝܬ ܫܘܕܪܐ ܝܠܗ ܐܢܐ ܐܫܘܪܝܐ ܕܪܩܘܒܠ ܕܡܢܝ؟ ܐܫܥܝܐ ܒܐܡܪܐ ܝܠܗ ܕܪܩܘܒܠ ܕܡܠܬ̈ܐ ܚܢܦ̈ܐ. ܐܢܐ ܐܢܫ̈ܐ ܓܢܗ ܘܐܢܐ ܡܠܬ̈ܐ ܚܢܦ̈ܐ. So ܗܝܡܢܘܬܐ ܒܕܐܗܐ ܐܠܗܐ ܝܗܘܐ ܗܘܝܬܐ ܝܠܗ ܒܠܗܢܐ ܘܡܢܐ، ܗܐ. ܝܥܢܝ ܩܐ ܚܕ 20 ܫܢ̈ܐ ܒܬܪ ܕܐ ܡܢܕܪܫ ܕܝܪܢܐ ܠܥܕܬܐ ܩܕܡܝܬܐ، ܡܢܕܪܫ ܕܝܪܢܐ ܠܝܗܘܐ ܩܐ ܝܘܬܪܢܐ ܕܓܢܗ. ܠܐ ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܐܘܐ ܢܚܡܝܐ. ܥܪܩܬܐ ܡܢ ܡܨܪ ܠܐܪܥܐ ܕܟܢܥܢ، 40 ܫܢ̈ܐ ܓܪܫ ܠܗ ܓܘ ܒܪܝܐ. ܒܙܢ ܢܚܡܝܐ ܗܩܘܝܐ ܒܐܡܪܐ ܡܘ ܨܦܝܘܝܬ̈ܐ ܕܐܠܗܐ ܥܒܕ ܠܗ ܩܐ ܕܝܗ. ܡܢܕܪܫ ܒܕܝܪܐ ܝܗܘܐ ܠܣܓܕܬܐ ܕܨܢܡ̈ܐ. ܡܢܕܪܫ ܒܐܬܝܐ ܝܗܘܐ، ܐܠܗܐ ܦܚܘܠܐ ܝܗܘܐ. ܘܗܪ ܓܘ ܕܐܗܐ ܚܠܛܐ ܝܗܘܐ. ܩܐ ܕܐܢܝ 40 ܫܢ̈ܐ، ܒܝܕܥܝܬܘܢ ܐܠܗܐ ܡܘܕܝ ܝܠܗ ܓܪܝܫܐ ܡܢ ܓܘ ܐܝܕܬ̈ܐ ܕܐܢܝ؟ ܐܢܐ ܬܪܝܨܐ ܩܐ ܓܢܝܗܝ ܚܕ ܡܘܓܐ، ܚܕ ܬܘܪܐ ܒܣܓܕܐ ܥܠܗ. ܐܝ ܨܦܝܘܬܐ ܕܐܠܗܐ ܥܒܝܕܐ ܠܗ ܩܐ ܕܝܗܝ. ܦܘܪܩܐ ܠܗ ܡܢ ܓܘ ܐܝܕܬ̈ܐ ܕܡܠܟܐ ܦܪܥܘܢ ܡܨܪܝܐ. ܐܝܢܐ ܠܐ ܬܘܒ ܠܗܘܢ ܘܠܐ ܬܘܒ ܠܗܘܢ. ܘܗܠ ܐܕܝܐ ܠܐ ܝܢܐ ܬܘܒܐ ܝܗܘܕܝܘܬܐ. ܗܠ ܐܕܝܐ ܐܢܝ ܠܐ ܗܡܢܝ ܒܡܫܝܚܐ. ܗܠ ܐܕܝܐ ܐܢܝ ܣܦܪܝ ܗܘ ܡܣܝܐ ܡܐܟ ܕܐܢܝ ܫܝܥܐ ܕܗܡܢܝ ܚܕ، ܗܘ ܡܗܕܝ ܕܝܗܝ ܒܬ ܐܬܐ. ܝܗܘܕܝܘܬܐ ܗܕܟܐ ܝܡܢܝ. ܝܡܢܝ ܗܘ ܡܘܫܐ ܢܒܝܐ ܕܝܗܝ ܠܐ ܡܕܥ ܡܢܝ ܝܠܗ. ܗܠܐ ܗܘ ܦܪܘܩܐ، ܗܘ ܡܫܝܐ ܕܥܠܡܐ ܠܐ ܝܠܗ ܐܬܝܐ. ܐܢܐ ܕܡܟ ܫܝܥܐ ܝܡܢܝ. ܝܥܢܝ ܗܠ ܐܕܝܐ ܝܗܘܕܝܘܬܐ ܠܐ ܝܠܗ ܗܘܡܬܐ ܒܕܗܘ ܐܠܗܐ ܫܪܝܪܐ. ܐܢ ܕܝܗܘܐ ܫܡܗ ܝܗܘܐ، ܐܢ ܕܝܗܘܐ ܐܫܘܪ، ܐܠܗܐ ܫܪܝܪܐ. So ܒܕܐܟܝ ܐܠܗܐ ܒܨܦܝ ܠܗ ܡܢܗ؟ ܠܐ ܡܕܥ، ܐܠܗܐ ܩܡ ܗܝܪܗ ܫܢܬܐ 1948 ܩܡ ܗܝܪܗ ܐܬܪܐ ܕܓܢܗ. ܡܢܕܪܫ ܚܕܐ ܓܗܐ ܐܚܪܬܐ ܦܘܚܠܐ ܠܗ ܐܠܗܐ. ܘܐܚܢܢ ܐܬܘܪ̈ܝܐ ܗܝܟ ܡܢܕܝ ܠܐ ܝܘܚ ܥܒܝܕܐ. ܐܚܢܢ ܝܘܚ ܗܡܢܢ̈ܐ ܫܪܝܪ̈ܐ ܒܕܐܗܐ ܐܠܗܐ ܐܝܟ ܕܟܠ ܗܡܢ ܫܪܝܪܬܐ ܕܡܬܐ ܝܫܘܥ. ܗܠ ܐܕܝܐ. ܐܝܢܐ ܐܠܗܐ ܓܫܘܩܐ ܝܠܗ ܥܠܢ، ܒܚܙܝܐ ܝܠܗ ܪܒܐ ܡܢܢ ܪܚܝܩܐ ܡܢ ܫܡܗ ܐܨܠܝܐ، ܫܡܗ ܡܘܬܒ ܠܗ ܥܠ ܐܘܡܬܐ ܕܝܢ، ܐܡܝܪܗ ܐܗܐ ܫܡܝ ܒܬ ܦܐܫ ܠܕܪܕܪܝܢ ܝܢ ܕܪܐ ܕܪܐ ܕܐܬܝ. ܒܚܙܝܐ ܝܠܗ ܐܚܢܢ ܐܫܘܪ̈ܝܐ ܠܐ ܝܘܚ ܟܠܘܫܐ ܩܡ ܓܢܢ، ܪܦܘܝܐ ܝܘܚ ܐܝܕܐ، ܐܚܢܢ ܝܘܚ custodian، ܐܚܢܢ ܠܐ ܦܠܝܛܚ ܡܪܐ ܠܕܗܘ ܠܫܢܐ ܕܐܠܗܐ ܗܘܡܙܡ ܠܗ. ܪܦܘܝܐ ܝܘܚ ܒܐܝܕܐ ܡܢ ܫܡܐ ܕܐܠܗܐ، ܐܗܐ ܫܡܐ ܐܫܘܪܝܐ. ܒܐܝܕܐ ܕܓܢܢ ܬܠܘܩܐ ܝܘܚ ܐܗܐ ܫܡܐ ܐܫܘܪܝܐ ܡܢ ܓܘ ܡܕܢܚܐ ܡܨܥܝܐ. ܐܡܪܐ ܗܝ ܗܝ، ܛܒܝܬ ܠܐ ܒܣܠܬ ܝܗܘܕܝܘܬܐ ܕܝܗܘܐ 40 ܫܢ̈ܐ ܓܘ ܓܠܘܬܐ، ܓܘ ܐܪܥܐ ܕܣܝܢܐ. ܐܡܪܐ ܐܢܐ ܝܢܐ ܐܫܘܪ̈ܝܐ ܕܐܢܐ ܣܘܦܝ ܠܝ ܫܡܝ، ܠܫܢܝ ܓܘ ܐܝܕܬܐ ܕܝܗ. ܐܝ ܝܠܗ ܐܝܬ ܐܘܡܬܐ، ܐܢܐ ܡܕܒܪܢܘܬܐ ܕܟܠܗ ܕܘܢܝܐ ܝܗܒܐ ܠܝ ܓܘ ܐܝܕܗ ܩܐ ܐܠܦ̈ܐ ܕܐܠܦ̈ܐ ܕܫܢ̈ܐ، ܫܡܗ ܝܗܘܐ ܡܬ ܐܫܘܪ، ܝܢ ܡܠܟܘܬܐ ܕܐܠܗܐ ܠܒܪܝܬܐ. ܒܚܙܝܐ ܠܢ ܗܕܟܐ ܢܫܝܫܐ، ܗܕܟܐ ܬܡܒܠܐ ܗܘܝܐ ܝܘܚ. ܠܐ ܝܘܚ ܒܩܝܡܐ ܩܡ ܓܢܢ، ܟܠܘܫܐ ܩܐ ܓܢܢ. ܟܠ ܚܕ ܡܢܢ ܒܥܐ ܦܐܫ ܓܘܪܐ. ܘܡܢ ܕܝܠܗ ܦܝܫܐ ܓܘܪܐ، ܗܘ ܐܢ ܢܟܣܐ ܒܘܫ ܚܝܠܢܐ ܡܚܝܐ ܝܠܗ ܥܠ ܫܡܢ ܐܫܘܪܝܐ ܘܥܠ ܐܝܬܘܬܢ ܐܫܘܪܝܬܐ. ܠܐ ܐܡܪܝܬܘܢ ܠܝ ܡܘܕܝ ܐܚܢܢ ܐܫܘܪܝܐ ܩܕ ܐܠܗܐ ܪܚܡ ܥܠܢ، ܐܘܦ ܐܟܐ ܐܘܡܬܢ ܦܪܩ ܠܗ ܡܢ ܓܘ ܕܐܗܐ ܙܘܠܙܐ ܕܝܘܚ ܥܒܪܐ ܓܘܗ. ܠܝܬ ܠܝ ܓܘܘܒ ܩܐ ܕܝܘܟܘܢ. ܒܢܝ̈ ܐܘܡܬܢ ܐܬܘܪܝܐ، ܒܐܬܝܐ ܠܚܘܬܡܐ ܕܚܘܪܙܢ، ܐܕܝܐ ܩܘܠܐ ܝܗܒ ܠܝ ܩܐ ܕܝܘܟܘܢ، ܡܙܩ ܩܐ ܕܝܘܟܘܢ ܐܗܐ ܕܒܩܐ ܩܪܦܐ ܕܩܝܩܐ ܝܠܗ. ܕܐܗܐ ܒܟܬܐ ܕܝܗܘܐ ܐܫܘܪܐ، ܐܗܐ ܫܛܪܢܬܐ ܕܝܗܘܕܝ̈ܐ ܥܒܝܕܐ ܠܗܘܢ ܒܟܬܐ ܕܝܗܘܐ، ܒܬܪ ܕܚܙܝܬܘܢ ܐܢܐ ܨܠܡ̈ܐ ܡܩܕܫ̈ܐ ܕܠܡܣܘ ܒܢܛܪܘ ܗܝ ܩܘܘܬܐ ܕܝܗܘܕܝܘܬܐ، ܐܝܟܐ ܕܓܘܗ ܡܘܬܚܪܝ ܓܘ ܕܗܘ box ܦܝܫܐ ܝܢܐ ܡܘܬܒܐ ܚܒܪ̈ܢܐ ܕܐܠܗܐ، ܐܢ ܩܘܠܐ ܕܐܠܗܐ ܝܗܒܠܗ ܩܐ ܝܗܘܕܝܘܬܐ ܒܢܛܪܐ ܝܢܐ ܓܘ ܕܗܝ box. ܡܢܝ ܝܠܗ ܒܢܛܪܐ؟ ܐܢ ܐܪܒܥܐ ܡܠܐܟ̈ܐ ܕܝܢܐ ܗܠ ܐܕܝܐ ܒܢܛܪܐ ܟܘܪܣܝܐ ܕܐܠܗܐ ܠܡܣܘ ܕܐܬܘܪ̈ܝܐ. ܩܕ ܐܝܐ ܒܘܫ ܡܓܡܪܐ ܠܗ ܬܚܡܢܬܘܟܘܢ، ܡܕܥܝܐ ܠܘܟܘܢ ܒܫܪܝܪܘܬܐ ܩܕ ܗܘ ܝܗܘܐ ܕܝܗܘܕܝܘܬܐ ܝܗܘܐ ܐܫܘܪ. ܡܬ ܐܫܘܪ، ܐܗܐ ܠܡܣܘ ܝܗܘܐ ܒܟܠ ܕܘܟܬܐ ܕܐܙܠܬ ܗܘܐ. ܝܗܘܕܝܘܬܐ ܒܝܕܥܝܐ ܝܗܘܐ ܐܗܐ ܝܗܘܐ ܝܠܗ ܐܫܘܪ. ܟܘܪܣܝܐ ܕܐܠܗܐ ܡܢܝ ܝܠܗ ܒܢܛܪܘ؟ ܐܢܐ ܐܪܒܥܐ ܡܠܐܟ̈ܐ: ܒܪܢܫܐ، ܢܫܪܐ، ܐܪܝܐ، ܡܘܓܐ ܝܢ ܬܘܪܐ. ܗܪ ܐܢ ܠܡܣܘ، ܒܚܕ ܦܨܠܐ ܐܚܪܢܐ ܚܕܟܐ ܫܘܚܠܦܐ ܡܘܝܢܐ ܓܘܗ، ܩܕ ܠܐ ܥܒܕܝ ܗܘܐ ܠܗܘܢ ܡܚܕܐ ܠܡܣܐ، ܠܡܣܘ ܕܐܫܘܪܝܐ. لأن archaeologist ܘܐܢܐ ܗܘܕܝܘܠܘܓܝܣܬ ܕܝܢܐ ܥܒܝܕܐ ܚܦܪܐ ܓܘ ܕܐܢܐ ܗܝܟܠܐ ܕܡܠܟܐ ܫܠܝܡܘܢ ܘܗܝܟܠܐ ܐܚܪܢܐ ܕܐܝܬ ܗܘܐ ܠܗܘܢ، ܠܐ ܟܠ ܒܝܕܥܝܐ ܝܢܐ ܡܘܕܝ ܝܗܘܐ ܓܘ ܕܐܗܐ ܗܝܟܠܐ. ܩܪܝܐ ܝܢܐ ܓܘ ܟܬܝܒ̈ܬܐ ܕܐܒܗ̈ܬܐ ܒܒܘ̈ܬܐ ܡܘ ܐܝܬ ܗܘܐ ܓܘ ܕܐܗܐ ܗܝܟܠܐ. ܠܡܘܕܝ style ܡܘܬܒܐ ܗܘܐ. ܘܦܝܫܠܗ ܗܪ ܕܐܢܐ archaeologist ܒܐܡܪܐ ܝܢܐ ܐܗܐ ܗܝܟܠܐ ܦܝܫܠܗ ܒܢܝܐ ܒܕܗܘ style ܕܚܕ ܗܝܟܠܐ ܕܐܫܘܪ ܐܝܬ ܗܘܐ ܠܗܘܢ ܓܘ ܥܝܢ ܕܪܐ، ܕܝܗܘܐ ܡܬܐ ܕܐܫܘܪܝܐ ܓܘ ܓܪܒܐ ܣܘܪܝܐ. ܗܪ ܡܚܕܘ ܗܝܟܠܐ ܕܐܢܐ ܫܡܪ̈ܝܐ ܛܒ̈ܐ ܒܢܝ ܠܗܘܢ ܩܐ ܓܢܝܗܝ ܠܛܘܪܐ ܓܪܝܙܡ ܓܘ ܓܠܝܠܐ. ܗܪ ܗܘ ܗܝܟܠܐ، ܗܪ ܗܘ style ܝܗܘܐ ܕܐܫܘܪܝܐ، ܐܗܐ ܗܝܟܠܐ ܕܡܠܟܐ ܫܠܝܡܘܢ ܗܡܙܘܡܐ ܒܕܝܗ. ܦܝܫܐ ܒܢܝܐ ܠܕܗܝ ܐܘܪܚܐ، ܠܕܗܘ style، ܕܗܝ model ܡܘܕܝ ܩܪܝ ܠܗ، ܕܗܝܟܠܐ ܕܐܬܘܪ̈ܝܐ. ܘܓܘܗ، ܓܘ ܩܕܘܫ ܩܘܕܫܐ، ܗܝ ܐܘܬܐ ܩܕܘܫ ܩܘܕܫܐ ܕܝܗ، ܕܐܘܦ ܚܕ ܐܢܫܐ ܠܐ ܫܒܩܝ ܗܘܐ ܥܒܪ ܗܘܐ، ܝܗܘܐ ܗܝ ܩܘܘܬܐ ܢܛܪܬܐ ܒܕܐܢܐ ܬܪܝ ܩܝܡܝܬ̈ܐ ܕܠܡܣܘ. ܒܢܝ̈ ܐܘܡܬܢ ܐܬܘܪܝܐ، ܫܒܩܢܘܟܘܢ ܥܡ ܪܚܡܐ ܕܐܠܗܐ، ܐܝܬ ܠܝ ܗܘܝ ܩܕ ܫܩܠ ܠܗܘܢ ܝܘܬܪܢܐ ܡܢ ܚܘܪܙܐ ܕܐܕܝܘܡ. ܘܟܠ ܚܘܪܙܐ ܕܝܘܚ ܡܩܪܘܝܐ ܩܐ ܕܝܘܟܘܢ ܝܢܐ ܒܢܝܐ ܠܫܪܝܪܘܬܐ ܕܐܠܗܐ. ܘܡܙܕܥ ܠܝ ܩܐ ܕܝܘܟܘܢ ܗܕܝܐ. ܗܠ ܬܡܐ ܒܝܘܡ ܚܕ ܓܗܐ ܐܚܪܬܐ، ܒܪܡܫܐ ܕܚܕܒܫܒܐ ܕܩܕܡ، ܫܒܩܢܘܟܘܢ ܥܡ ܪܚܡܐ ܕܐܠܗܐ، ܚܕ ܐܠܗܐ ܐܚܝܕ ܟܠ. ܦܘܫܘܢ ܒܫܠܡܐ. ܚܝܐ ܐܘܡܬܢ ܐܫܘܪܝܬܐ. At Tel Rehov, archaeologists are digging at an Israelite house. that illuminates the religious practices of its ancient inhabitants. Well, we just found this beautiful, exceptional clay figurine showing a goddess, a fertility goddess, that was worshipped here in Israel. Here, in this case, she's shown holding a baby. Who is this fertility goddess? And what is a pagan idol doing in an Israelite home? Dramatic evidence as to her possible identity first surfaced in 1968. Bill Deaver was carrying out salvage excavations in tombs in southern Israel when a local brought him an inscription that had been robbed from one of them. When I got home and brushed it off, I thought I was going to have a heart attack. Executed in clear 8th century script. It's a tomb inscription. And it just gives the name of the deceased and says, "Blessed may X be by Yahweh." That's good biblical Hebrew. But it says, "By Yahweh and his Asherah." And Asherah is the name of the old Canaanite mother goddess. More inscriptions associating Yahweh and Asherah have been discovered, and thousands of figurines unearthed throughout Israel. Many scholars believe this is the face of Asherah. Deaver concludes God had a wife. Even hundreds of years after the Israelites rise from their Canaanite pagan roots, monotheism has still not completely taken hold. This is awkward for some people, the notion that Israelite religion was not exclusively monotheistic, but we know now that it wasn't. The Bible admits the Israelites continue to worship Asherah and other Canaanite gods, such as Baal. In fact, the details that we find of Solomon's temple in the Book of Kings and compare it with the Ain Dara temple, we can piece together a fairly good picture, I think, of what this temple might have looked like in the age of Solomon. Now it is possible to reconstruct with some confidence how Solomon's temple may have looked and how the ancient Israelites worshipped their God. Out front was an enormous altar. Beyond that was a porch area that led into the inside of the temple. There was a room, the holy place, and then beyond that, the most sacred room, the Holy of Holies, where tradition says the Ark of the Covenant held the tablets of the law. And this room was considered to be the most sacred site on earth because it is the room where God's presence could be found. And the ancient Israelites believed their God demanded a very specific form of worship. Evidence of this survives today on Mount Gerizim in Palestine. The Samaritans who live here claim direct descent from the ancient tribes of Israel. According to their tradition, for over 2,500 years, they have been practicing the ancient Israelite form of worship: animal sacrifice. The primary ܠܢ ܦܝܫ ܠܗܘܢ